ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་དང་དེ་ལས་གཟའ་སྐར་བཟང་ངན་དེ་གི་ཤུལ་ལུ་མི་མང་གསལ་བསྒྲགས་དང་དེ་ལས་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་རྒྱང་བསྒྲགས་ཞུ་གེ། ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། དབང་འདུས་ཕོ་བྲང་ལུ་ཉིནམ་གསུམ་གྱི་རིང་ལུ་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་ཏེ་ཁ་ཙ་ལས་འགོ་བཙུགས་མི་གི་ལས་རིམ་དེ་ཡང་ཏེ་བལ་པོ་ལས་ཡོངས་གྲགས་ཅན་གྱི་མིག་ཏོ་མཁས་མཆོག་དྲུང་འཚོ་སང་དུག་རུ་ཧིད་དང་ཏེ་སྡེ་ཚན་ཅིག་གིས་སྦེ་འབདཝ་ཨིན་པས། ཏེ་ཁ་ཙ་སྡེ་ཚན་འདི་གིས་ནདཔ་24་དེ་ཅིག་གཤག་བཅོས་འབད་ནུག། ཉིནམ་གསུམ་གྱི་ཏེ་གཤག་བཅོས་ལས་རིམ་གྱི་སྐབས་ལུ་མི་150་དེ་ཅིག་གཤག་བཅོས་འབད་ནི་ཨིན་པས། ཏེ་གསོ་བའི་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་ཏེ་མིག་ཏོ་གི་ནད་གཞི་ཐོབ་མི་སྟོང་ཕྲག་ཕྱེད་དང་གསུམ་དེ་རེ་ཐོན་དོ་ཟེར་ཨིནམ་ད་རྒྱལ་ཁབ་ནང་ལུ་ཏེ་མིག་ཏོ་གི་གཤག་བཅོས་འབད་དགོ་མི་གི་སྟོང་ཕྲག་13་ལྷགཔ་ཅིག་ཡོདཔ་ཨིན་པས། ཏེ་དབང་འདུས་ཕོ་བྲང་ལུ་མིག་ཏོ་གཤག་བཅོས་ཀྱི་ལས་རིམ་དེ་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གསོ་བའི་ལྷན་ཁག་གིས་འགོ་འདྲེན་འཐབ་ཨིན་པས། ཏེ་དབང་འདུས་ཕོ་བྲང་གི་ལས་རིམ་འདི་མཇུག་བསྡུ་ཞིནམ་ལས་ཏེ་དེ་བཟུམ་གྱི་ལས་རིམ་ཅིག་ཐིམ་ཕུག་ལུ་ཡང་འགོ་འདྲེན་འཐབ་ནི་ཨིན་པས། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་གི་ནང་ལུ་ཏེ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ལས་ཏེ་གློག་མེ་ཤི་དོ་ཡོདཔ་ད་དེ་ནང་ལས་གནམ་བྱཱར་ལུ་ཏེ་གློག་མེ་མེད་པར་བདུན་ཕྲག་སྦེ་ཡང་སྡོད་དགོཔ་ཐོན་དོ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་མི་སྡེ་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ཐེངས་མང་རབས་ཅིག་ནང་ཞུ་བ་ཕུལ་ཏེ་འབད་རུང་ཡང་ཏེ་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་དེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་ད་རུང་ར་རྫོང་ཁག་ཚོགས་འདུ་གི་ནང་ལུ་ཞུ་བ་ཕུལ་ཏེ་ཏེ་འབྲུག་གློག་མེ་ལས་འཛིན་ལུ་སྟབས་མ་བདེཝ་འདི་སེལ་དགོ་པས་ཞུ་ནུག། ཏེ་འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེ་གི་ཀཝ་ཚུ་ཏེ་ལམ་ཁ་ལས་ཐག་རིང་ས་འབད་ནི་དེ་གིས་གློག་མེ་ཤི་བའི་གི་སྐབས་ལུ་ཏེ་མེ་བཅོ་མི་ཚུ་དེ་འཕྲོ་ལས་མེདཔ་ཐལ་སའི་གི་ས་གོ་ཚུ་ནང་ལུ་ལྷོད་མི་ཚུགས་པས་ཟེར་ཨིན་པས། ཏེ་ད་རེས་འབྲུག་གློག་མེ་ལས་འཛིན་གྱིས་ཏེ་གློག་མེ་ཀཝ་དང་ཏེ་གློག་ཐག་ཚུ་བསམ་རང་དང་ཇོ་མོ་གཙང་ཁ་གི་གཞུང་ལམ་གྱི་མཐའམ་བདའ་སྟེ་བཅད་ནི་གི་ལཱ་ཚུ་འབད་དོ་ཡོདཔ་ཨིན་པས། ཏེ་ཡིག་ཚང་འདི་གིས་དངུལ་ཀྲམ་ས་ཡ་47་གནས་པའི་ཁག་འབག་གི་ལཱ་འདི་ཏེ་ཁག་འབགཔ་ཅིག་ལུ་སྤྲོད་དེ་འབད་འདུག། ཏེ་རྫོང་ཁག་ཚོགས་འདུ་གིས་འབྲུག་གློག་མེ་ལས་འཛིན་དང་ཏེ་ཁག་འབགཔ་འདི་ལུ་ལཱ་ཚུ་ག་དེ་མགྱོགས་མགྱོགས་འབད་དགོ་པས་སླབ་ནུག། ཏེ་ལཱ་ཚུ་ག་ར་འཆར་གཞི་བརྩམ་དོ་བཟུམ་སྦེ་ར་འགྱོ་བཏུབ་པ་ཅིན་ཇོ་མོ་གཙང་ཁ་ཏེ་དྲུང་ཁག་གི་ནང་ལུ་མི་རློབས་སྟོང་ཕྲག་10་དེ་ཅིག་ལུ་གློག་མེ་ཚུ་བློ་གཏད་ཚུགས་པའི་གི་ཏེ་གློག་མེ་གི་ཞབས་ཏོག་ཅིག་སང་ཕོད་ལས་ཐོབ་ཚུགས་ནི་ཨིན་པས། རྒྱ་གར་ནིའུ་ལྡི་ལི་ལུ་ཏེ་ནད་གཞི་ཀོ་བིཌ་19་ཐོབ་མི་ཚུ་ཡར་སེང་འགྱོ་དོ་ཡོདཔ་ལས་ཏེ་ཁྲོམ་ཚོགས་འདི་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་གི་ལམ་ལུགས་འདི་ཏེ་ལོག་སྟེ་ར་ལག་ལེན་འཐབ་ནི་ཨིན་པས། ཏེ་གཞུང་གིས་ཁ་རས་ལག་ལེན་འཐབ་དགོ་པའི་གི་བཀོད་རྒྱ་འདི་ཡང་ཏེ་གཟའ་པ་སངས་ཀྱི་ཚེ་བཏོན་ནུག། ཏེ་རྒྱ་གར་གྱི་རྒྱལ་ས་ལུ་ཉིནམ་རེ་གི་ནང་ལུ་ནད་གཞི་ཐོབ་མི་སྟོང་ཕྲག་གཉིས་ལྷགཔ་རེ་ཐོན་ཏེ་ཉིནམ་10་འགྱོ་དོ་ཡོདཔ་ཨིན་པས། ཁ་ཙ་ཁྲོམ་ཚོགས་འདི་ནང་ལུ་ནད་གཞི་ཐོབ་མི་2100་ལྷགཔ་ཅིག་དང་མི་10་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་མི་དེ་མངའ་སྡེ་ཚུ་གི་གྲས་ལས་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་ཁབ་འདི་ནང་ཁ་ཙ་ནད་གཞི་ཐོབ་མི་སྟོང་ཕྲག་16་ལྷགཔ་ཅིག་དང་མི་49་ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། བཀོད་རྒྱ་དང་འཁྲིལཝ་ད་མི་ཚུ་མི་མང་གི་ས་གོ་ཚུ་ནང་ཁ་རས་མེདཔ་སྦེ་བདའ་འཛུལ་པ་ཅིན་200་རུ་པི་500་བཀལ་འོང་ཟེར་ཨིན་མས། ད་རེས་མི་ཚུ་གིས་མི་ལེ་ཤ་སྦེ་འཛོམས་ས་དང་ཉོ་ཚོང་རྐྱབ་སའི་ཚོང་ཁང་སྦོམ་ཚུ་ནང་ལས་ཕར་ཁ་རས་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྒྱ་གར་ལུ་ནད་གཞི་ཀོ་བིཌ་ཐོབ་མི་ས་ཡ་42་ལྷགཔ་ཅིག་དང་ཤི་རྐྱེན་བྱུང་མི་55026་ལྷགཔ་ཅིག་སྙན་ཞུ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཨ་ཙི་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་18་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་སྦེ་བསྟུན་གྲོས་འབད་ནི་དར་འཕྱར་ནི་དང་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་6་པའི་ཚེས་19་ཏེ་གཟའ་མིག་དམར་ལུ་ཉིན་མ་ཆུ་ཚོད་12་ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དམག་དཔོན་གསརཔ་བསྐོ་ནི་དང་ཏེ་དམག་སྦྱོང་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལས་སྦེ་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་དར་འཕྱར་ནི་ཏེ་གཤིན་པོའི་གི་ལཱ་འབད་ནི་འདི་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གཟའ་སྐར་བཟང་ངན་ཏེ་ཉིནམ་གསུམ་གྱི་གནམ་གཤིས་གནས་སྟངས་ཀྱི་སྐོར་ལས་དེ་ཅིག་སྦེ་ཞུ་ཚར་ཡི། ཏེ་ནཱ་ལས་མར་མི་མང་གིས་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ལས་རིམ་གྱི་ནང་ལུ་ཏེ་སྐྱེ་བོ་ཉེས་ཚོང་གི་སྐོར་ལས་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17295083དང་17635580ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོ་རྗེ་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77380077དང་77380077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་023226000གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་སྟོང་ཕྲག་45། དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་སྟོང་ཕྲག་ལྔ་དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་སྟོང་ཕྲག་10ཡང་ཆ་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པའི་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་འདམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724-588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171། དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་ཁྲིམས་མ་འགོག་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་གོང་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་གོང་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། ལྷོདཔ་ད་མར་ཧོ་ཀོ་ནང་ལུ་འཛུལ་ཐོནམ་ད་ཞག་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14གཟའ་ཟླཝ་གི་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་32་དང་11འབད་མི་འདི་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་བརྒྱ་ཆ་50ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་བ་ཅོ་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། ཏེ་ལས་རིམ་གཟིགས་མི་ཡོངས་ལུ་དང་པ་ར་ཏེ་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ང་བཅས་ཀྱིས་དམིགས་བསལ་གྱི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གི་སྦེ་ནཱ་མི་མང་ལུ་ཕུལ་ནི་སྦེ་འབད་དོ། ཏེ་འདི་ཡང་ད་ང་བཅས་ར་གི་འབྲུག་རྒྱལ་ཁབ་མ་ཚད་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ལགས། ད་གནམ་མེད་ས་མེད་ད་ཚབས་ཆེན་ཟེར་རུང་འདྲ་ཚ་གྱང་ཆེ་བའི་གི་གནད་དོན་ཅིག་སྦེ་བྱུང་སྟེ་ཡོདཔ་འདི་ག་ར་གིས་མཁྱེན་པས། ད་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སྐྱེ་བོ་ཉོ་ཚོང་ཟེར་ཏེ་ང་བཅས་ར་གི་ད་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་འབད་རུང་འདྲ་མི་དང་མི་གི་བར་ན་འབད་རུང་འདྲ་ད་མི་འདི་ཚུ་ཚོང་འབྲེལ་དང་འབྲེལ་བའི་གི་ཏེ་གནད་དོན་བཟུམ་ཅིག་སྦེ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ད་ད་རེས་ད་ཏེ་འདི་དང་བསྟུན་ཏེ་གིས་སྦེ་ང་བཅས་ཀྱིས་འབད་བརྩོན་འབད་དེ་གིས་སྦེ་ཐབས་ལམ་ཚུ་མ་བཏོནམ་འདྲཝ་ཅིག་འབད་བ་ཅིན་ད་མ་འོངས་པའི་གི་ནང་ལུ་གནས་སྟངས་ག་བཟུམ་ཅིག་ཐོན་འོང་ག་ཏེ་ག་ར་གིས་མཁྱེན་གསལ་ཆེ། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་འབྲེལ་བ་ཡོད་པའི་གི་གཙུག་སྡེ་ཚུ་ནང་ལས་ད་འགོ་དཔོན་ཚུ་ཞུ་སྟེ་གིས་སྦེ་ད་ད་རེས་རྒྱལ་ཁབ་ཀྱི་གནས་སྟངས་ལུ་ག་དེ་སྦེ་ཡོད་ག་ཟེར་ལགས། ཏེ་ད་ལས་ཕར་འབད་དགོཔ་བཅའ་དགོཔ་ག་དེ་སྦེ་འདུག་ག་ཟེར། ཚ་གྱང་ལང་དགོ་པའི་གནད་དོན་འདི་ག་ཅི་ཨིན་ན། ད་འདི་དང་བསྟུན་པའི་གི་གདོང་ལེན་ཟེར་རུང་ད་ཅིག་མ་དངུལ་ཨིན་མས། ཅིག་འདི་ནང་གི་ད་ལྷན་ཐབས་ཀྱི་འཆར་གཞི་དང་ལས་རིམ་ཚུ་དགོཔ་ཨིན་མས། ད་འདི་ཚུ་ག་དེ་སྦེ་ཡོདཔ་ཨིན་ན་མི་མང་ལུ་ཕུལ་ནི་གི་དོན་ལས་ཏེ་དེ་སྦེ་གྲ་སྒྲིག་འབད་དེ་གིས་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ང་རའི་ཨེན་ཁ་ཐུག་ལས་ད་ངོ་སྤྲོད་ཞུ་འདྲཝ་ཅིག་འབད་བ་ཅིན་ཏེ་དང་པ་ར་ལགས་ད་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ནང་ལས་ཏེ་ད་རེས་མདོ་ཆེན་ངོ་ཚབ་སྦེ་ཕྱག་ཞུ་མི་ཀརྨ་རྡོ་རྗེ་ནཱ་བྱོན་ནི་གི་སྦེ་ཡོད་ཞུ་ནི་ལགས། དེ་དང་འདྲཝ་སྦེ་ར་འདི་ཨེན་ཁ་ཐུག་ལུ་འདི་ལྟ་བུ་ན་བུ་ཏེ་འདི་བཟུམ་མའི་གི་གནད་དོན་ནང་ལུ་ཏེ་ང་བཅས་ཞུ་བ་སྦེ་ཞུ་བྱོན་གནང་དོ། ཏེ་འཛམ་གླིང་སྤྱི་ཚོགས་ཀྱི་ཏེ་ད་མ་གཞི་གི་ཡིག་ཚང་གི་དམིགས་བསལ་གྱི་ཏེ་སྨྱོ་རྫས་དང་ཏེ་ཉེས་འགེལ་གྱི་ཡིག་ཚང་ནང་ལས་ཏེ་ནཱ་ལུ་ཨམ་རྟ་མགྲིན་དབང་མོ་བྱོན་ཏེ་གིས་སྦེ་ཏེ་དེ་བཟུམ་སྦེ་ཁག་ཆེ་བ་ཅིག་ལགས། མང་ཆེ་བ་ཅིག་འདི་བཟུམ་མའི་གི་གནད་དོན་ཐོན་མི་འདི་ལཱ་གཡོག་གི་གནས་སྟངས་ལས་བརྟེན་ཏེ་གིས་ཨིནམ་ག་ར་གིས་མཁྱེན་པས། ཏེ་ལོགས་གཅིག་ཁ་ལས་འབད་བ་ཅིན་ད་ཤེས་ཡོན་སྦྱང་ནི་གི་ཕྱིའི་རྒྱལ་ཁབ་ཚུ་ནང་ལས་འགྱོ་ནི་གི་ལོ་རྒྱུས་དང་འདྲཝ་སྦེ་འབད་དེ་གིས་སྦེ་ད་གཞན་མི་གི་གནས་ད་འདི་བཟུམ་སྐྱེ་བོ་ཉོ་ཚོང་གི་གནས་སྟངས་ལུ་ཐུག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དང་པ་ར་ཏེ་ནཱ་ད་ལཱ་གཡོག་ཏེ་ལྷན་ཁག་གི་ནང་ལས་ཏེ་ལཱ་གཡོག་འགོ་དཔོན་གོངམ་ཏེ་ཚེ་རིང་ནཱ་བྱོན་ནི་གི་སྦེ་ཡོད། ཏེ་དེ་བཟུམ་སྦེ་ར་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ནཱ་ལེནྡྲ་ཆོས་རིམ་ཤེས་ཡོན་ག་དེམ་ཅིག་ཁག་ཆེ་བས་ན་ལགས། ཏེ་དེ་གི་ནང་ལས་ཡང་ཏེ་འགོ་དཔོན་ཏེ་ཨམ་སངས་རྒྱས་ཆོས་སྒྲོན་ནཱ་བྱོན་ཏེ་གིས་སྦེ་ཏེ་ནཱ་ཞིབ་ཆ་རོགས་བཀའ་དྲིན་ཆེ་ཞུ་ནི་ལགས། ལགས་སོ། དང་པ་ར་ད་ང་གནམ་མེད་ས་མེད་ད་དམིགས་བསལ་དུ་དྲི་བ་གི་ནང་ལུ་མི་འགྱོ་མ་འགྱོ་གི་ཧེ་མ་ལུ་ནཱ་མདོ་ཆེན་ངོ་ཚབ་ལུ་ཞུ་དགོ་ནི་མས་ལགས། ང་བཅས་ཀྱི་མི་གིས་མ་པ་ཤེས་ཚད་ཡོད་མི་ཟེར་རུང་འདྲ་ད་རྒྱལ་ཁབ་ནང་ལུ་ཡང་ད་གོང་འཕེལ་ཏེ་གོམ་པ་མདུན་དུ་སྤོ་བའི་གི་ནམ་དུས་ལུ་མང་ཤོས་ཀྱིས་ར་ཏེ་ད་མི་སྡེ་བརྡ་བརྒྱུད་ལག་ལེན་འཐབ། ཏེ་ཤེས་ཡོན་འདི་ཚུ་ཡང་ཏེ་རང་གི་ཏེ་འོས་འབབ་དང་བསྟུན་ཏེ་གིས་སྦེ་ཏེ་ཡར་སེང་འབད་དེ་གིས་འབདཝ་ད་ལུ་མ་གཞི་གི་སྐྱེ་བོ་ཉོ་ཚོང་ཟེར་ཏེ་པར་སོ་ནལ་ཊེ་ཕི་ཀིང་ཟེརཝ་ད་ལུ་ཧ་གོ་མི་འདི་ཡོདཔ་འོང་། ལོགས་གཅིག་ཁ་ལས་འབད་བ་ཅིན་བརྒྱ་ཆ་ད་60 70གིས་ཧ་མ་གོ་དོ་བཟུམ་སྦེ་ད་འདི་ག་ཅི་བཟུམ་ཅིག་ལུ་སླབ་ཨིན་ན་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ད་ལྟོ་ནཱ་ཁྱོད་ར་གིས་གསུངས་དོ་བཟུམ་སྦེ་ཨིན་པས། ཏེ་ད་མ་པ་མ་གཞི་གི་འདི་ང་བཅས་ར་ནང་སྲིད་ལྷན་ཁག་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཏེ་ང་བཅས་ར་ནཱ་གྲོགས་རམ་འདི་ཏེ་འཛམ་གླིང་སྤྱི་ཚོགས་ཏེ་ད་སྨྱོ་རྫས་དང་ཉེས་འགེལ་བཀག་འཛིན་ཡིག་ཚང་གི་ཁ་ཐུག་ལས་མཉམ་འབྲེལ་འབད་དེ་གིས་སྦེ་ཏེ་ང་བཅས་ཀྱིས་གོ་བ་བརྡ་སྤྲོད་འདི་ཚུ་འབད་དང་འབད་བཞིན་དུ་ར་ཡོད། ཨིན་དེ་གིས་ར་འབད་རུང་ཏེ་ད་ང་བཅས་ཀྱིས་ལྷོདཔ་ཅ་གཅིག་དང་ཏེ་མ་ལྷོདཔ་ཅ་གསུམ་སྦེ་ར་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྷོད་མི་ཅ་གཅིག་འདི་ནང་འབད་དེ་གིས་འབད་རུང་ཏེ་ཁོང་ཆ་ཁྱབ་ཀྱིས་ཏེ་ད་ང་བཅས་ཀྱིས་གོ་བ་བརྡ་སྤྲོད་འབད་དེ་གིས་འབད་རུང་ཏེ་ལ་ལུ་ཅིག་གིས་ཏེ་འདི་དོན་གནམ་མེད་ས་མེད་ཅིག་རྟོགས་མ་ཚུགསཔ་སྦེ་འབད་ནི་ལས་ཏེ་འདི་ད་ང་བཅས་ཀྱིས་ཏེ་དེའི་སྐོར་ལས་ཧ་མ་གོ་མི་ཏེ་ད་མང་ཆེ་བ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་འདི་དང་གཅིག་ཁར་ཏེ་ད་རིས་ང་བཅས་ར་ཏེ་ད་སྤྱི་ལོ་ད་རིས་ཀྱི་ཏེ་དབྱིན་ཟླ་བདུན་པའི་གི་དབྱིན་ཚེས་30འདི་ཏེ་ང་བཅས་ཀྱི་སྐྱེ་བོ་ཉོ་ཚོང་བཀག་འཛིན་གྱི་ཉིནམ་ཟེར་ཏེ་བརྩི་ནི་གི་སྲོལ་ཡོད། ཏེ་དེ་གི་དོན་ལུ་སྦེ་ད་རིས་ང་བཅས་ཏེ་སྔོན་འགྲོ་གི་ལས་རིམ་བཟུམ་ཅིག་སྦེ་ཏེ་ང་བཅས་ར་གི་ཁ་ཐུག་ལས་ཏེ་ད་རིས་ཀྱི་ཏེ་དེ་ནང་ལུ་ང་བཅས་ར་གྲོས་བསྡུར་གྱི་ལས་རིམ་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་ཁྱོད་ར་གི་དྲི་བ་ནང་ཡོད་དོ་བཟུམ་སྦེ་ཏེ་སྐྱེ་བོ་ཉོ་ཚོང་ཟེར་མི་འདི་ག་ཅི་ཨིན་ན་དུམ་གྲ་ཅིག་བཅུད་བསྡུ་བསྡུ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་སྐྱེ་བོ་ཉོ་ཚོང་ཟེར་མི་འདི་མ་པ་ངོ་མ་ར་ཏེ་ད་ཉོ་ཚོང་ཟེརཝ་ད་ལུ་ཉོ་བའི་གི་ཚོང་ཅིག་ཨིན་པས། ཏེ་ཨིནམ་ད་ལུ་ཨིན་ཅི་མིན་ཅི་མི་གཅིག་ཕར་དང་ཚུར་ཏི་རུ་སྤྲོད་ལེན་གྱི་ཐོག་ལས་སྦེ་བཙོང་དགོ་ག་ཟེར་བ་ཅིན་དེ་སྦེ་མེན་པས། ཨིནམ་ད་ལུ་འདི་སྐྱེ་བོ་ཉོ་ཚོང་ནང་ལུ་བཅའ་མར་གཏོགས་མི་འདི་ཚུ་གིས་ཏེ་མ་དངུལ་གྱི་ཁེ་ཕན་བཟོ་ཚུགས་པའི་གི་གནས་སྟངས་ཅིག་འབདཝ་ལས་བརྟེན་ཏེ་གིས་སྐྱེ་བོ་ཉོ་ཚོང་ཟེར་མི་ནག་ཚོང་ཟེར་སླབ་མས། མི་ཉོ་ཚོང་ཟེར་སླབ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ག་ཅི་བཟུམ་ཅིག་ལུ་སླབ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་དབང་ཚད་ལོག་སྤྱོད་དེ་ལས་ང་བཅས་ར་གཡོ་སྒྱུ་གི་ཐོག་ལས་དེ་ལས་མི་གཅིག་གིས་གཅིག་ལུ་ཏེ་ལཱ་གཡོག་ནང་ལུ་གསར་བཙུགས་འབད་ནི། དེ་ལས་ང་བཅས་ར་མི་འདི་ཚུ་ས་གནས་ཕར་དང་ཚུར་སྤོ་བསྐྱལ་ནི། ཏེ་དེ་ལས་ང་བཅས་ར་མི་འདི་གཅིག་ཏེ་ང་བཅས་ར་སྦ་གསང་གི་ཐོག་ལས་སྦེ་བཞག་ཞིན་ན་སྦེ་ཏེ་མི་འདི་ལོག་སྤྱོད་འབད་ནི། དེ་ལས་ག་ར་འབད་དེ་གིས་འབད་རུང་ཏེ་གཙོ་བོ་ར་ང་བཅས་ར་འཇིགས་སྐུལ་དང་དབང་བཙོང་གི་ཐོག་ལས་བཙན་ཁྲིད་འབད་ནི། ཏེ་དེ་ཚུ་ཏེ་མ་པ་མང་ཤོས་ཅིག་ཏེ་ང་བཅས་ར་གཡོ་སྒྱུ་དང་མགུ་སྐོར་གྱི་ཐོག་ལས་སྦེ་ར་ཏེ་འབད་མི་འདི་ལུ་ཏེ་སྐྱེ་བོ་ཉོ་ཚོང་ཟེར་སླབ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནི་སྐྱེ་བོ་ཉོ་ཚོང་འདི་ག་ཅི་གི་དོན་ལུ་ར་འབདཝ་སྨོ་ཟེར་ཞུ་དོ་ཅིག་འབད་བ་ཅིན་ཏེ་ད་ང་བཅས་ར་སྨད་འཚོང་འབད་བཅུག་ནི། ཏེ་ང་བཅས་ར་སྨད་འཚོང་ཟེར་སླབ་མས། ཏེ་ང་བཅས་ར་ལུས་བཙོང་ཟེར་སླབ་མས། དེ་ལས་ང་བཅས་ར་དབང་བཙོང་གི་ཐོག་ལས་ཏེ་གཡོག་བཀོལ་འབད་བཅུག་ནི་ལགས། ཏེ་ཨིང་སྐད་ནང་ཞུ་དོ་ཅིག་འབད་བ་ཅིན་ཕོརསི་ལེ་བར། ཏེ་ཨ་ནི་བཟུམ་འབད་བཅུག་ནི་གི་དེ་ལས་ང་བཅས་ར་ཏེ་ད་ད་རེས་ནངས་པ་ནི་ཏེ་རྒྱཝ་དང་རྒྱཝམ་བཟུམ་སྦེ་ཏེ་བྱ་རོགས་བཀོལ་ནི་འདི་ཚུ་ཏེ་ད་དེང་སང་གི་ལམ་ལུགས་སྐྱེ་བོ་ཉོ་ཚོང་ནང་ལས་ཏེ་ད་རེས་ནངས་པ་ཡང་ཐོན་ཏེ་འདུག། ཏེ་དེ་གནམ་མེད་ས་མེད་ཏེ་ད་སྐྱོ་སི་སི་གི་གནས་སྟངས་ཅིག་ཨིན་པས། ང་བཅས་ར་ཨ་ནི་བཟུམ་མའི་གི་བྱ་རོགས་བཀོལ་ནི་གི་སྲོལ་འདི་ཏེ་འཛམ་གླིང་ སྤྱིར་འཛམ་གླིང་ནང་མ་ཚད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ཨ་ནི་བཀག་དམ་འབད་དེ་གི་ཡོད། ཨིན་དེ་གི་ར་འབད་རུང་ཏེ་ད་དེ་བཟུམ་གྱི་གཡོ་སྒྱུ་གི་ཐོག་ལས་སྦེ་ཏེ་མི་བང་བཙོང་སྟེ་གི་སྦེ་ཏེ་ལཱ་བཀོལ་འབད་ནི་འདི་ལུ་ཡང་ཏེ་སྐྱེ་བོ་ཉེས་ཚོང་ཟེར་ར་བརྩི་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ང་བཅས་ར་སྐྱེ་བོ་ཉེས་ཚོང་ཟེར་བརྩི་ནི་གི་དོན་ལུ་མ་པ་གཙོ་བོ་ར་དེ་ནང་ལུ་གནས་སྟངས་གསུམ་སྦེ་འགྱོ་དགོ་ཟེར་ཞུ་ནི་སྦེ་ཨིན་ལགས། དང་པ་ར་བྱ་བ། བྱ་བ་འདི་བཟུམ་ཅིག་ལུ་ཞུ་དོ་ཅིག་འབད་བ་ཅིན་ཏེ་བྱ་བ་འདི་ཏེ་ང་བཅས་ར་མི་ངོམ་ག་འབད་རུང་ཅིག་ལུ་ཏེ་ལཱ་ནང་ལུ་བཙུགས་ནི་ཟེར། ཏེ་ཡང་ཅིན་ས་ཕར་དང་ཚུར་བསྐྱལ་ནི་གི་དོན་ལུ་ཏེ་ཤོབ་རྐྱབ་མགུ་སྐོར་རྐྱབ་འབདཝ་ད་ལུ་གཙོ་བོ་ར་ལཱ་གི་བྱ་བ་འདི་ཏེ་ང་བཅས་ར་ལཱ་ནང་བཙུགས་བཟོ་བཏབ་ནི། ཏེ་དེ་ལས་ས་གནས་ཕར་དང་ཚུར་བསྐྱལ་ནི་ཨ་ནི་ལུ་བྱ་བ་ཟེར་བརྩི་དགོ་ནི་མས་པ་ལགས། ཨིང་སྐད་ནང་ཞུ་བ་ཅིན་ཨེཀཊ། དེ་ལས་ད་ཐབས་ཤེས་འདི་འབད་བ་ཅིན་ཏེ་ང་བཅས་ར་མིནསི་འདི་མས། ཏེ་མིནསི་འདི་འབད་བ་ཅིན་དབང་ཚད་ལོག་སྤྱོད་ཀྱི་ཐོག་ལས་གཡོ་སྒྱུ་གི་ཐོག་ལས་འཇིགས་སྐུལ་གྱི་ཐོག་ལས་ཏེ་དེ་བཟུམ་སྦེ་འཕྲལ་འཕྲལ་སྐབས་མངོན་སུམ་དུ་བང་བཙོང་སྟེ་གི་སྦེ་དེ་ལས་རྒྱུ་དངོས་ཀྱི་ཁེ་ཕན་ཕུལ་ནི་གི་ཐོག་ལས་སྦེ་ཐབས་ཤེས་རྣམ་པ་སྣ་ཚོགས་སྟོན་མི་འདི་ལུ་ཏེ་ཐབས་ཤེས་ཟེར། ཏེ་གཉིས་པ་འདི་ཨ་ནི་མས་ལགས། ཏེ་གསུམ་པ་འདི་ང་བཅས་ར་དམིགས་དོན་ཟེརཝ་ད་ག་ཅི་གི་དོན་ལུ་མ་པ་ག་ཅི་གི་དོན་ལུ་ཟེརཝ་ད་གཙོ་བོ་གཙོ་བོ་ར་ང་བཅས་ར་ལོག་སྤྱོད་འབད་ནི་འདི་མས་ལགས་མི་འདི། ད་ལོག་སྤྱོད་འདི་ག་ཅི་གི་དོན་ལུ་ཟེར་བ་ཞུ་དོ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན། ལུས་བཙོང་གི་ནང་ལུ་ཕྱག་ལཱ་འབད་བཅུག་ནི། ཏེ་དེ་བཟུམ་སྦེ་ང་བཅས་ར་དབང་བཙོང་གི་ཐོག་ལས་ལཱ་བཀོལ་ནི། ཏེ་ད་ཅི་ཞུ་དོ་བཟུམ་སྦེ་ཨིན་པས། དེ་ལས་བྱ་རོགས་བཟུམ་སྦེ་བཀོལ་ནི། དེ་ལས་ང་བཅས་ར་གཅིག་འདི་ལུས་ཀྱི་ཆ་ཤས་ང་བཅས་ར་གི་ཨིང་སྐད་ནང་ཞུ་བ་ཅིན་ཀིཌ་ནི་ཨ་ནི་འདི་ཚུ་བཏོན་ཏེ་གི་སྦེ་ཕར་དང་ཚུར་མ་དངུལ་གྱི་ཁེ་ཕན་བཟོ་སྟེ་གི་སྦེ་བཙོང་ནི་གི་ཐབས་ཤེས་ལུ་ཏེ་མི་མགུ་སྐོར་རྐྱབ་སྟེ་གི་སྦེ་ཏེ་ཨ་ནི་སྦེ་འཁྱིད་འགྱོ་མི་གི་སྲོལ་འདུག། ཏེ་འདི་ཚུ་ག་ར་ང་བཅས་ར་སྐྱེ་བོ་ཉེས་ཚོང་གི་གྲངས་སུ་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཏེ་ད་མདོ་ཆེན་ངོ་ཚབ་ཁ་ཐུག་ལས་ཁ་གསལ་ཏོག་ཏོ་སྦེ་ར་ཞུ་གནང་སྟེ། ད་ཅི་ནཱ་ང་འཛམ་གླིང་སྤྱི་ཚོགས་ཀྱི་ཡིག་ཚང་ཁ་ཐུག་ལས་ཨམ་རྟ་མགྲིན་ལུ་ལགས། ད་ང་གིས་ད་ང་བཅས་ར་གི་དེ་བཟུམ་མའི་གི་ཉིནམ་བརྩི་སྲུང་འབད་དགོཔ་ད་དེ་གི་ཏེ་དེ་ནི་བརྗོད་དོན་དང་དེ་ཚུ་ག་ཅི་ཨིན་ན་མ་ཞུ་ཡི་ཧེ་མ་ལུ་ལགས། ཅིག་ང་བཅས་ཀྱིས་ལོ་ལྟར་བཞིན་དུ་དེ་བཟུམ་མའི་གི་ལས་རིམ་ཅིག་འགོ་འདྲེན་འཐབ་འབད་དོ་དེ་སྦེ་ར་ཞུ་དོ་ལགས། ད་འཛམ་གླིང་སྤྱི་ཚོགས་ཟེར་ག་ལས་འབྲུག་རྒྱལ་ཁབ་འདི་ནང་ལུ་ཡང་འཛམ་གླིང་སྤྱི་ཚོགས་ག་ཏེ་ནང་ལུ་ཡང་ཉིནམ་འདི་བརྩི་སྲུང་འབད་བཞུགས་ནི་ང་བཅས་རྒྱལ་ཁབ་ནང་ལུ་ཡང་འབད་དགོཔ་བཟུམ་སྦེ། ཏེ་ལོགས་ཅིག་ཁ་ལས་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་ག་ནི་ཡང་མེད་དེ་ར་འབད་རུང་ཉིནམ་འདི་ཨིན་ཅི་མིན་ཅི་བརྩི་སྲུང་འབད་དགོཔ་བཟུམ་འབདཝ་ད་ལུ་ཏེ་ང་བཅས་རྒྱལ་ཁབ་འདི་ཡང་ག་དེ་སྦེ་རྒྱལ་སྤྱི་གི་གནས་ཚད་ཁ་ལུ་བསྐྱལ་ཏེ་གི་སྦེ་ཧེ་མ་མེདཔ་མ་བྱུང་མི་དང་མེདཔ་ཐོན་བཅུག་ནི་བཟུམ་མའི་གི་གནས་སྟངས་དང་ཧེ་མ་བྱུང་མ་བྱུང་མི་ཚུ་ཡང་བྱུང་བཅུག་ནི་བཟུམ་སྦེ་ཧ་མ་གོ་མི་ཚུ་ར་ཧ་གོ་བཅུག་ནི་བཟུམ་མའི་གི་གནད་དོན་ཡང་ཏེ་དེ་སྦེ་ཐུགས་བཞེད་གནང་མི་ལེ་ཤ་ཅིག་འདུག་པ་ལགས། དེ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ནཱ་གི་ཨ་ནི་དྲི་བ་འདི་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཅིག་འདུག་ཟེར་ཞུ་ནི་ཨིན་ལགས། མ་གཞི་ཨ་ནི་བཟུམ་མའི་གི་ཉིནམ་བརྩི་སྲུང་ཞུ་བ་ཅིན་འདི་འཛམ་གླིང་གི་ཉིནམ་ལེ་ཤ་ཅིག་ར་ཡོད། ནཱ་གིས་གསུངས་དོ་བཟུམ་སྦེ་འཛམ་གླིང་གི་ཉིནམ་ཡོད་རུང་ཡོད་ཚད་ཅིག་འབྲུག་རྒྱལ་ཁབ་ཀྱིས་བརྩི་སྲུང་ཞུ་དགོ་ཟེར་ག་ཏེ་མེད་ལགས། ཁྱད་ཁྱད་མེད། ཨིན་རུང་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཨ་ནི་བཟུམ་མའི་གི་སྐྱེ་བོ་ཉེས་ཚོང་དང་འབྲེལ་བའི་གི་འཛམ་གླིང་སྤྱི་ཚོགས་ཀྱི་ཁ་ཐུག་ལས་ཉིནམ་བརྩི་སྲུང་འབད་དེ་གི་སྦེ་ལོ་དག་པ་ཅིག་གི་མ་འགྱོ། དེ་ཨིན་ཅི་མིན་ཅི་འབད་དགོ་ཟེར་མེད་ལགས། ཏེ་འདི་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་འབད་དེ་ལོ་དག་པ་ཅིག་གི་མ་འགྱོ། འདི་འབད་དགོ་མི་འདི་གཙོ་བོ་ར་ཏེ་གོ་བ་བརྡ་སྤྲོད་སྤེལ་ནི་གི་ལགས། གོ་བ་བརྡ་སྤྲོད་སྤེལ་ནི་ཟེར་ལོ་དོ་ཞུ་དོ་ལུ་ད་རུང་ནཱ་གིས་གསུངས་དོ་བཟུམ་སྦེ་ར་མ་ཤེས་མི་ལུ་ཡང་ཤེསཔ་བཟོ་ནི་ཅིག། གནས་སྐབས་མ་ཐོབ་པར་སྡོད་མི་འདི་ཚུ་ལུ་གནས་སྐབས་ཐོབ་ནི་བཟུམ་མའི་གི་ཨ་ནི་བཟུམ་མའི་གི་ཏེ་རྒྱུ་མཚན་ག་མི་ཤེས། ཨིན་རུང་ཁག་ཆེཝ་འདི་ང་བཅས་ཀྱིས་ཏེ་གཙོ་བོ་གཙོ་བོ་ར་སྐྱེ་བོ་ཉེས་ཚོང་ཟེར་མི་འདི་རྒྱལ་ཁབ་ནང་ལུ་དཀའ་ངལ་མེད་ག་ཟེར་བ་ཅིན་དངོས་སུ་སྦེ་ཐོན་ཏེ་ཡར་སོ་ཡི། ང་བཅས་འབྲུག་མི་ཡོངས་ག་གིས་ཡང་མཁྱེན་སྨོ་ལགས། ཏེ་ཨ་ནི་བཟུམ་མའི་གི་དཀའ་ངལ་འདི་ཐོནམ་ད་ལུ་དཀའ་ངལ་འབྱུང་མི་གི་ཨ་ནི་སྐྱེ་བོ་ཉེས་ཚོང་གི་དཀའ་ངལ་འབྱུང་མི་གི་ཉམས་རྒུད་པ་འདི་ཚུ་འབད་རུང་འདྲ། འདི་བཟུམ་མའི་གི་བྱ་བ་ངན་པ་འདི་ཚུ་འབད་དེ་འབད་ས་ཅིག་རུང་འདྲ། ང་བཅས་ཀྱིས་འབྲེལ་བ་འཐབ་སྟེ་གི་བལྟཝ་ད་ལུ་རྩ་བ་ར་ཁོང་གིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཁོང་གིས་རྩ་དང་སྤུ་ལས་ར་མ་ཐོབ་བཟུམ་སྦེ། སྐྱེ་བོ་ཉེས་ཚོང་ཟེར་མི་འདི་ཧ་ར་མ་གོ་བཟུམ་སྦེ། ཡ་ང་གིས་ཤེས་ར་མ་ཤེས་ཟེར། ང་བཅས་ཀྱིས་སློབ་གྲྭ་འདི་ཚུ་བཤད་དེ་གི་སྦེ་རྒེད་འོག་འདི་ཚུ་ནང་ལས་ཕར་བཤད་དེ་གི་སྦེ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབདཝ་ད་ཡང་ས་གནས་གཞུང་གི་འགོ་ཁྲིདཔ་འདི་ཚུ་འབད་རུང་འདྲ། ས་གནས་ནང་ལས་བཞུགས་མི་གི་ཁས་བླངས་པ་འདི་ཚུ་གིས་འབད་རུང་འདྲ། ཨ་ནི་བཟུམ་མའི་གི་ལས་རིམ་འདི་ང་བཅས་ཀྱིས་ཤེས་ར་མ་ཤེས་ཟེར། ང་བཅས་ཀྱིས་གོ་ར་མ་གོ། གནམ་མེད་ས་མེད་ཁག་ཆེ་བའི་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་མས། ཁྱེད་ཀྱིས་ང་བཅས་རྐྱངམ་ཅིག་ལུ་བཞག་མ་ད་པར་ཞིནམ་ན་རྒྱལ་ཁབ་ཡོངས་ལུ་མི་སེར་ཡོད་རིགས་ཡོད་ཚད་ཀྱིས་ཤེས་དགོ་པའི་གི་གནས་ཚུལ་ཅིག་མས། ཁྱེད་ཀྱིས་ཨ་ནི་བཟུམ་འབད་གནང་ཟེར། ང་བཅས་སྦྱོང་བརྡར་འདི་ཚུ་འབད་དེ་གི་འབད་ས་ཅིག་རུང་སྦྱོང་བརྡར་ནང་བཅའ་མར་གཏོགས་མི་འདི་ཚུ་ལས་ཁོང་གི་ཨ་ནི་བསམ་འཆར་འདི་ཚུ་བསྡུ་ལེན་འབདཝ་ད་མང་ཤོས་ཅིག་ཨ་ནི་སྦེ་ར་ཐོནམ་མས་ལགས། ག་དེ་དྲག་དྲག་རྒྱལ་ཁབ་ནང་ལུ་གནས་ཚུལ་འདི་སྤེལ་གནང་ཟེར། ད་ཨ་ནི་བཟུམ་མའི་གནས་ཚུལ་འདི་སྤེལ་དགོ་པ་ཅིན་ཏེ་ནཱ་བརྡ་བརྒྱུད་འདི་ཚུ་གནམ་མེད་ས་མེད་ཁག་ཆེ་ལགས། བརྡ་བརྒྱུད་འདི་ཚུ་ཁག་ཆེཝ་ལས་བརྟེན་ཏེ་གི་སྦེ་ཨ་ནི་བཟུམ་མའི་གི་ཉིནམ་ཅིག་བརྩི་སྲུང་འབདཝ་ད་ལུ་ཏེ་ཚར་གཅིག་ལུ་ང་བཅས་མི་དག་པ་ཅིག་གིས་རྒྱལ་ཁབ་ནང་ལུ་ག་ཏེ་ཁྱབ་སྟེ་འགྱོ་ནི་གི་གནམ་མེད་ས་མེད་ལཱ་ཁག་འདུག། ཏེ་ག་ར་ང་བཅས་ར་འབྲུག་གི་རྒྱང་བསྒྲགས་གཟིགས་མི་ཙང་ཙང་ཡོདཔ་ལས་བརྟེན་ཏེ་གི་སྦེ་གོ་སྐབས་ལེན་ཏེ་གི་སྦེ་ཏེ་ཨ་ནི་བཟུམ་མའི་གི་ཉིནམ་བརྩི་སྲུང་འབད་དེ་གི་སྦེ་ག་དེ་དྲག་དྲག་གོ་བ་བརྡ་སྤྲོད་འདི་མི་སེར་ཡོད་རིགས་ཡོད་ཚད་ལུ་སྤེལ་ཚུགསཔ་འོང་མནོ་བའི་གི་རེ་བ་བསྐྱེད་དེ་གི་སྦེ་གོ་བ་བརྡ་སྤྲོད་འབད་ནི་གི་དོན་དག་ལས་ཉིནམ་འདི་བརྩི་སྲུང་འབདཝ་མ་གཏོགས་ཅིག་ ཏེ་མ་ཤེས་མི་ལུ་ཤེསཔ་བཟོ་ནི་ལོ་གནས་སྐབས་མ་ཐོབ་མི་ལུ་གནས་སྐབས་ཐོབ་ཅི་གེ་ལོ་ཟེར་བའི་འདི་ཏེ་ད་རེ་རེ་གཉིས་གཉིས་འདི་འབྱུང་འོང་ག་མི་ཤེས། ཨིན་རུང་ཡང་ཁེ་ཕན་འདི་ལུ་མནོ་བསམ་བཏང་སྟེ་གི་སྦེ་ཉིནམ་བརྩི་སྲུང་ཞུ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ད་ཅི་ནཱ་འཕྲོ་མཐུད་དེ་སྦེ་ང་ནཱ་ལུ་ར་ཞུ་གེ་ལགས། ད་ཅི་ད་ནཱ་བུ་གིས་དེ་བཟུམ་མའི་གི་ཕྱག་ལཱ་རེ་མཛད། ད་གོ་བ་བརྡ་སྤྲོད་ཀྱི་ལས་རིམ་ཚུ་འབད་འབདཝ་ད་ལུ་ད་དཔུང་པ་གུ་ལས་ཐུགས་དེ་གིས་འདི་མི་མཛདཔ་འོང་། ཏེ་ཞིབ་ཕྱག་ལཱ་རེ་མཛད་དོ་འོང་། ཨ་ནི་འབདཝ་ད་ལུ་རོགས་ཤེས་ཚད་ཡོད་མི་ལོ་དེ་བཟུམ་སྦེ་གི་རོགས་འབྱོར་པ་ཡོད་མི་གི་ཕམ་གྱི་ཨ་ལུ་འདི་ཚུ་དེ་བཟུམ་གྱི་གནས་སྟངས་ནང་མི་ཐུག་དོ་འོང་། ད་ཨ་ནི་འབདཝ་ད་ལུ་མང་ཆེ་བ་ཅིག་ད་གཡུས་ཁ་གི་སྡོད་མི་གི་ཕམ་འདི་ཚུ་གི་ཨ་ལུ་ཡང་ན་རང་འབྱོར་པ་མ་ལྡན་མི་གི་ཨ་ལུ་འདི་ཚུ་ཨ་ནི་བཟུམ་གྱི་དབྱེ་བ་འདི་ཚུ་མང་ཤོས་ཅིག་ག་ཅི་བཟུམ་གྱི་གནས་སྟངས་འདི་ཚུ་འདི་ཚུ་གི་ཉམས་རྒུད་སྦེ་ཚུད་དེ་གི་ཡོད་ག་འདི་ཚུ་ཡང་བལྟ་ཡི་ག་ལགས་ནཱ་བུ་གིས་མ་པ་ལགས། ད་རྒྱལ་སྤྱི་ནང་ལུ་འཛམ་གླིང་ང་བཅས་ར་རྒྱལ་སྤྱི་ནང་ལས་ཀྱི་ཞིབ་འཚོལ་འདི་ཚུ་མཇལ་ཏེ་བལྟ་བ་ཅིན་འདི་ཏེ་སྐྱེ་བོ་ཉོ་ཚོང་གི་ནང་ལས་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་70་འདི་ཨམ་སྲུ་འདི་ཚུ་སྦེ་ར་སྐྱེ་བོ་ཉོ་ཚོང་གི་ཉམས་རྒུད་པ་སྦེ་ཚུདཔ་མས་ལགས། བརྒྱ་ཆ་ལས་བརྒྱ་ཆ་70་ཨམ་སྲུ་འདི་ཚུ་ཚུདཔ་ད་ལུ་ཨ་ནཱ་ལས་ཏེ་བརྒྱ་ཆ་5་འདི་ཨམ་སྲུ་སྐྱེས་ལོ་24་ལས་ཡན་ཆད། དེ་ལས་བརྒྱ་ཆ་50་འདི་24་ལས་མན་ཆད་བུམོ་ཆུང་འདི་ཚུ་སྦེ་ཐོན་ཏེ་གི་ཡར་སོ་ཡི་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་གནས་སྟངས་ནང་ལུ་བལྟ་སྟེ་འབད་ས་ཅིག་རུང་ད་ལོ་གམ་མ་འགྱོ་སྨོ་ལགས། ང་བཅས་ལོ་གཉིས་གསུམ་ཅིག་གི་ནང་འཁོད་ནང་གི་གནས་སྟངས་འདི་བལྟ་སྟེ་འབད་ས་ཅིག་རུང་ཏེ་སྐྱེ་བོ་ཉོ་ཚོང་གི་ཉམས་རྒུད་པ་འདི་མང་སུ་ཅིག་ཨམ་སྲུ་འདི་ཚུ་ཐོན་འགྱོ་དོ་བཟུམ་སྦེ། ཨམ་སྲུ་ག་ཅི་བཟུམ་འདི་ཚུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཚུད་ནུག་ཟེར་བ་ཅིན་ཏེ་དང་པ་ཅིག་ལུ་རང་གི་གཡུས་ཁ་ལུ་དབུལ་ཕོངས་ཀྱི་དཀའ་ངལ་ཡོད་མི། ཏེ་གཉིས་པ་བཟུམ་ད་ལུ་ཏེ་རང་གི་ཤེས་ཚད་གནམ་མེད་ས་མེད་མེད་མི་ཤེས་ཚད་མཐོ་རིམ་ཤེས་རིག་མཐོ་རིམ་ཤེས་མཐར་ཕྱིན་ཏེ་འགྱོ་མི་གི་རེ་རེ་གཉིས་གཉིས་མ་གཏོགས་ཅིག་མང་ཤོས་ཅིག་སློབ་རིམ་བརྒྱད་པ་དགུ་པ་10་པ་ནང་ལས་ཐོན་ཏེ་ལུས། དེ་ལས་ལ་ལུ་ཅིག་གཉེན་ཡར་འདྲེན་འགྱོ་འགྱོ། གཉེན་ཡར་འདྲེན་འགྱོ་ཡི་ས་བུ་གཞི་གི་ཡུལ་བུ་གཞི་གི་ཨ་པ་གི་ཁ་ཐུག་ལས་ངོས་ལེན་མེད་རྒྱབ་སྐྱོར་མེད། གཡུས་ཁར་སྡོད་སྦེ་སྦེ་ལཱ་འབད་གེ་ས་ལ་ལུ་ཅིག་ཧེ་མ་ལས་འབད་འབདཝ་མེད་འབད་མ་ཚུགས། ལ་ལུ་འབད་ཚུགསཔ་དེ་འབད་རུང་བསམ་ས་གཞི་མེད། ཨ་ནི་བཟུམ་མའི་གི་དཀའ་ངལ། ཏེ་ལ་ལུ་ཅིག་ཏེ་རང་སོ་སོ་གི་བཟའ་ཚང་ནང་ལུ་སྟབས་བདེཝ་མ་བདེ་བའི་གི་དཀའ་ངལ། ཕམ་དང་སྤུན་ཆ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་མེད། རང་རྐྱངམ་ཅིག་གིས་འབད་གེ་ཟེར་བ་འབད་མ་ཚུགས། ཨ་ལུ་འདི་ཏེ་གསོ་སྐྱོང་འབད་མ་ཚུགསཔ་ལས་བརྟེན་ཏེ་གི་སྦེ་བྱམས་སྐྱོང་འབད་ནི་གི་དོན་དག་ལས་ཐོན་ཁུངས་འདི་ཚུ་ལེགས་ཤོམ་མེདཔ་ལས་བརྟེན་ཏེ་གི་སྦེ་ཏེ་གཡོག་གི་གོ་སྐབས་ཅིག་ག་དེ་སྦེ་ཡོད་ག་ཟེར་སྡོདཔ་ད་ལུ་ཏེ་ཨ་ནཱ་ལུ་མང་ཤོས་ཅིག་ཏེ་བརྡ་བརྒྱུད་ནང་ལས་ཕར་མི་སྡེ་བརྡ་བརྒྱུད་ནང་ལས་ཕར་སྨོ་ལགས། ཕེསི་བུཀ་འབད་རུང་འདྲ་ཝི་ཅེཊ་ཝཊསི་ཨེཔ་ཨ་ནི་འདི་ཚུ་གི་ནང་ལས་ཏེ་ཆ་རོགས་འདི་ཚུ་གཅིག་གིས་གཅིག་ལུ་རྒྱུག་སྟེ་གི་སྦེ་ཨ་ནི་བཟུམ་མའི་རྒྱལ་ཁབ་ནང་ལུ་གཡོག་གི་གོ་སྐབས་ཨ་ནི་བཟུམ་ཅིག་འདུག་ཟེར་ང་བཅས་འགྱོ་ནི་འབད་དོ་ཁྱེད་མི་འགྱོ་ག་ཟེར་གཅིག་གིས་གཅིག་ལུ་ཨ་ནི་སྦེ་ཝི་ཅེཊ་དང་ཕེསི་བུཀ་མེ་སེན་ཇར་ཨ་ནི་འདི་ཚུ་ནང་ལས་ཕར་གཅིག་གིས་གཅིག་ལུ་ལོ་རྒྱུས་སླབ་སྟེ་གི་སྦེ་ཨ་ནི་སྦེ་དཀའ་ངལ་འདི་ཚུ་མང་ཤོས་ཅིག་ཏེ་རུང་རང་སོ་སོ་གི་ཧེ་མ་ལས་ར་དཀའ་ངལ་ཡོད་དེ་སྡོད་མི་འདི་ཚུ་ལུ་ཨིང་སྐད་ནང་འབད་བ་ཅིན་ཏེ་ཝལ་ནེ་ར་བི་ལི་ཊི་ཟེར་སྨོ་ལགས། ཨ་ནི་འདི་ཚུ་རང་སོ་སོ་གི་ཧེ་མ་ལས་ར་རང་ལུ་དཀའ་ངལ་ཡོད་མི་འདི་ཚུ་ཨ་ནི་འདི་ཚུ་ལུ་ཏེ་ཨ་ནི་བཟུམ་དཀའ་ངལ་མངམ་ཅིག་བྱུངམ་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་ཁ་ཐུག་ལས་གསལ་ཏོག་ཏོ་སྦེ་ར་ཏེ་མི་མང་ལུ་ཞུ་གནང་མི་འདི་ག་ར་གིས་ཧིང་སངས་ས་སྦེ་ར་གོ་འོང་། ད་ཅི་ནཱ་ལུ་ལཱ་གཡོག་ལྷན་ཁག་ལུ་ཞུ་དགོ་མི་ཅིག་ང་དང་ད་ཤུལ་ལུ་ང་ལོག་སྟེ་ཞུ་དགོཔ་ཡོད་ལགས། ད་ལཱ་གཡོག་ལྷན་ཁག་གི་ཁ་ཐུག་ལས་ཅིག་འདི་བཟུམ་མའི་གི་གནས་སྟངས་བྱུང་བྱུང་མི་འདི་ལཱ་གཡོག་ལྷན་ཁག་མེན་ན་ཟེར་མི་འདི་མི་གིས་ཁ་བཏང་མི་མས་ལགས། དང་པ་འདི་ར་ག་ཅི་སྨོ་ཟེར་ཕྱིའི་རྒྱལ་ཁབ་ཨ་ནི་ནང་ལུ་ཟེར་ཇ་པཱན་ལུ་ཟེར་སིང་ག་པོར་ལུ་ཟེར་ཨོསི་ཊྲེ་ལི་ཡ་ལུ་ཟེར་ལཱ་གཡོག་གི་གོ་སྐབས་ཨ་ནི་སྦེ་ཡོད་ས་ནང་ལུ་ད་ཐོ་བཀོད་འབད་གནང་ཟེར། དེ་དང་འདྲཝ་སྦེ་ར་སྒེར་གྱིས་བཙུགས་ཏེ་ཨ་ནཱ་ལུ་ལག་ཁྱེར་འདི་ང་བཅས་ཀྱིས་ཨ་ནི་སྦེ་སྤྲོད་དོ་ཟེར་སླབ་པའི་སྐབས་ལུ་ལག་ཁྱེར་སྤྲོད་མི་མི་འདི་ལུ་ལག་ཁྱེར་འདི་ཏེ་ཐོབ་ཅི་མ་མི་ག་དེ་སྦེ་འབག་སྟེ་གི་ཕར་འབདཝ་ད་ལུ་ག་དེ་སྦེ་ལྟ་རྟོག་འབད་དོ་ག་མོ་ནི་ཊ་རིང་བརྟག་དཔྱད་འདི་ཚུ་ག་དེ་སྦེ་འབད་དོ་ག་ཡང་འདི་ཡང་ག་ར་ལཱ་གཡོག་ལྷན་ཁག་གི་མཛད་དབང་ལས་བརྟེན་ཏེ་ཨིན་མས་ཟེར་མི་འདི་མི་གིས་ཁ་བཏང་ས་འདི་ག་ཏེ་འགྱོཝ་མས་ལགས། ད་ནཱ་གིས་ཨ་ནི་དོགས་སེལ་ཅིག་དང་པ་ར་ལགས། ལགས་སོ་ལགས། བཀའ་དྲིན་ཆེ། དྲི་བ་གསུངས་གནང་མི་ལུ་ལགས། མ་པ་ལཱ་གཡོག་ལྷན་ཁག་གི་ད་ཕྱག་འགན་ངོ་མ་འདི་ར་མ་པ་ང་བཅས་ར་ད་ལྟོ་འབྲུག་རྒྱལ་ཁབ་ནང་ལུ་ལཱ་གཡོག་མ་ཐོབ་པའི་གི་ན་གཞོན་འདི་ཚུ་ལུ་ལཱ་གཡོག་འདི་གོ་སྐབས་ག་དེམ་ཅིག་བྱིན་ཚུགས་ཚུགས་བྱིན་ནི་གི་འགན་ཁུར་འདི་ལཱ་གཡོག་ལྷན་ཁག་ལུ་ཕོག་སྟེ་ཡོད་ཟེར་ལགས། ད་འདི་ནང་ལས་ཐད་ཀར་དུ་ནཱ་གི་ལན་འདི་ཞུ་བ་ཅིན་ལགས། ལཱ་གཡོག་གི་གོ་སྐབས་འདི་ང་བཅས་ཕར་ཕྱིའི་རྒྱལ་ཁབ་ལས་ཚུར་ང་བཅས་ཀྱི་ལྷན་ཁག་གིས་ཐོབ་འབད་ཞིནམ་ད་ལས་ལགས། ད་ཁོང་གིས་ཨ་ནི་ཁོང་ལུ་དགོཔ་གི་ཨ་ནི་ཌི་མཱནཌ་ལེ་ཊར་ཟེར་སླབ་མས་པ་ལགས། སོ་ཨ་ནི་ཌི་མཱནཌ་ལེ་ཊར་འདི་ནང་ལུ་ང་བཅས་ཀྱི་གཡོག་འཚོལ་མི་གི་ཨ་ལུ་འདི་ཚུ་ལུ་གཡོག་གི་གོ་སྐབས་ག་བཟུམ་ཅིག་ཨིན་ན་གཡོག་ག་བཟུམ་ཨིན་ན་ཏེ་ཟླ་རིམ་གྱི་དངུལ་ཕོགས་འབད་བ་ཅིན་ག་བཟུམ་ཨིན་ན་དེ་དང་འདྲཝ་སྦེ་ཨ་ནི་གཞན་མི་ཨ་དར་ཕེ་སི་ལི་ཊིས་ཟེར་སླབ་མས་པ་ལགས། ཨ་ནི་བཟུམ་འདི་ཚུ་ག་ཅི་ར་ཡོད་ག་ཨ་ནི་ཚུ་ག་ར་ང་བཅས་ཀྱིས་བརྟག་དཔྱད་འབད་དེ་ལགས། ཏེ་ང་བཅས་ཀྱི་ཕྲང་སྟེ་ང་བཅས་ཀྱི་ནང་ལུ་ཁྱབ་བསྒྲགས་མ་འབད་བའི་སྔོན་མ་ལཱ་གཡོག་ལྷན་ཁག་གི་ད་ཨ་ནི་འབྲེལ་བ་ཡོད་པའི་གི་ཚོགས་སྡེ་ལགས། ད་ལྷག་པར་དུ་ཕར་སྐུ་ཚབ་ཀྱི་ཡིག་ཚང་ལས་བརྒྱུད་དེ་གིས་སྦེ་ད་སྔོན་མ་ལས་ང་བཅས་ཀྱིས་གཅིག་ཁར་ལཱ་འབད་འབདཝ་ཡོད་པ་ཅིན་ཧ་ལམ་ང་བཅས་ཀྱིས་ད་བཟུམ་མས་ལགས། དེ་མེན་ཟེར་བ་ཅིན་ཨ་ནི་ཕར་ལཱ་གཡོག་བྱིན་མི་གི་ཨ་ནི་ལས་སྡེ་འདི་གསརཔ་འབད་བ་ཅིན་ཁོང་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་མར་ལུ་ཞིབ་དཔྱད་འདི་ཚུ་ག་ར་མཐིལ་ཕྱིན་མཛད་དེ་གིས་སྦེ་ལགས། དེ་ལས་ཁོང་གིས་ང་བཅས་ལུ་ བཏང་འབད་ཞིནམ་ད་ལས་ཨ་ནི་ཁར་ལུ་ཆ་བཞག་འབད་ཞིནམ་ད་ལས་ང་བཅས་ཀྱིས་ཕར་སྒེར་སྡེ་གི་ཕྱི་མི་ལཱ་གཡོག་གི་གཡོག་བྱིན་མི་གི་ལས་སྡེ་འབད་སུ་ཅི་རུང་འདྲ་ད་གྲངས་འདི་ང་བཅས་ར་ལཱ་གཡོག་ལྷན་ཁག་དང་གཅིག་ཁར་སྦེ་གཡོག་གི་གོ་སྐབས་སྤྲོད་དེ་འབད་སུ་ཅི་རུང་འདྲ་ད་ཨ་ནི་ཁར་ལུ་སྦེ་ཆ་བཞག་སྟེ་གིས་སྦེ་ང་བཅས་ཀྱིས་ཁྱབ་བསྒྲགས་འབད་ཞིནམ་ད་ལས་ན་གཞོན་འདི་ཚུ་ལུ་གོ་སྐབས་བྱིན་དོ་ཟེར་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ང་བཅས་ཀྱིས་ཁོང་ལུ་ཁྱབ་བསྒྲགས་དང་ཨ་ནི་ཚུ་མ་འབད་བའི་སྔོན་མ་ལུ་ང་བཅས་ཀྱིས་ད་ཕྱི་རྒྱལ་ཁབ་ལུ་འགྱོ་ནི་གི་ལཱ་གཡོག་ཐོབ་ནི་གི་དོན་ལས་ལམ་པ་གསུམ་སྦེ་ཡོད་ལགས། གཅིག་འདི་ང་བཅས་ལྷན་ཁག་དང་ཕྲང་སྟེ་ཐད་ཀར་དུ་ཕར་གྱི་ལཱ་གཡོག་བྱིན་མི་གི་ལས་སྡེ་དང་གཅིག་ཁར་སྦེ་ལགས། ད་ཨ་ནི་གི་ཐད་ཁར་སྦེ་འབདཝ་ད་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ག་ར་སྐུ་ཚབ་ཀྱི་ཡིག་ཚང་གི་ཁ་ཐུག་ལས་སྦེ་བརྒྱུད་དེ་གིས་སྦེ་ང་བཅས་ཀྱིས་ཞིབ་དཔྱད་འདི་ཚུ་ཨ་ནེ་སྦེ་ར་མཛད་དོ་ལགས། ད་གཅིག་འདི་ང་བཅས་ཀྱིས་ནཱ་ཐོ་བཀོད་གྲུབ་ཡོད་པའི་གི་ལཱ་གཡོག་ཕྱི་མི་ལཱ་གཡོག་གི་ལས་སྡེ་དང་གཅིག་ཁར་སྦེ་ལགས། ད་ཁོང་གིས་ཕར་ལས་ལཱ་གི་གོ་སྐབས་འདི་ཐོབ་འབདཝ་ཅིན་ཕྲང་ཕྲང་ས་ར་ཁོང་གིས་ཁྱབ་བསྒྲགས་དང་ཨ་ནི་གཡོག་གི་གོ་སྐབས་འདི་ཚུ་ཨ་ལུ་སྤྲོད་མི་ཆོག་ལགས། ཏེ་སྔོན་མ་ཁྱབ་བསྒྲགས་མ་འབད་བའི་སྔོན་མ་ཡར་ལཱ་གཡོག་ལྷན་ཁག་ལུ་སྤྲོད་འབད་ཞིནམ་ད་ལས་ཏེ་ལཱ་གཡོག་ལྷན་ཁག་གིས་སྦེ་འདི་ཚུ་ག་ར་མཐིལ་ཕྱིན་སྦེ་ཞིབ་དཔྱད་མཛད། དེ་ལས་འདི་ཁར་བཏུབ་མ་བཏུབ་འདི་ཚུ་བལྟ། དེ་ལས་ང་བཅས་ཀྱིས་ལཱ་འབད་བཏུབ་མ་བཏུབ་ལགས། ད་ལཱ་ལ་ལུ་ཅིག་ང་བཅས་ཀྱིས་འབད་མ་བཏུབ་པའི་གྲལ་ཁར་ཚུད་དེ་ཡོད་ལགས། ད་འབད་བཏུབ་པའི་གི་ལཱ་འབད་དེ་ལས་ད་རིམ་གྱིས་དངུལ་ཕོགས་འདི་ཚུ་ཡང་ག་ར་ད་རུང་ཚད་གཞི་དང་ལྡན་ཏོག་ཏོ་སྦེ་ཡོད་པ་ཅིན་ད་འདི་དང་འཁྲིལ་ཏེ་སྦེ་གནང་བ་འདི་ང་བཅས་ཀྱིས་སྤྲོད་དོ་ལགས། ད་ལམ་པ་གསུམ་ཟེརཝ་ད་ལུ་ད་ལཱ་གཡོག་ལྷན་ཁག་ལས་མེན། དེ་ལས་ལཱ་གཡོག་གི་ལས་སྡེ་ལས་མེན་པར་འབད་ཞིནམ་ད་ལས་ད་མི་རང་རྐྱང་གིས་སྦེ་རང་སོ་སོ་གིས་སྦེ་ཕར་ཕྱིའི་རྒྱལ་ཁབ་ལུ་སྡོད་མི་གི་ལ་ལུ་ཅིག་ཆ་རོགས་ལ་ལུ་ཅིག་ཕམ་ཨ་ནི་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ད་ལས་སྦེ་ཁོང་གིས་གཡོག་གི་གོ་སྐབས་ཐོབ་ནི་ཅིག་ཡང་འདུག་ལགས། དེ་གི་ཐད་ཁར་འབད་དེ་འབད་ཟེར་ཅི་རུང་ར་ད་ང་བཅས་ཀྱི་རྒྱང་བསྒྲགས་ལས་འཛིན་དེ་ལས་བརྡ་བརྒྱུད་འདི་ཚུ་ནང་ལས་ཨ་རྟག་ར་ང་བཅས་ཀྱིས་ཁྱབ་བསྒྲགས་འབད་ནི་འབད་ས་ར་ཡོད་ལགས། ག་དེམ་ཅིག་སྦེ་ཨ་ནི་བཟུམ་གཡོག་གི་གོ་སྐབས་རེ་ཐོབ་སྦེ་འབད་བ་ཅིན་ད་རང་ལུ་དོགས་པ་ལས་ཡོད་འབད་བ་ཅིན་ད་ཕྲང་ཕྲང་ས་ར་ལཱ་གཡོག་ལྷན་ཁག་ལུ་བརྒྱུད་འཕྲིན་གྱི་ཐོག་ལས་ཨོ་ཡར་འོང་འབད་ཞིནམ་ད་ལས་ང་བཅས་དང་གཅིག་ཁར་འབྲེལ་བ་འཐབ་འབད་བ་ཅིན་ད་ང་བཅས་ཀྱིས་ཐད་ཀར་དུ་ད་ཅི་ཞུ་དོ་བཟུམ་སྦེ་ལགས། འབྲེལ་བ་ཡོད་པའི་གི་ད་ཕྱི་འབྲེལ་ལྷན་ཁག་སྐུ་ཚབ་ཡིག་ཚང་འདི་ཚུ་ལས་བརྒྱུད་དེ་གིས་སྦེ་ཁོ་གིས་ཐོབ་མི་གི་གཡོག་འདི་ཏན་ཏན་ཨིན་ན་རྫུན་མ་ཨིན་ན་ཨ་ནི་ཚུ་ག་ར་ནཱ་ལས་སྦེ་དབྱེ་ཞིབ་མཛད་དེ་གིས་སྦེ་ད་ཨིན་པ་ཅིན་ད་འདི་ནང་ལུ་འགྱོ་བ་ལུ་ཁྱད་ཅིག་མིན་འདུག་ཟེར་ལགས། ད་ག་དེམ་ཅིག་སྦེ་རྫུན་མ་གི་ཨ་ནི་བཟུམ་རྟགས་མཚན་སྟོན་འབད་བ་ཅིན་འདི་ནང་ལུ་མ་འགྱོ་བ་ཅིན་དྲག་པས་ཟེར་ད་ང་བཅས་ཁོང་ལུ་ཨ་ནེ་སྦེ་ར་འབད་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ལཱ་གཡོག་ལྷན་ཁག་ཁ་ཐུག་ལས་འབད་བ་ཅིན་ཏེ་སྒྲིག་གཞི་ལམ་ལུགས་འདི་ཚུ་དེ་ལས་ལྟ་རྟོག་འདི་ཚུ་མ་བཏུབ་བཏུབ་སྦེ་ར་འབད་དོ་ཟེར་བའི་གི་དེ་སྦེ་ར་ཞུ་གནང་སྟེ་ཏེ་ད་མ་མ་ཁ་སྐོང་ཞུ་གེ་ལགས། ད་ལྟ་རྟོག་འབད་ཟེར་བ་ཅིན་མ་འབད་བཟུམ་ཅིག་མ་འབད་ཟེར་བ་ཅིན་འབད་བཟུམ་མའི་གི་ད་སྒེར་འབད་རུང་འདྲ་རང་རྐྱང་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་སྟབས་མ་བདེཝ་ལེ་ཤ་ཐོན་ཏེ་ཡོདཔ་འདི་ག་ར་གིས་གསལ་རི་རི་སྦེ་གཟིགས་ས་ཨིན་ལགས། མཁྱེན་གསལ་ཆེ། ད་ཅི་འདི་དང་འདྲཝ་སྦེ་ར་ཅོག་ར་འཐདཔ་སྦེ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་གྱི་ལས་ཁུངས་འདི་ལུ་འགན་ཁུར་འདི་སྦོམ་སྦེ་ར་མཇལ་ཡི་ལགས་ང་གིས་འདི། ད་མང་ཆེ་བ་ཅིག་ནཱ་བུ་གིས་ཨ་ལོ་འདི་ཚུ་ཆོས་ཡོན་གྱི་གོ་སྐབས་འབད་རུང་འདྲ་ལཱ་གཡོག་དང་འབྲེལ་ཏེ་གིས་སྦེ་ཤེས་ཡོན་སྦྱང་ནིའི་གོ་སྐབས་འབད་རུང་འདྲ་དེ་བཟུམ་མའི་གི་ལེ་ཤ་གསལ་འདྲ་འདི་མངམ་ནཱ་བུ་གིས་མཛད། ཏེ་ད་རུང་ད་དེ་སྦེ་ཨིན་ཟེར་བ་ཅིན་ང་ར་གི་རང་རྐྱང་གི་ཉམས་མྱོང་ཅིག་ཡོད་ལགས། ད་ཡར་གྱི་ག་ར་ཡར་གྱིས་མཛད་ནི་ཨིནམ་འདྲས་ཟེར་བ་ཅིན་མེནམ་བཟུམ་སྦེ་ཕམ་ལུ་བཀལ་དོ་བཟུམ། ཕམ་གྱིས་འབད་དགོཔ་འདྲས་ཟེར་བ་ཅིན་ད་རུང་གཞན་མི་གི་སྒེར་གྱི་ལས་སྡེ་དང་བཙུགས་ཏེ་ཚུ་ནང་འགྱོ་དགོཔ་བཟུམ་མའི་གནས་སྟངས་ཅིག་ཡང་ལེ་ཤ་ར་བྱུངམ་མས་ལགས། ཨ་ནི་ད་དང་པ་ར་ད་ནཱ་ལེནྡྲ་ཆོས་རིག་ཤེས་ཡོན་གྱི་ཁ་ཐུག་ལས་འདི་ལུ་ད་ག་དེ་ཅིག་ག་དེ་སྦེ་ཅིག་ད་ལྟོ་གི་ནང་ལུ་འབད་ཐངས་བཅའ་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་དང་པ་ར་ལགས། ལགས་སོ་ལགས། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལ་ཡི་ཟེར་ཞུ་ནི་ལགས། འདི་ནང་ལུ་ང་བཅས་ཀྱིས་དོགས་སེལ་འབད་ནི་གི་གོ་སྐབས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་བུ་གིས་ནཱ་གིས་གསུང་དོ་བཟུམ་སྦེ་ལགས། ང་བཅས་ཀྱི་ད་ལྟོ་གི་གནས་སྟངས་ལུ་གཞི་བཞག་པ་ཅིན་ལགས། ང་བཅས་ཀྱི་ད་འདི་ནང་ལུ་ང་བཅས་ཀྱི་ལས་ཁུངས་འདི་གིས་ག་ཏེ་ལུ་ཡང་ཆ་མ་ཚུགས་ནི་འདི་གིས་ང་བཅས་ཀྱིས་ཨ་ནི་ཤེས་རིག་གྲོས་བསྟུན་ཚོང་ལས་ཟེར་ང་བཅས་ཀྱི་Education Consultancy and Placement Firm ཟེར། ཏེ་ང་བཅས་ཀྱི་འོག་ལུ་ཁོང་ད་ལྟོ་འབད་བ་ཅིན་49དེ་ཅིག་ཡོད་པས་ལགས། ཏེ་ཨ་ནི་འདི་ང་བཅས་ཀྱིས་འགོ་བཙུགསཔ་ད་ལས་འགོ་བཙུགས་ཏེ་ལགས། གཞི་བཙུགས་འབདཝ་ད་ལས་འགོ་བཙུགས་ཏེ་མར་ཨ་ལུ་བཏང་ཚར་གྱི་བར་ན་ང་བཅས་ག་ར་ང་བཅས་ཀྱིས་སྦེ་ཕར་ལས་ལྟ་རྟོག་འབད་འབད་ང་བཅས་ཀྱིས་ཞབས་ཏོག་འདི་དེ་སྦེ་ཕུལ་དགོ་པས། ཨ་ནི་ཞབས་ཏོག་འདི་སྤུས་ཚད་ཅན་གྱི་ཞབས་ཏོག་ཅིག་ཕུལ་ཚུགསཔ་གི་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ང་བཅས་ཀྱི་Education Consultancy and Placement Firm ཟེར་མི་འདི་གི་ལམ་སྟོན་ཅིག་ང་བཅས་ཀྱིས་ཡོད་ཟེར་ཞུ་ནི་ལགས། ཏེ་ཨ་ནི་གི་ལམ་སྟོན་དང་ཆ་འཁྲིལ་ཏེ་གིས་སྦེ་ཁོང་ག་ར་དེ་སྦེ་འབད་དགོ་ཟེར་ཞུ་ནི་ལགས། ད་རུང་ལ་ལུ་ཅིག་འདི་མ་པ་ནཱ་གིས་མཁྱེན་མཁྱེནམ་འོང་། ཏེ་ལ་ལུ་ཅིག་འདི་རུང་ཕམ་གྱིས་སྦེ་ར་ཆ་རོགས་འཚོལ་ཏེ་གིས་སྦེ་ཁོང་ར་གིས་འགྱོ་མི་ཅིག་འདུག་ལགས། ཏེ་དེ་ར་ཅིག་འདུག། ཏེ་ལ་ལུ་ཅིག་འབད་བ་ཅིན་ང་བཅས་ཀྱིས་འབད་བ་ཅིན་འདི་ཞབས་ཏོག་འདི་ག་ར་ཨ་ནི་ཀོན་སཱལ་ཊེན་སི་ཕརམ་འདི་གིས་སྦེ་ལགས། ཨ་ནི་ནང་ལས་ར་བཅོལ་གནང་ཟེར་ཞུ་ནི་སྦེ། ང་བཅས་ཀྱིས་སློབ་གྲྭ་ནང་ཕར་འགྱོ་སྟེ་འབད་དེ་འབད་རུང་ང་བཅས་ཀྱིས་གསལ་བསྒྲགས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ཁོང་གིས་ལ་ལུ་ཅིག་རུང་ཏི་རུ་ཨ་ནི་མ་དངུལ་རེ་ལེནམ་མས་ལགས། ད་ཞབས་ཏོག་ཕུལ་ཕུལཝ་གི་དོན་ལས་མ་དངུལ་ལེནམ་མས། དེ་འབདཝ་ད་ལ་ལུ་ཅིག་གིས་ཁོང་ར་རུང་མར་ཕྱི་རྒྱལ་ཁབ་ཀྱི་ ཨེ་ཇུ་ཀེ་ཤཱན་གྱི་ཧའི་ཡར་ཨེ་ཇུ་ཀེ་ཤཱན་གྱི་ཨིན་སི་ཊི་ཊུ་ཤཱན་ཅིག་ཁར་ལུ་འབྲེལ་བ་ཡོད་ནི་འདི་གིས་རོགས་ལ་ལུ་ཅིག་མར་ལས་ཀྱི་ཁོང་ལུ་འཐུས་གནང་ནི་འདི་གིས་ཁོང་ནཱ་ལུ་འདི་ལུ་འཐུས་ཡང་ལེན་ནི་མིན་འདུག་ལགས། ལ་ལུ་ཅིག་ཨ་ནི་སྦེ་འབདཝ་ད་ང་བཅས་ཀྱིས་འདི་ཞབས་ཏོག་འདི་ཨིན་ཅི་མིན་ཅི་ཁོང་གིས་ག་ར་འགོ་ལས་མཇུག་ཚུན་ཚོད་ཨ་ལུ་འདི་མར་ལུ་བཏང་མི་གི་ནང་ལས་མ་བཏང་ཚུན་ཚོད་ཀྱི་བར་ན་གི་ཞབས་ཏོག་འདི་ག་ར་ཁོང་གི་ལས་ར་ལེན་གནང་ཟེར་ང་བཅས་ཀྱིས་འདི་དེ་སྦེ་ར་ཕར་ཞུ་བ་དེ་སྦེ་ར་འབད་དོ་ཟེར། ཏེ་ང་བཅས་ར་ཧ་གོ་དོ་བཟུམ་སྦེ་འབད་བ་ཅིན་འདི་ཕམ་གིས་འདི་དེ་ནང་ལུ་གནམ་མེད་ས་མེད་འབད་དགོཔ་སྦེ་མ་མཇལ་ལགས། ད་ཞབས་ཏོག་འདི་ག་ར་ཁོང་གི་ཁ་ཐུག་ལས་སྦེ་ཕུལ་དགོཔ་སྦེ་ཨིན་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ཅིག་ང་ད་ལྟོ་ཁ་སྐོང་ཞུ་དགོ་མི་འདི་ཅིག་ཨ་ནི་སྦེ་ལགས། ད་ནཱ་བུ་གི་གཞུང་གི་ཁ་ཐུག་ལས་འབད་རུང་འདྲ་ཡ་པ་ལགས། ནཱ་ལེནྡྲ་ཆོས་རིག་ཤེས་ཡོན་ལས་ཁུངས་ཀྱིས་བཏང་མི་གི་ཨ་ལུ་འདི་ཚུ་འདི་རོགས་ཕར་ལྷོད་ཞིནམ་ལས་མཐོ་རིམ་སློབ་གྲྭ་ནང་འཛུལ་ཞུགས་འབད་ཡི་ག་མ་འབད་ག། འབད་ཞིནམ་ལས་རང་གི་དུས་ཡུན་གྱི་ད་སློབ་ཡུན་འདི་འགོ་བཙུགས་ཡི་མ་བཙུགས་ག། དེ་ལས་ད་སེ་མི་སི་ཊར་འདི་རྐྱབ་ཞིནམ་ལས་འདི་རྒྱུན་དུ་རོགས་ཐོ་བཀོད་འབད་ནཱ་ལུ་སྙན་ཞུ་ཕུལ་དགོ་པས་པ་ལགས། ད་ཨ་ནི་བཟུམ་སྦེ་ད་སྒེར་གྱི་ལས་སྡེ་ལུ་སྤྲོད་ཞིནམ་ལས་འདི་ཚུ་གིས་ཕར་བཏང་ཞིནམ་ལས་འདི་ནང་ལུ་དུས་ཐོག་གི་སྙན་ཞུ་ཅིག་ག་ནི་ཡང་མིན་འདུག་པ་ལགས། ཕར་གཙུག་ལག་སློབ་སྡེ་འབད་རུང་འདྲ་ག་ཅི་ནང་འབད་རུང་འཛུལ་ག་མ་འཛུལ་ག་ག་དེ་སྦེ་ཤེས་ཡོན་སྦྱང་དོ་ག་འདི་ནང་ཡོད་ག་མེད་ག། ད་འདི་ནང་ལུ་ར་ད་ནཱ་བུ་གི་སྒེར་གྱི་ལས་སྡེ་ལུ་བློ་གཏད་ཟེར་སླབ་སྦེ་འདི་ནང་སྤྲོད་བཞག་པ་ཅིན་འདི་གིས་འདི་ཧེང་སྐལ་ང་གིས་འདི་འདི་ལས་བརྟེན་ཏེ་གིས་སྦེ་དཀའ་ངལ་འབྱུང་ནི་བཟུམ་སྦེ་ར་ཚོརཝ་མས་ལགས། ལ་ལུ་གིས་ཨོསི་ཊ꯭ރེ་ལི་ཡ་ཨིན་ཟེར་སླབ་སྦེ་ཟླཝ་གཅིག་གཉིས་དེ་ཅིག་ཡུ་ཨེསི་འགྱོ་ཡི་ལོ་ཀེ་ན་ཌ་འགྱོ་ཡི། དེ་བཟུམ་སྦེ་ད་ང་བཅས་ཀྱི་ཤར་ལྷོ་ཨེ་ཤི་ཡ་ནང་གི་ད་རེས་སྟབས་མ་བདེཝ་ར་ཨ་ནི་མས། ཨ་ནི་བཟུམ་འདི་ག་ར་འདི་ལས་བྱུང་བྱུངམ་བཟུམ་སྦེ་ཨ་ནི་ག་དེ་སྦེ་ཨིན་ན། ད་ཨ་ནི་མ་པ་དྲི་བ་འདི་གནམ་མེད་ས་མེད་ཁག་ཆེཝ་བཟུམ་སྦེ་ར་མཇལ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལས་ཁུངས་ཀྱི་ཁ་ཐུག་ལས་ལགས་ང་བཅས་ཀྱིས་ད་ཁོང་གིས་ཨ་ལུ་ག་དེམ་ཅིག་བཏང་ཡི་ག་ལོ་རེ་ནང་ལུ་ཐོ་ཚར་གཉིས་གཉིས་རེ་ལྷོད་དགོ་ལགས། ད་མར་བཏང་སྟབས་ཀྱིས་འདི་གཅིག་འདི་དབྱིན་ཟླ་3པ་ནང་ལུ་ལྷོད་དགོ་ལགས། གཅིག་འདི་མར་དབྱིན་ཟླ་10པ་ནང་ལྷོད་དགོ་ལགས། སོ་ཨ་ནི་གི་ཐོ་འདི་ང་བཅས་འབད་སར་ལྷོད་འོང་ལགས། ག་དེམ་ཅིག་བཏང་ཡི་ག། དེ་འབདཝ་ད་མར་ལྷོདཔ་ད་ལུ་རོགས་ད་འདི་རང་རང་གི་རང་དབང་དབང་ཆ་ཟེར་སླབ་མས་སྨོ་ལགས། རང་གི་རའིཊ་ཨིན་མས་པ་ལགས། ད་མར་ལྷོདཔ་ད་ཨིན་ཅི་མིན་ཅི་ཀོན་སལ་ཊེན་སི་ནང་ང་བཅས་ཀྱི་ཀོན་སལ་ཊེན་སི་ཕརམ་འདི་ཚུ་གིས་ད་ཨིན་ཅི་མིན་ཅི་ཁྱོད་དེ་ནང་ལུ་པྲོ་གརམ་འདི་སོར་འགྱོ་མི་ཆོག་ཟེར་སླབ་ནི་གི་དབང་ཚད་མིན་འདུག་ལགས། ད་རོགས་རོགས་ར་ཨ་ནི་སྦེ་མས་ལགས། ད་ནཱ་གནས་སྟངས་ཅིག་གཟིགས་པ་ཅིན་ལགས་ད་དཔེ་ཆ་ལྟ་བར་ངོ་མ་འགྱོ་མི་སྦེ་ཆ་ཅིག་ལགས། དེ་དང་འདྲ་འདྲ་སྦེ་རོགས་མར་སོ་སོ་གིས་དེ་ལས་འགྱོ་མི་གི་སོ་སོ་ར་འདུག་ལགས། ད་ང་བཅས་ཀྱིས་དེ་གི་ཁ་ཐུག་ལས་གནམ་མེད་ས་མེད་ཞུ་མི་ཤེས་པས་ལགས། ད་ང་བཅས་ཀྱིས་ཁོང་ལུ་འདི་ག་ཅི་ཞུ་དོ་ཟེར་བ་ཅིན་ད་ཨིན་ཅི་མིན་ཅི་རོགས་བཏང་མི་འདི་ཨ་ནེམ་ཅིག་བཏང་ཡི་ཟེར་ཐོ་བཀོད་འདི་ང་བཅས་འབད་སར་ལྷོད་དོ་ལགས། ད་ཨ་ནི་ང་ད་ཞུ་དོ་བཟུམ་སྦེ་ཚར་གཉིས་ང་བཅས་འབད་སར་ལྷོད་དོ། དེ་འབདཝ་ད་ལུ་ཨ་ལུ་ནཱ་ང་བཅས་ཀྱི་ཨ་ནི་སི་ཀོ་ལར་ཤིཔ་གི་ཨ་ལུ་བཟུམ་སྦེ་ག་དེ་སྦེ་འབད་དོ་ག་ཨ་ནི་ཚུ་འདི་ང་བཅས་ཀྱིས་དེ་ཚུན་ཚོད་འདི་ཞིབ་དཔྱད་འབད་མི་ཚུགས་པས། འབད་ནི་གི་རོགས་ཕྱི་ཁ་ལས་ད་པ་རའི་ཝེ་སི་ཟེར་སླབ་མས་པ་ལགས། རོགས་རྒྱལ་ཁབ་རོགས་ར་ར་གི་ཨ་ནི་འདུག་ལགས་ཁྲིམས་བཟུམ་སྦེ། ད་པ་རའི་ཝེ་སི་ཨེཀཊ་གིས་འབད་བ་ཅིན་རོགས་ཨེ་ཇུ་ཀེ་ཤཱན་ཀོན་སལ་ཊེན་སི་གིས་རོགས་ཨ་ལུ་གི་རི་ཛལཊ་འདི་ཚུ་ལེན་ནི་གི་ལ་ལུ་རྒྱལ་ཁབ་ཀྱིས་འདི་བཏུབ་ར་མི་བཏུབ་པས་ལགས། ད་ཨོསི་ཊ꯭ރེ་ལི་ཡ་བཟུམ་ཀེ་ན་ཌ་བཟུམ་ཡུ་ཨེསི་བཟུམ་འབད་བ་ཅིན་ང་བཅས་ཀྱི་ཨ་ལུ་གི་ཨ་ནི་ཨིན་ཕོར་མེ་ཤཱན་ཅིག་གནང་མས་ཟེར་སླབ་ད་ལུ་རོགས་དེ་དང་བསྟུན་ཏེ་གིས་ཁོང་གིས་ཕར་བྱིན་ཆོག་མ་ཆོགཔ་གི་འདུག་ལགས། ཏེ་ཨ་ལུ་འདི་ལས་གནང་བ་མེད་པ་ཅིན་ཁོང་གིས་ལེན་མི་ཆོག་པས་པ་ལགས། སོ་ཨ་ནི་བཟུམ་གྱི་དཀའ་ངལ་འདུག་ལགས། ཏེ་ཨ་ནི་བཟུམ་ཅིག་ཚུན་ཚོད་ཀྱི་ནང་འདི་ང་བཅས་ཀྱིས་འབད་མི་ཚུགས་པས་ལགས། ད་ང་བཅས་ཀྱིས་འབད་ཚུགས་ཚུགསཔ་འདི་ལགས། ག་དེམ་ཅིག་འོང་དོ་མ་ག་དེམ་ཅིག་བཏང་ཡི་ག་ཨ་ནི་འདི་ཐོ་བཀོད་འདི་ཕར་ང་བཅས་དང་གཅིག་ཁར་འབད་ཨ་ནེམ་ཅིག་འབད་དོ་ཟེར་ཞུ་ནི་སྦེ་ཨིན། ལགས། ད་ལྟོ་ད་ང་ད་མདོར་བསྡུས་ཅིག་སྦེ་ལགས་གནས་ཚུལ་གྱི་བབ་མ་ལེནམ་ཅིག་ཧེ་མ་ནང་ལུ་ད་ཤིང་བ་ཟབ་ལུ་ཅིག་ལགས། ད་ལྟོ་ང་བཅས་ནཱ་ལུ་ཏེ་ལོ་རྒྱུས་འདི་སླབ་ཅི་སླབ་ཅི་ཏེ་མི་མང་ལུ་ཏེ་བརྡ་སྤྲོད་བཟུམ་སྦེ་གི་ཕུལ་བའི་ནམ་དུས་ལུ་ག་དེ་སྦེ་ང་ལུ་ཚོར་སྣང་བྱུང་དོ་ཟེར་བ་ཅིན་གཙུག་སྡེ་ལེ་ཤ་འབད་བའི་སྒང་ལས་ད་གཅིག་གིས་གཅིག་གིས་འབད་དོ་ཟེར། གཅིག་གིས་འབད་བ་ཅིན་གཅིག་གིས་འབད་དོ་ཟེར། གཅིག་གིས་འབད་བ་ཅིན་ངེ་གི་དལ་བ་ངེ་རང་དབང་ང་གིས་འབད་ནི་ཟེར། ལྷན་ཁག་གིས་འབད་རུང་གཙུག་སྡེ་འབད་རུང་ཨ་ནི་འབདཝ་ད་ར་ང་བཅས་ར་སྟབས་མ་བདེཝ་འདི་སྦོམ་ནང་ན་ལས་ཐོནམ་མས་པ་ལགས། ད་ཨ་ནི་ཐུགས་བཞེད་ཅིག་ག་དེ་སྦེ་གནང་དོ་ན། ད་བཀའ་ཁྲིམས་བཀོད་འཛིན་འདི་ད་གཙོ་བོ་ཅིག་མས་ལགས་གཞུང་གི་ལགས། ཐུགས་བདེན་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ཏེ་ང་བཅས་ར་གི་སྐྱེ་བོ་ཉེས་སོང་གི་ཏེ་གནས་སྟངས་འདི་ང་བཅས་ཀྱིས་གདོང་ལེན་འབད་དགོ་པའི་གི་ཉི་མ་ལས་འགོ་བཙུགས་ཏེ་གིས་སྦེ་གཙོ་བོ་ར་ང་བཅས་ར་གཙུག་སྡེ་དང་ལས་སྡེ་ཁག་གི་བར་ན་ལུ་མཉམ་འབྲེལ་དང་ཏེ་འབྲེལ་མཐུན་འདི་གནམ་མེད་ས་མེད་ལེགས་ཤོམ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་སྒྲིག་གཞི་ཅིག་གཞི་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྒྲིག་གཞི་དང་འཁྲིལ་ཏེ་གིས་སྦེ་ང་བཅས་ལས་སྡེ་10་དེ་ཅིག་འདི་ནང་ལུ་ཏེ་དམིགས་བསལ་གྱི་འཐུས་མི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ནཱ་བྱོན་མི་ཡང་ག་ར་ཏེ་དེ་འཐུས་མི་ནང་ལུ་ཨིན། ཏེ་དེ་སྦེ་འཐུས་མི་གཞི་བཙུགས་དགོ་མི་འདི་གཙོ་བོ་ར་ད་ཅི་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ར་ལས་སྡེ་ཁག་གི་ནང་ལུ་ཏེ་གཅིག་སྒྲིལ་དང་མཉམ་འབྲེལ་འདི་ཏེ་ལེགས་ཤོམ་བཟོ་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་ནི་དེ་གིས་ཏེ་ད་ལྟོ་ང་བཅས་ལས་སྡེ་ཁག་གི་ནང་ལུ་ཏེ་སྐྱེ་བོ་ཉེས་སོང་གདོང་ལེན་འབད་ནི་གི་དོན་ལུ་ཏེ་ང་བཅས་རའི་ཁ་ཐུག་ལས་ཐབས་ཤེས་སྒྲིག་པའི་གི་ནམ་དུས་ལུ་ཏེ་གཅིག་སྒྲིལ་དང་གཅིག་མཐུན་དེ་ལས་མཉམ་འབྲེལ་འདི་གནམ་མེད་ས་མེད་སྒྲིང་སྒྲིང་ཏེ་དམ་ཟབ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཏེ་སྐྱེ་བོ་ཉེས་སོང་གི་ཏེ་ཉེས་འགེལ་དེ་གི་ནང་ལུ་ཏེ་བཅའ་མར་གཏོགས་མི་ངོ་མ་ཅིག་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་འབདཝ་ལས་བརྟེན་ཏེ་གིས་ཏེ་བདའ་བསལ་ནི་གི་གོ་སྐབས་ཅིག་ལེནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་རུང་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་ཨ་ལུ་འདི་ཚུ་ག་ར་འབད་དེ་གིས་འབད་རུང་ཏེ་གཡོག་འདི་འཚོལ་བའི་གི་ནམ་དུས་ལུ་རིགཔ་གནམ་མེད་ས་མེད་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་བྱུང་ཐོ་ཡོད་པ་ཅིན་ཏེ་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་བཞག་མི་གི་ཏེ་ལས་སྡེ་ཚུ་ནང་ལས་བྱོན་པ་ཅིན་ཏེ་ཉེན་ཁ་གནམ་མེད་ས་མེད་ཆུང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མེན་པར་རང་གིས་སྦེ་འཚོལ་ཏེ་གིས་འགྱོ་འདྲཝ་ཅིག་འབད་དེ་གིས་འབད་རུང་ཏེ་རོགས་ཀྱི་གཡོག་གི་གོ་སྐབས་འདྲཝ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་གནངམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ཡང་ག་ར་ང་བཅས་ར་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ལཱ་གཡོག་ལྷན་ཁག་དང་ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཚུ་ནང་ལུ་ཏེ་གྲོས་བསྟུན་མཛད་གནང་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་པ་ང་བཅས་ར་ད་ལྟོ་ཚུན་ཚོད་ང་བཅས་རའི་རྒྱལ་ཁབ་ནང་གི་སྟབས་མ་བདེཝ་ཅིག་འདི་ཏེ་གཙོ་བོ་ར་ང་བཅས་ར་ད་སི་ཀོ་ལར་ཤིཔ་གི་ཁ་ཐུག་ལས་འདི་མ་ཐོན་ཟེར་ཞུ་ནི་སྦེ་ཨིན་ལགས། མང་ཆེ་བ་ཅིག་ང་བཅས་ར་ལཱ་གཡོག་ལྷན་ཁག་གིས་ངོས་འཛིན་འབད་ཡོད་མི་གི་གཙུག་སྡེ་ནང་ལས་བརྒྱུད་དེ་གིས་མ་འགྱོ་བར་རང་རྐྱང་གིས་སྦེ་ཏེ་ང་བཅས་ར་ཝི་ཅེཊ་གི་ཐོག་ལས་གཅིག་གིས་གཅིག་ལུ་གནས་ཚུལ་འདི་ཚུ་བཀྲམ་སྤེལ་འབད་དེ་ཁྱབ་སྤེལ་འབད་དེ་གིས་སྦེ་ཏེ་འགྱོ་མི་འདི་ཚུ་ནང་ལས་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་ང་བཅས་དཀའ་ངལ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ཨ་ནི་འདི་བརྗོད་དོན་འདི་ཡང་ཏེ་དེ་སྦེ་འབདཝ་ད་ལུ་ང་ལྟ་བ་འདི་ཚུ་འདི་ཚེ་རེ་རེ་སྦེ་ར་གོ་སྐབས་ཕུལ་གེ་ལགས། ནཱ་བུ་ལུ་ད་ཨ་ནི་འབདཝ་ད་ལུ་ཏེ་ད་ལྟོ་གི་ནང་ཏེ་ང་བཅས་ཀྱི་གནས་ཚད་ཀྱི་སྦོམ་ཅིག་ཏེ་ལེན་དགོཔ་ལས་བརྟེན་ཏེ་གིས་སྦེ་ད་ལྟོ་གི་ནང་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་779-479ཀླད་ཀོར་དང་17245888ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་ཞིབ་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་འཁྲིལ་མ་དགོ་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་དམངས་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་དགོངས་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་དགོངས་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་འཇའ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབུམ་ཆོས་ཀྱི་བཀའ་དྲིན་ལས་བརྟེན་ཏེ་སྡོད་ནི་ཏོག་ཏོ། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འགྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་གཟའ་ཟླཝ་གི་ཉིན་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33་དང་11་འབད་མི་འདི་ཉམས་བཅོས་དང་གློག་མེའི་ཀཝ་བཀྲག་རྩིས་བཏང་ནི་ཨིནམ་ལས་སྤྱི་ཟླ་བརྒྱད་པའི་གི་སྤྱི་ཚེས་14་ལས་31་ཚུན་གྱི་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685་གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29་ཚུན་ཚོད་གོང་ཚད་བརྒྱ་ཆ་50་ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་བ་ཅོ་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་། དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་བརྒྱད་པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00་ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་བདུན་པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17290083་དང་17635580་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཝ་ཧ་ཁུ་རུ་འགྲན་བསྡུར་2022་འདི་སྤྱི་ཟླ་དགུ་པའི་སྤྱི་ཚེས་2་ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་25་གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40་འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32་འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་ཀ་རི་མཐོ་ཤོས་ཕོག་མི་ལུ་དངུལ་ཀྲམ་5000་དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000་ཡོད་ཟེར་ཨིན་མས། ཁ་གསལ་དོན་ལུ་7780083་དང་77380077་དང་77380077་གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་23་གྱི་དྲོ་པ་ཆུ་ཚོད་10་ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000་དང་ཐོ་བཀོད་འཐུས་དངུལ་ཀྲམ་300་སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02322600་ཀྱི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་བདུན་པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000་ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། དབང་འདུས་ཕོ་བྲང་ལུ་ཁ་ཙ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་མིག་ཏོ་གི་གཤག་བཅོས་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། རྒྱ་གར་ནིའུ་ལྡི་ལི་ལུ་ནད་གཞི་ཀོ་བིཌ་19་ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཁྲོམ་ཚུ་འདི་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་གི་ལམ་ལུགས་འདི་ལོག་སྟེ་ར་ལག་ལེན་འཐབ་ནི་ཨིན་པས། ད་གནས་ཚུལ་ཁ་གསལ། མིག་གི་དབང་པོ་ལུ་ཐོ་ཕོག་རུང་ཏེ་གཤག་བཅོས་འབད་བའི་གི་ཤུལ་ལུ་མིག་ཏོ་མཐོངམ་ད་ལུ་ཏེ་མི་ཚུ་གི་སེམས་ཁར་དགའ་བ་ཚད་མེདཔ་སྦེ་བྱུང་ས་མཐོངམ་ཨིན་པས། ཏེ་དེ་བཟུམ་མའི་གི་གནས་སྟངས་འདི་མིག་ཏོ་གཤག་བཅོས་འབད་སའི་གི་ལས་རིམ་འགོ་འདྲེན་འཐབ་ས་ལས་ཕར་མཐོང་ཚུགསཔ་ཨིན། ཏེ་ད་རིས་དབང་འདུས་ཕོ་བྲང་ལུ་ཡང་ཏེ་ཉིནམ་གསུམ་གྱི་རིང་ལུ་མིག་ཏོ་གི་གཤག་བཅོས་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་ཏེ་ཁ་ཙ་ལས་འགོ་བཙུགས་མི་གི་ལས་རིམ་འདི་བལ་པོ་ལས་ཏེ་ཡོངས་གྲགས་ཅན་གྱི་མིག་ཏོ་གི་མཁས་མཆོག་དྲུང་འཚོ་སང་དུག་རུ་ཧིད་དང་སྡེ་ཚན་ཅིག་གིས་ཏེ་འབདཝ་ཨིན་པས། དུས་ཡུན་སྐར་མ་10ལས་20གི་བར་ན་དྲུང་འཚོ་སང་དུག་གིས་ནད་པའི་མིག་ཏོ་གཤག་བཅོས་འབད་དོ་ཡོདཔ་ད་དེ་ནང་ལུ་མིག་སེན་འདི་བཏོན་ཞིནམ་ལས་དྭངས་འཕྲོ་འཕྲོ་སྦེ་མཐོང་ནི་གི་ཤེལ་ཅིག་བཙུགསཔ་ཨིན་མས། ཏེ་ཁ་ཙ་ཁོ་གིས་ནདཔ་24དེ་ཅིག་གཤག་བཅོས་འབད་ཡོདཔ་ཨིན། आज म अब यति हुँदाखेरि मलाई एकदम खुसी लाग्यो। ང་རའི་མིག་ཏོ་བཅུག་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་སྟེ་ཡོད། ང་ར་ལོ་80ལང་ཡོདཔ་ལས་མིག་ཏོ་འདི་བཅུག་ཞིནམ་ལས་ཨ་ཙི་སྡོད་ཚུགས་པའི་རེ་བ་ཡོད། སྨན་བཅོས་སྡེ་ཚན་འདི་ནང་ལུ་མ་འོངས་པ་ཅིན་ང་བཅས་ག་ཏེ་འགྱོ་ཚུགས་ནི། གཤག་བཅོས་མ་འབད་བ་ཅིན་མིག་ཏོ་མ་མཐོངམ་སྦེ་ཡར་སོང་འོང་། आउँथेनन् भने म कहाँ जान्थेँ? यसै अन्धा भएर बस्ने होला। ཨ་ནི་ཏེ་ད་ནཱ་མེད་པ་ཅིན་ཏེ་མར་རྒྱ་ལམ་མར་འགྱོ་དགོ་པས། ཏེ་རྒྱ་ལམ་མར་འགྱོཝ་ད་ཏེ་རུང་མ་རྩ་ཡོད་མི་ཚུ་གིས་ཏེ་ག་དེ་སྦེ་འབད་ད་སྦེ། ཏེ་རང་མ་རྩ་མེད་མི་ཉམ་ཆུང་འདི་ཚུ་གིས་ཏེ་མ་རྩ་མེད་པའི་ཤུལ་ལུ་ཏེ་མར་ལམ་མར་འགྱོ་རུང་མནོ་བསམ་བཏང་སྡོད་ནི་ཅིག་ར་མེད་ལགས། ཏེ་རང་གིས་འགྱོ་གི་འོང་། ཏེ་ནི་མི་ཐོན་མས། མགུ་མི་ཐོན་མས། ཏེ་ད་ཨ་ནི་འབད་ནི་འདི་གིས་ད་རིས་འདི་གནམ་མེད་ས་མེད་ཀྱི་ནཱ་ལུ་ཁ་རི་བཟང་ཤོས་གནམ་མེད་ས་མེད་ཀྱི་སྦོམ་སྦེ་ར་གཟི་བརྗིད་ཨིན་ཟེར་ཞུ་ནི་ཨིན་ལགས། གཤག་བཅོས་འབད་ང་ལས་ད་གྲུབ་པ་ཨ་ནི་མིག་ཏོ་འདི་བསྡམ་མི་འདི་ཁ་ཕྱེ་ང་ལས་འདི་ཧེ་མ་དྲག་སྦེ་གནམ་མེད་ས་མེད་སེམས་དགའ་ཏོག་ཏོ་སྦེ་མཐོང་ཅི་ལགས། ཧེ་མ་འདི་གནམ་མེད་ས་མེད་དཀའ་ངལ་ལགས། རང་ག་རི་ཅིག་བཏང་ག་རི་བཏངམ་མས་ཟེར་ལམ་ཅིག་འགྱོ་རུང་ཐོབ་ཆ་རོགས་ཀྱི་བུ་རང་གིས་རང་སེམས་ར་ག་ཅི་གུ་ཅི་འགྱོཝ་མས་ལགས། ད་འདི་སྣང་དག་མེད་པར་ཡར་འགྱོཝ་མས། ཉིནམ་གསུམ་གྱི་གཤག་བཅོས་ལས་རིམ་གྱི་སྐབས་མི་150དེ་ཅིག་ལུ་གཤག་བཅོས་འབད་ནི་ཨིན་མས། Cataract can also be caused by diabetes and even drugs can cause. མིག་ཏོ་གི་ནད་གཞི་འདི་གུ་རམ་གྱི་ནད་གཞི་དང་སྨྱོ་རྫས་ཡུན་རིངམོ་སྦེ་སྤྱོད་མི་ཚུ་ལུ་ཐོབ་སྲིད། If it is kept very long, very mature, and then it can turn into ཏེ་སྨན་བཅོས་མ་འབད་བར་ཡུན་རིངམོ་སྦེ་བཞག་པ་ཅིན་ཁྲག་ཤུགས་མཐོ་ནིའི་ཉེན་ཁ་ཡང་ཡོད། ཏེ་སྤྱིར་བཏང་ལུ་ནད་གཞི་འདི་སྨན་བཅོས་འབད་ཚུགསཔ་ཅིག་ཨིན། You know, it's very treatable. གསོ་བའི་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་མིག་ཏོ་གི་ནད་གཞི་ཐོབ་མི་སྟོང་ཕྲག་3དེ་རེ་ཐོན་དོ་ཟེར་ཨིནམ་ད་རྒྱལ་ཁབ་ནང་ལུ་མིག་ཏོ་གི་གཤག་བཅོས་འབད་དགོ་མི་སྟོང་ཕྲག་13ལྷགཔ་ཅིག་ཡོདཔ་ཨིན་མས། With the blessings of the Royal Grandmother, hopefully མི་དབང་རྒྱལ་ཡུམ་སྐུ་བགྲེས་མཆོག་གི་བཀའ་དྲིན་ལས་འབྲུག་རྒྱལ་ཁབ་ནང་ད་ལས་ཕར་ལོ་ལྔའི་རིང་ལོ་ལྟར་བཞིན་དུ་གཤག་བཅོས་སྟོང་ཕྲག་ལས་བཅད་དེ་འབད་ཚུགས་ནི་མས། ད་རུང་དྲུང་འཚོ་ཡང་ག་དེ་མང་མང་སྦྱོང་བརྡར་བྱིན་ཏེ་ང་བཅས་ཀྱིས་རྒྱབ་སྐྱོར་ག་དེ་སྦེ་འབད་ཚུགས་པས་ག་བལྟ་འོང་། ཏེ་ང་བཅས་ཀྱི་ཁ་ཐུག་ལས་རྒྱལ་སྤྱིའི་ནང་ལས་རིམ་འདི་དང་པ་ར་འབྲུག་ལུ་འབད་ཡི། One of our, the first international endorsement. འབྲུག་ལུ་མིག་ཏོ་གི་སྨན་བཅོས་ཞབས་ཏོག་ནང་ལུ་དྲུང་འཚོ་སང་དུག་རུ་ཧིད་ཀྱིས་མ་དངུལ་དང་མི་སྟོབས་གཉིས་ཆ་རའི་ཐད་ལུ་ཆ་རོགས་འབད་དེ་ཡོདཔ་ད་དེ་ཡང་ལོ་རེ་ནང་ལུ་ཡུ་ཨེསི་ཌོ་ལར་འབུམ་རེ་གི་རྩིས་ཨིན་མས། ད་རུང་ཁོ་ར་འབྲུག་ལུ་ལོ་རེ་ནང་ཚར་གཉིས་རེ་འོང་སྟེ་མིག་ཏོ་གི་གཤག་བཅོས་ལས་རིམ་ཚུ་འགོ་འདྲེན་འཐབ་ཨིན་མས། དབང་འདུས་ཕོ་བྲང་ལུ་མིག་ཏོ་གཤག་བཅོས་ཀྱི་ལས་རིམ་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གསོ་བའི་ལྷན་ཁག་གིས་འགོ་འདྲེན་འཐབ་ཨིན་མས། ཏེ་དབང་འདུས་ཀྱི་ལས་རིམ་འདི་མཇུག་བསྡུ་ཞིནམ་ལས་དེ་བཟུམ་མའི་གི་ལས་རིམ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ད་ཏེ་དེ་ནང་ལས་གནམ་བྱཱར་ལུ་ཏེ་གློག་མེ་མེད་པར་བདུན་ཕྲག་སྦེ་ཡང་སྡོད་དགོཔ་ཐོན་དོ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་མི་སྡེ་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ཐེངས་མང་རབས་ཅིག་ནང་ཞུ་བ་ཕུལ་ཏེ་འབད་རུང་དེ་སྦེ་ར་ལུས་ཏེ་ཡོདཔ་ཨིན་པས། ཏེ་དཀའ་ངལ་འདི་ཚུ་ཏེ་སེལ་ཚུགས་པའི་རེ་བ་བསྐྱེད་དེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་ད་རུང་ར་རྫོང་ཁག་ཚོགས་འདུ་གི་ནང་ལུ་ཞུ་བ་ཕུལ་ཏེ་འབྲུག་གློག་མེ་ལས་འཛིན་ལུ་ཏེ་སྟབས་མ་བདེཝ་འདི་སེལ་དགོ་པའི་ཞུ་ནུག། གློག་མེ་འཕྲལ་འཕྲལ་ར་ཤི་མི་དེ་གིས་ཇོ་མོ་གཙང་ཁ་དྲུང་ཁག་ལའུ་རི་དང་གསེར་ཐིག་གླང་ཆེན་ཕུག་རྒེད་འོག་གི་མི་སེར་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཆརཔ་ཨ་ཙི་རེ་རྐྱབ་སྟེ་འགྱོཝ་མས། དེ་ལས་དུས་ཅི་འདི་ད་ཆརཔ་ལུ་ཚུ་ས་རུད་ཆུ་རུད་འོང་མི་སྒང་ལུ་དུས་ཅི་འདི་ ཐབས་ཡང་མེད་པར་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་ཁ་ཐུག་ལས་འབད་རུང་མི་སེར་ཚུ་ཁ་ཐུག་ལས་བསམ་འཆར་དེ་སྦེ་ར་བཀོད་དེ་འདུག་ལགས། ཏེ་ཨ་ནི་ག་རི་ལམ་གྱི་གཅིག་ཁར་སྦེ་ལའིཊ་འོང་པ་ཅིན་ཐོག་བི་བི་སི་ཚུ་ཡང་བཟོ་བའི་སྒང་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་དཀའཝ་མ་སྤྱད་སྦེ་ཨ་ནི་སྦེ་འབྱུང་ནི་མས་ཟེར་དེ་སྦེ་ཞུ་ནི་ལགས། གློག་མེ་མེད་ཟེར་བའི་སྒང་ལས་ཏེ་ང་བཅས་རྒེད་འོག་ནང་དེ་འབད་ཞིནམ་ལས་སྟོངམ་བཟུམ་ཅིག་མས་ལགས། འདི་ནང་ལུ་ལཱ་ཟེར་མི་ག་ནི་འབད་མི་ཚུགས་པས་ལགས། ད་ཐེངས་གཅིག་ཐེངས་ཁམས་ཅིག་ཁར་ལུ་ང་བཅས་རྒེད་འོག་གསུམ་ཆ་ར་ལོག་ལཱ་འབད་ཞིནམ་ལས་རང་རང་སོ་ཇེ་ནེ་རེ་ཊར་ཆུང་ཀུ་རེ་ཉོ་འབད་ཞིནམ་ལས་ད་ལཱ་ཨ་ནི་གིས་འབད་ནི་འགོ་བཙུགས་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་འདི་ནང་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ནི་འགོ་བཙུགས་དོ་ལགས། ད་ འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེའི་ཀཝ་ཚུ་ལམ་ཁ་ལས་ཐག་རིང་སར་འབད་ནི་དེ་གིས་གློག་མེ་ཤི་བའི་སྐབས་མེ་བཅོ་མི་ཚུ་དེ་འཕྲོ་ལས་མེདཔ་ཐལ་སའི་གི་ས་གོ་ཚུ་ནང་ལུ་ལྷོད་མི་ཚུགས་པས་ཟེར་ཨིན་མས། ཏེ་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་དང་གློག་ཐག་ཚུ་བསམ་རང་དང་ཇོ་མོ་གཙང་ཁ་གི་གཞུང་ལམ་གྱི་མཐའམ་བདའ་སྟེ་དཀྲི་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཡིག་ཚང་དེ་གིས་དངུལ་ཀྲམ་ས་ཡ་47གནས་པའི་གི་ཁག་འབག་གི་ལཱ་དེ་ཁག་འབག་གཅིག་ལུ་སྤྲོད་དེ་ཡོདཔ་ཨིན་མས། སི་པེ་ཤལ་ཊ་ཝར་ཟེར་ལགས། 33 by 33 kV སི་པེ་ཤལ་ཊ་ཝར་ཟེར། ད་ཨ་ནི་འབདཝ་ད་ལུ་ཊ་ཝར་འདི་18ཅིག་ལགས། སི་པེ་ཤལ་ཊ་ཝར་ཟེར། ད་ཨ་ནི་གཅིག་ཁར་སྦེ་ང་བཅས་ར་གི་ཊེ་ལེ་སི་ཀོབ་པོལ་སྦེ་ཏེ་ག་རི་ལམ་གྱི་མཐའ་མ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ཁོ་ཁག་འབག་གི་འདི་སང་ཕོད་ཟླཝ་དང་གཉིས་པ་དེ་ཅིག་ནང་མཇུག་བསྡུ་ཟེར་དེ་སྦེ་གི་མ་པ་ང་བཅས་ར་གི་ཀོན་ཊེཀ་ཌུ་རེ་ཤཱན་དེ་སྦེ་ཨིན་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་འབྲུག་གློག་མེ་ལས་འཛིན་དང་ཁག་འབག་དེ་ལུ་ལཱ་ཚུ་ག་དེ་མགྱོགས་མགྱོགས་འབད་དགོཔ་སྦེ་སླབ་ནུག། ཏེ་ལཱ་ཚུ་ག་ར་འཆར་གཞི་བརྩམ་དོ་བཟུམ་སྦེ་འགྱོ་བཏུབ་པ་ཅིན་ཇོ་མོ་གཙང་ཁ་དྲུང་ཁག་ནང་ལུ་མི་རློབས་10000དེ་ཅིག་ལུ་བློ་གཏད་ཚུགས་པའི་གི་གློག་མེའི་ཞབས་ཏོག་ཅིག་སང་ཕོད་ལས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སོ་ནམ་ཞིང་ལམ་ཚུ་གིས་མི་སེར་ཚུ་ལུ་ཏེ་སོ་ནམ་གྱི་ཐོན་སྐྱེད་ཚོང་འབྲེལ་འཐབ་ནི་ལུ་ཕན་ཐོགས་ཏེ་ཡོདཔ་ལས་ས་ཟུར་ཁ་ལས་ཕར་མི་སེར་གནས་སྟངས་ཡང་ལེགས་ཤོམ་བཟོ་ཚུགས་ཏེ་སྦེ་འདུག། ཨིན་རུང་ཏེ་གཞལམ་སྒང་གྲོང་གཡུས་ཚན་གྱི་ནང་ལུ་སོ་ནམ་ཞིང་ལམ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཏེ་གཡོག་བཀོལ་མ་ཚུགས་པར་ཡོདཔ་ཨིན་པས། ཏེ་ལོ་15དེ་ཅིག་གི་ཧེ་མ་བསལ་ཡོད་མི་གི་ཏེ་སོ་ནམ་ཞིང་ལམ་དེ་ད་རེས་ནངས་ཏེ་ར་ཉམས་བཅོས་འབད་རན་ཏེ་འདུག། ཨ་ནི་ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་གྱི་ས་གོ་མང་ཤོས་ར་ཚལ་མ་གིས་སྤུར་ཏེ་སྦེ་ད་རེས་རྐང་ཐང་སྦེ་འགྱོ་སའི་ལམ་ཅིག་བཟུམ་སྦེ་མཐོངམ་ཨིན་མས། ད་སོ་ནམ་ཞིང་ལམ་འདི་བསལ་ནི་འདི་བསལ་ཡི་ལགས། ད་ཆརཔ་རྐྱབ་ད་ཡར་ལས་མར་ལམ་ཆད་འགྱོ་སྦེ་ད་འདི་ཨ་ནི་སྦེ་ལུས་ཏེ་ཞུ་ནི་ལགས། ནཱ་ལས་ཡར་ཏེ་གྷན་ཊ་གཉིས་ཁུ་ཆེ་པག་ཡར་དུས་ཁང་ལུ་བསྐྱལ། ཡར་ལས་གླ་འཁོར་ལས་མི་ཚུད་དེ་གིས་སྦེ་ཏེ་ཨ་ནི་སྦེ་བསྐྱལ་བསྐྱལ་ས་ཡོད་ཟེར་ཞུ་ནི། ཨ་རི་གི་ཟུར་ཁ་ཚུན་ཚོད་ཧེ་མ་དཔག་ཚད་དེ་རྐྱབ་ཅི། རྐྱབ་རུང་ཡང་ཏེ་ཨ་ཡར་ཅིག་ཡར་ལྷོདཔ་ད་ལུ་མ་དངུལ་མེད་པས་ཟེར་ཏེ་ཨ་ནི་སྦེ་ར་བཀོ་བཞག། ཏེ་ད་གོ་རི་ཡམ་འདི་འགོ་བཙུགས་ཏེ་ལོ་ངོ་15ལང་པ་ལུ་ཏེ་ལོ་གཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ཏོག་ཏོ་གུ་ལས་སྦེ་ཁོང་མར་ཨ་རིང་གི་བར་ན་ལས་ར་བཏོན་ནི་གི་འཆར་བསམ་ཅི་ལགས། དེ་འབདཝ་ད་མི་སེར་ཁོང་ར་གིས་ཡང་ཏེ་ཁོང་གི་ས་ལུ་གནོད་པ་བཀལཝ་མས་ཟེར་ས་མ་པ་ལས་ར་བྱིན་མི་བཏུབ་པས་ལགས། ཅིག་ཏེ་ཨ་ནི་མས་ལགས། མ་པ་ས་འོག་ར་ཨ་ནི་ལགས། ཏེ་ཁོང་གིས་མ་གི་ལམ་འདི་ད་ང་བཅས་ཨ་ནི་ཡར་གྱི་མང་སྡེ་ཆུ་གི་པྲོ་ཇེཀཊ་གི་ཏེ་ཨ་ནི་བི་ཇི་ལི་གི་ཀཝ་སྦོམ་འོང་ཞིནམ་ལས་ཏེ་ལམ་ག་ར་མེདཔ་བཏང་སྦེ་དེ་ལས་ཤུལ་ལས་བསལ་ནི་སྦེ་ལུས་ལུསཔ་ཨིན་ལགས། ཅིག་འདི་མ་པ། ཨིན་རུང་སོ་ནམ་ཞིང་ལམ་འདི་ད་རེས་ཀྱི་རྩིས་ལོ་ནང་ར་ཉམས་བཅོས་འབད་ནི་ཨིན་མས། ད་རེས་མི་སེར་ཚུ་གིས་ལམ་ཉམས་བཅོས་ཀྱི་དོན་ལས་ས་སེལ་རྡོ་སེལ་གྱི་ལཱ་ཚུ་འབད་བའི་བསྒང་འདུག། ང་བཅས་ཀྱིས་ནཱ་མ་དངུལ་ཆགས་ཏེ་ཡོད་ལགས། ད་ངེ་མ་ནི་གཡུར་བ་སེལ། དེ་ལས་ནི་ཁོང་ར་གི་ཚད་གཞི་དང་འཁྲིལ་ཏེ་གིས་འབད་ནི་ཇི་ཨེསི་བི་ལགས། བེསི་ཀོསི་བཏང་ནི་འཆར་གཞི་ཡོད་པས་ལགས། ཨ་ནི་འདི་ཚུ་ག་ར་འབད་ཚར་ཞིནམ་ལས་ཙམ་ཅིག་ཁོང་མི་སེར་ལུ་སྤྲོད། ཏེ་མི་སེར་ལུ་ཏེ་ཀོ་མི་ཊི་ཅིག་བཟོ་བཅུག་སྦེ་ཁོང་ར་ལུ་ར་རྩིས་སྤྲོད་ནི་གི་ལོ་རྒྱུས་ཅིག་ཡོད་ལགས། སོ་ནམ་ཞིང་ལམ་དེ་ཡང་ཀྲོང་དང་གཏིང་སྦིས་སྤངམ་གི་ཞིང་ལཱ་འབད་མི་ཚུ་ལུ་རྫོང་ཁག་དེ་ནང་ཆུམ་གྱི་ཐོན་ཤུགས་ཡར་སེང་བཏང་ནི་ནང་སེམས་ཤུགས་བྱིན་ནི་གི་དོན་ལུ་བསལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་ནིའུ་ལྡི་ལི་ལུ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་སྟེ་ཡོདཔ་ལས་ཁྲོམ་ཚོགས་དེ་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་གི་ལམ་ལུགས་དེ་ལོག་སྟེ་ར་ལག་ལེན་འཐབ་ནི་ཨིན་པས། ཏེ་གཞུང་གིས་ཁ་རས་ལག་ལེན་འཐབ་དགོ་པའི་གི་བཀོད་རྒྱ་དེ་གཟའ་པ་སངས་ཀྱི་ཚེ་བཏོན་ནུག། ཏེ་རྒྱ་གར་གྱི་རྒྱལ་ས་ལུ་ཉིནམ་རེ་ནང་ནད་གཞི་ཐོབ་མི་2000ལྷགཔ་རེ་ཐོན་ཏེ་སྦེ་ཉིནམ་10འགྱོ་དོ་ཡོདཔ་ཨིན་པས། ཁ་ཙ་ཁྲོམ་ཚོགས་དེ་ནང་ལུ་ནད་གཞི་ཐོབ་མི་2100ལྷགཔ་ཅིག་དང་མི་10ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་མི་དེ་མངའ་སྡེ་ཚུ་གི་གྲས་ལས་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་ཁབ་དེ་ནང་ཁ་ཙ་ནད་གཞི་ཐོབ་མི་16000ལྷགཔ་ཅིག་དང་མི་49ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། བཀོད་རྒྱ་དང་འཁྲིལཝ་ད་མི་ཚུ་མི་མང་གི་ས་གོ་ཚུ་ནང་ཁ་རས་མེདཔ་སྦེ་བདའ་ཟུན་པ་ཅིན་ཉེས་བྱ་རུ་པི་500བཀལ་འོང་ཟེར་ཨིན་མས། ད་རེས་མི་ཚུ་གིས་མི་ལེ་ཤ་སྦེ་འཛོམས་ས་དང་ཉོ་ཚོང་རྐྱབ་སའི་ཚོང་ཁང་སྦོམ་ཚུ་ནང་ལས་ཕར་ཁ་རས་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྒྱ་གར་ལུ་ནད་གཞི་ཀོ་བིཌ་ཐོབ་མི་ས་ཡ་42ལྷགཔ་ཅིག་དང་ཤི་རྐྱེན་བྱུང་མི་566000ལྷགཔ་ཅིག་སྙན་ཞུ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། དབང་འདུས་ཕོ་བྲང་ལུ་ཁ་ཙ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ཨིན་པས། རྒྱ་གར་ནིའུ་ལྡི་ལི་ལུ་ནད་གཞི་ཀོ་བིཌ་19་ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཏེ་ཁྲོམ་ཚོགས་དེ་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་ལམ་ལུགས་དེ་ལོག་སྟེ་ར་ལག་ལེན་འཐབ་ནི་ཨིན་པས། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཨ་ཙི་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ཏེ་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་ཏེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་ས་སྨུག་སྤུབས་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་6་པའི་ཚེས་18་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་དར་འཕྱར་ནི་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6་པའི་ཚེས་19་ཏེ་གཟའ་མིག་དམར་ལུ་ཉི་མ་ཆུ་ཚོད་12་ཚུན་ཚོད་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་གསོལ་གསོལ་ནི་དང་དར་འཕྱར་ནི་ཏེ་གཤིན་པོའི་གི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་ཕར་ནངས་པ་གི་ཏེ་གནམ་བཟང་ངན་དང་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་ཏེ་དེ་གི་ཤུལ་ལུ་ལས་རིམ་གྱི་ནང་ལུ་སྐྱེ་བོ་ཉེས་ཚོང་གི་སྐོར་ལས་ཏེ་ལས་རིམ་འདི་འཕྲོ་མཐུད་དེ་སྦེ་ར་གཟིགས་ཚུགས་ཞུ་ནི། བཀའ་དྲིན་ཆེ་ལགས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤད་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་60%་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19་ཕྱི་རུ་ཆུ་ཚོད་5་གི་ནང་འཁོད་ལུ་བཙུགས་གནང་ཟེར་ཞུ་ནི། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24་ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་172950083དང་176355800 ཀོར་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཝ་ཧ་ཁུ་རུ་འགྲན་བསྡུར་2022འདི་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆ་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆ་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་778083དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260་ཀྱི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་ལང་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000་དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་ཡང་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔཔ་དང་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་མཐུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-དང་1724588་ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་འཁྲིལ་མ་དགོ་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་གོང་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་གོང་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བཞག་ཁུག་ཅིག་ནང་ལས་མས། ག་ཅི་ཟེར་མི་འདི་ན། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14གཟའ་ཟླཝ་གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1255དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNCཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་བརྒྱ་ཆ་50ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNCཚོང་ཁང་ཚུ་ནང་ལུ་བྱོན་གནང་། NNCཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་སྦ་ལྕོག་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNBདངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། ལས་རིམ་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཞུ་གེ་ལགས། ད་མ་པ་ད་ཅི་གི་ནང་མང་ཆེ་བ་ཅིག་གིས་གཟིགས་གཟིགསཔ་འོང་། ཨིན་དེ་ར་འབད་རུང་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་ཨིན་ལགས། ད་རེས་ང་བཅས་ཀྱི་དམིགས་བསལ་གྱི་ལས་རིམ་འདི་གནམ་མེད་ས་མེད་ཁག་ཆེ་བའི་གི་དོན་ཚན་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གི་གནད་དོན་གྱི་ཐོག་ལུ་དེ་སྦེ་ཕུལ་དོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ད་ལྟོ་གི་ད་འཕྲོ་ཅིག་ནང་འབདཝ་ད་ལུ་ང་ད་འཛམ་གླིང་སྤྱི་ཚོགས་ཏེ་སྨྱོ་རྫས་དང་ཉེས་འགེལ་གྱི་ཡིག་ཚང་གི་ཨམ་ཐང་འདི་ལུ་ཞུ་གེ་ལགས། ད་ནཱ་བུ་གིས་དེ་སྦེ་ཕྱག་ལཱ་གནང་འབདཝ་ད་ལུ་ད་ཅི་གི་ད་ཉིནམ་བརྩི་སྲུང་འབད་དགོཔ་ག་ཅི་ཨིན་ན་མི་སེར་གྱིས་མཁྱེན་དགོཔ་ག་ཅི་ཨིན་ན་ད་ཞིབ་འཚོལ་འབདཝ་ད་ལུ་ག་དང་ག་འདི་ནང་ལུ་ཚུད་དེ་གི་ག་མ་བཏུབ་བཏུབ་སྦེ་ར་ཞུ་གནང་སྟེ། ཨིན་དེ་ར་འབད་རུང་ད་དུས་ཅི་གི་ཐད་ཁར་འབདཝ་ད་ལུ་ཉིནམ་བརྩི་སྲུང་གི་བརྗོད་དོན་འདི་ར་མ་འདྲཝ་ཅིག་སྦེ་ལགས། Use and abuse of technology ཟེར་བ་ཅིན་ང་བཅས་ཀྱིས་འཕྲུལ་རིག་འདི་ལག་ལེན་འཐབ་ད་ལུ་དེ་ཁྲིམས་འགལ་གྱི་ཐོག་ལས་སྦེ་ཚུལ་མིན་དང་ཚུལ་མིན་ཅན་གྱི་ཐོག་ལས་སྦེ་མེན་པར་འབད་ཞིན་ན་ད་ཚུལ་མཐུན་སྦེ་མེན་པར་འབད་ཞིན་ན་ཚུལ་མིན་ཅན་དང་ཏེ་ཁྲིམས་འགལ་གྱི་ཐོག་ལས་ལག་ལེན་འཐབ་སྟེ་གི་འབདཝ་ད་ར་ཏེ་སྐྱེ་བོ་ཉོ་ཚོང་དང་འབྲེལ་བའི་གནད་དོན་མང་ཆེ་བ་ཅིག་འདི་ནང་ལས་ཐོན་མས་ཟེར་བའི་གི་ལོ་རྒྱུས་བཟུམ་ཅིག་གོ་ཡི་པ་ལགས། ཏེ་ག་དེ་སྦེ་ཨིན་ན་ད་མི་མང་ལུ་ཨ་ཙི་གསལ་ཏོག་ཏོ་ཅིག་སྦེ་ལགས། ད་བརྗོད་དོན་བཞག་དགོ་མི་ཅིག། ད་ང་བཅས་ཀྱི་བརྗོད་དོན་འདི་ཨ་ནི་སྦེ་བཞགཔ་ད་ལུ་ཊེཀ་ནོ་ལོ་ཇི་ཟེར་བརྡ་བརྒྱུད་འདི་ཚུ་བཟུམ་སྦེ་ཨིན་ཊར་ནེཊ་གི་ཨིན་པས་སྨོ་ལགས། སའི་བར་སི་པེསི་འདི་ཚུ་ཨ་ནི་འདི་ཏེ་ལེགས་ཤོམ་མེན་ཟེར་ཞུ་རྩ་དང་སྤུ་ལས་མེན་ལགས། use and abuse ཟེར་སྨོ་ལགས། འདི་ལུ་ཕན་པ་གནམ་མེད་ས་མེད་ཕན་པ་ཡོད། ང་བཅས་ར་གིས་ལག་ལེན་འདི་ལེགས་ཤོམ་སྦེ་འཐབ་ཚུགས་པ་ཅིན་ཕམ་འདི་ཚུ་གིས་འབད་རུང་ཨ་ལུ་འདི་ཚུ་ལུ་བརྒྱུད་འཕྲིན་འདི་ཚུ་བརྒྱུད་འཕྲིན་མོ་བཱའིལ་འབད་རུང་འདྲ་ལེབ་ཊོབ་འབད་རུང་འདྲ་འདི་ཚུ་སྤྲོད་དེ་གིས་སྦེ་ཨ་ལུ་འདི་ཚུ་ལུ་ལག་ལེན་འཐབ་ནི་གི་དོན་དག་ལས་མི་ཐབས་མེདཔ་བཟུམ་ཅིག་ཡར་སེང་སྤྲོད་ར་སྤྲོད་དགོ་པས་སྨོ་ལགས། ད་རེས་ནངས་པ་གི་དུས་ཚོད་དང་བསྟུནམ་ད་ལུ་སྤྲོད་དེ་གིས་འབདཝ་ད་ལུ་ཨ་ལུ་འདི་ཚུ་གིས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་འདི་ནང་ལུ་འཛམ་གླིང་ནང་གི་ཡོན་ཏན་ག་ར་འདི་ནང་ཚངམ་སྦེ་ཐོབ་ལགས། དེ་འབདཝ་ད་ང་བཅས་ར་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ཅི་བཟུམ་མའི་གི་བརྡ་བརྒྱུད་ནང་ལས་ཕར་ཡོད་ག། ཏེ་བློ་སླབ་སྟེ་འབད་བ་ཅིན་ཅེཊ་ཟེར་སླབ་མས་ཨིང་སྐད་ནང་ལུ། མི་ངོ་ཤེསཔ་དང་གཅིག་ཁར་ཨིན་ན་འབྲེལ་བ་ཡོད་མི་དང་གཅིག་ཁར་ཨིན་ན་ག་ཅི་བཟུམ་མའི་གི་ཅེཊ་འབད་དོ་ག། ཨ་ནི་འདི་ཚུ་ང་བཅས་ར་ཕམ་འདི་ཚུ་གིས་འགན་ཁུར་འབག་སྟེ་གིས་སྦེ་རང་གི་ཨ་ལུ་འདི་ཚུ་བརྡ་བརྒྱུད་ནང་ལས་ཕར་ག་ཅི་ར་འབད་དོ་ག། ཨ་ལུ་འདི་ཚུ་གིས་ཕོན་འབད་རུང་ལེབ་ཊོབ་འབད་རུང་འདི་ཚུ་ནང་ལུ་བྲའུ་ཛར་ཟེར་འོང་མས་ལགས། ཨ་ནི་འདི་ཚུ་ག་ཅི་ག་ཅི་བལྟ་དོ་ག། ཕམ་འདི་ཚུ་གིས་ཏེ་ལེགས་ཤོམ་སྦེ་མཁྱེན་ག་མི་མཁྱེན་ག་ཟེར་བའི་གི་དྲི་བ་འདི་ང་བཅས་ཕམ་འདི་ཚུ་ལུ་བཀོད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་འདི་ཚུ་གིས་ཉིནམ་གཅིག་ད་ཕམ་འདི་ཚུ་ལུ་ཨ་ལུ་ག་ཅི་འབད་དོ་ཟེར་དཔེ་འབད་བ་ཅིན་ལོག་ཌའུན་གྱི་སྐབས་ལུ་ཨ་ལུ་ག་ཅི་འབད་དོ་ཟེར་བ་ཅིན་ཕར་ནང་ན་ཡོད། ཁོ་ར་གིས་ཡང་མོ་ར་གིས་ཏེ་གུ་གཱལ་ཀི་ལཱསི་རུམ་ཅིག་ནང་ལུ་ཨེ་ཊེནཌ་འབད་དེ་ཟེར་སློབ་དཔོན་འདི་ཚུ་གཅིག་ཁར་ལུ་ཏེ་འབད་དེ་ཟེར་དཔེ་ཆ་ལྟ་དེ་ཟེར། དེ་འབདཝ་ད་ཨ་ལུ་འདི་ཚུ་ལུ་དྲིས་ཏེ་གིས་སྦེ་ཁྱོད་དྲོ་པ་ཆུ་ཚོད་8་ལས་ཉིན་མ་ཆུ་ཚོད་3་ཚུན་ཚོད་ར་ཁྱོད་དཔེ་ཆ་ནང་ར་སྡོད་ཡི་ག་ཟེར་བ་ཅིན་ཨ་ལུ་འདི་ཚུ་གིས་མ་སྡོད་ཟེར་སླབ་མས་ལགས། ཕྲང་སྟེ་ར། ཏེ་ག་ཅི་འབད་སྡོད་ཡི་ཟེར་བ་ཅིན་ཅེཊ་འབད་ཡི་ཟེར། ཅེཊ་ག་དང་གཅིག་ཁར་འབད་ཡི། མི་ངོ་ཤེས་མི་གཅིག་ཁར་རྐྱངམ་ཅིག་ཅེཊ་འབད་ག་ངོ་མ་ཤེས་མི་གཅིག་ཁར་ཅེཊ་འབད་ག་ཟེརཝ་ད་ཏེ་ཨ་ལུ་འདི་ཚུ་གིས་ཕྲང་སྟེ་སླབ་ནི་འདུག་ལགས། ཏེ་ཨོམ་ངལ་ཏེ་གིས་སྦེ་ཏེ་ཕམ་འདི་ཚུ་གིས་ཁྲེ་ཁྲེ་སྦེ་ཁྱོད་ལུ་ལྟ་རྟོག་འབད་མི་འདུག་ག་ཟེར་བ་ཅིན་ཨ་ནི་འབད་མི་འདི་ཉུང་སུ་ཉུང་སུ་ཅིག་ང་བཅས་ཕམ་འདི་ཚུ་གི་འགན་ཁུར་ནང་ལུ་ཨ་ཙི་ཅིག་འཐུས་ཤོར་མེན་ན་ཟེར་བའི་གི་ཚ་གྱང་ལང་དགོ་པའི་གི་དུས་ཚོད་ཅིག་ག་ལྷོད་ནུག་ཟེར་ལགས། ལག་ལེན་འདི་ལེགས་ཤོམ་སྦེ་འཐབ་སྟེ་ཡར་སོང་པ་ཅིན་འདི་ལུ་ཁེ་ཕན་གནམ་མེད་ས་མེད་འདུག་ལགས། དེ་འབདཝ་ད་ལུ་ཏེ་འདི་དང་འདྲ་བའི་གི་ལགས་ང་བཅས་ར་མི་ངན་པ་འདི་ཚུ་གིས་ཏེ་ད་རུང་སའི་བར་སི་པེསི་ཊེཀ་ནོ་ལོ་ཇི་ལག་ལེན་འཐབ་སྟེ་གིས་ར་ཏེ་ལོག་སྤྱོད་འབད་ཚུགས་པས་པ་ལགས། དཔེ་འབད་བ་ཅིན་ད་རང་གི་ཨ་ལུ་འདི་ཕར་ཁྱིམ་ནང་ན་ལུ་ག་ཅི་འབད་དོ་ག་ཕམ་གྱིས་ལྟ་རྟོག་མ་འབད་བར་དགའ་དགའཝ་སྦེ་བཞག་ད་པ་ཅིན་ད་ཨ་ནི་ཨ་ལུ་འདི་གིས་འཛམ་གླིང་ག་ཏེ་གི་མི་དང་གཅིག་ཁར་ཨིན་ན་ངོ་ཤེས་མ་ཤེས་ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ལོ་རྒྱུས་འདི་ཚུ་སླབ་དོ་ག་ཅེཊ་འབད་དོ་ག། ཡང་ཅིན་མེན་ཅེཊ་འདི་ང་བཅས་ར་གི་བི་ཌིའོ་ཀེ་མེ་ར་ཟེར་མས་སྨོ་ལགས། བི་ཌིའོ་ཀེ་མེ་ར་ཨོན་འབད་དེ་གིས་སྦེ་ག་ཅི་བཟུམ་ཅིག་འབད་དོ་ག། ད་སྐྱེ་བོ་ཉོ་ཚོང་གི་ལོ་རྒྱུས་ཐོནམ་ད་ལུ་ཨིན་ཅི་མིན་ཅི་འབྲུག་རྒྱལ་ཁབ་ནང་ལས་སྤོ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་ས་མཚམས་བརྒལ་ཏེ་གིས་སྦེ་ཕྱི་རྒྱལ་ཁབ་ལུ་འགྱོ་སྟེ་སྐྱེ་བོ་ཉོ་ཚོང་འཐབ་དགོཔ་མིན་ནུག་ལགས། ཨ་ལུ་འདི་རང་གི་ཕམ་གྱི་ཁྱིམ་ནང་ར་སྨོ་ལགས་རང་གི་ཁྱིམ་ནང་སྡོད་སྡོད་ས་ར་ཕྱི་མི་ཅིག་གིས་བི་ཌིའོ་ཀེ་མེ་ར་གི་ཐོག་ལས་སྦེ་ཨ་ལུ་འདི་ལོག་སྤྱོད་འབད་ཚུགས་ལགས། ཕམ་གྱིས་མི་ཤེས་ཨ་ལུ་ག་ཅི་འབད་དཔ་ཨིན་ན། ཨ་ལུ་གིས་མི་ཤེས་ག་ཅི་འབད་དཔ་ཨིན་ན། དེ་འབདཝ་ད་ཕར་ལུ་མི་ངན་པ་འདི་གིས་ལོག་སྤྱོད་འབད་དེ་གིས་སྦེ་ག་ཅི་འབད་རུང་འབད་ཚུགས་པའི་གི་གནས་སྟངས་ཅིག་ལུ་འགྱོ་དགོ་ནི་འདི་གིས་ཏེ་ང་བཅས་དུས་ཅི་གི་ཉིནམ་གི་ཏེ་བརྗོད་དོན་འདི་ཨ་ནི་ལུ་བཞག་སྟེ་གིས་སྦེ་གོ་བརྡ་སྤྲོད་ནི་གི་དོན་དག་ལས་ཏེ་ཨ་ནི་ཁེ་ཕན་ཡོད་པའི་གི་ཁར་ལུ་ལོག་སྤྱོད་འབད་ནི་གི་གནམ་མེད་ས་མེད་ཉེན་ཁ་ཡོད། ཨ་ནི་གི་ལས་བརྟེན་ཏེ་གིས་སྦེ་ང་བཅས་གོ་བརྡ་སྤྲོད་ནི་གི་ཏེ་དོན་ལས་དུས་ཅི་གི་ཉིནམ་གི་བརྗོད་དོན་འདི་ཨ་ནི་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། ལགས་སོ། ད་ཅི་ཐད་ཁར་ལྷོདཔ་ད་ལུ་ད་ཅི་ལས་ཡོད་ལྷན་ཁག་ལུ་ང་གིས་འཕྲོ་མཐུད་དེ་ཞུ་གེ་ལགས། ད་མ་པ་རོགས་ད་ཅི་འཛམ་ཐང་འདི་གི་མི་མང་ལུ་ཞུ་དོ་བཟུམ་སྦེ་མས་ལགས། ད་ང་བཅས་ད་འཛམ་གླིང་གཅིག་གྱུར་ཟེར་ཏེ་ད་གོ་ལོ་བ་ལའི་ཟེ་ཤཱན་ཟེར་གི་ཏེ་འདི་ནང་ལུ་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཡང་མི་མངའ་བདག་རིན་པོ་ཆེ་གི་བཀའ་སློབ་འདི་ཡང་ཏེ་ང་བཅས་ཀྱི་སྨོ་ད་འཕྲུལ་རིག་གོང་འཕེལ་ཏེ་ཏེ་ད་ལག་ལེན་འདི་ག་དེམ་ཅིག་ཁག་ཆེ་ཏེ་དེ་སྦེ་ར་ཏེ་གསུངས་གནང་མི་མས། དེ་འབདཝ་ད་ལུ་ལག་ལེན་འཐབ་མ་ཤེསཔ་འདྲ་ཅིག་འབད་བ་ཅིན་འདི་གིས་སྐྱེ་ས་སྐྱེ་བ་ག་ཏེ་འགྱོ་མི་འོང་ཟེརཝ་ད་ལུ་ག་ཏེ་གི་འབད་རུང་མཐའ་མཇུག་ཁར་འབདཝ་ད་ལུ་ལཱ་གཡོག་གི་གོ་སྐབས་ལུ་ལྷོད་ནི་མས་པ་ལགས། ལཱ་གཡོག་གི་གོ་སྐབས་མ་ཐོབ་མི་དང་ཏེ་རང་གི་མི་ཚེ་འཚོ་སྐྱོང་འབད་མ་ཚུགས་མི་འདི་ག་སྨོ་ཟེར་བ་ཅིན་ཕམ་ཉམ་ཆུང་དབུལ་ཕོངས་ཡོད་མི་གི་ཏེ་ཕམ་དེ་ལས་ཏེ་ཕམ་ཡ་བྲལ་འགྱོ་མི་གི་ཨ་ལུ་ཚུ་ཨིན་མས་པ་ལགས། ད་འདི་ཚུ་ཏི་རུ་ཅིག་ཐོབ་ནི་རང་གི་ད་རེས་ཉིནམ་གཅིག་གི་ལྟོ་འདི་ཕུན་སུམ་ཐོབ་ནི་ག་ཅི་འབད་ནི་མས་པ་ལགས། ཏི་རུ་གི་དོན་ལས་ཏེ་ད་ཨ་ནི་འབདཝ་ད་ལུ་ད་ལཱ་གཡོག་ལྷན་ཁག་ལུ་ཏེ་འགན་ཁུར་སྦོམ་ཅིག་བྱིན་ཡི་ལགས། དེ་འབདཝ་ད་ལུ་གཞུང་དང་ལྷན་རྒྱས་ཚུ་གི་ཁ་ཐུག་ལས་སྤྱི་ཚོགས་ནང་ལུ་ད་རྒྱལ་ཁབ་ནང་ལུ་ད་ལཱ་གཡོག་ལྷན་ཁག་གིས་ལཱ་གཡོག་བཟོ་ནི་གི་འགན་ཁུར་ཡང་མེན་བཟོ་ཡང་མི་ཚུགས་ཟེར་བ་ལས་ད་ད་ལས་ཕར་ཨ་ནི་གི་དཀའ་ངལ་འདི་ཚུ་སེལ་ཚུགས་ནི་གི་འོས་འབབ་ཅིག་བྱུངམ་མས་ག་ཐབས་ལམ་ཅིག་ཡོད་ག་ཟེར་མི་ཅིག། ལགས་སོ། མ་པ་ད་ཅི་གི་དྲི་བ་གི་འཕྲོ་མཐུད་དེ་ལན་ཅིག་ཞུ་བ་ཅིན་ལགས་ཨ་ནི་མ་པ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ལགས་ང་བཅས་ར་རྒྱལ་ཁབ་ནང་འཁོད་ལུ་འབད་བ་ཅིན་ལཱ་གཡོག་གི་གོ་སྐབས་འདི་དམ་ཅིག་ལུ་ན་གཞོན་འདི་ཚུ་ལུ་སྤྲོད་ཡང་མི་ཚུགས་པས་ཟེར་ལགས། ཏེ་ག་དེམ་ཅིག་སྦེ་ཕར་སྦྱིན་བདག་འདི་ཚུ་གིས་སྤྲོད་དེ་མཐོང་སྟེ་འབད་ཟེར་ཅི་རུང་ར་ན་གཞོན་འདི་ཚུ་གིས་གདམ་ཁ་འདི་གཉིས་པ་སྦེ་བཞགཔ་མས་པ་ལགས། ཁོང་གི་གདམ་ཁ་དང་པ་འདི་མ་པ་ཕྱིའི་རྒྱལ་ཁབ་འགྱོ་ཞིནམ་ད་ལས་ཕར་ལུ་ལཱ་ཅིག་འབད་དེ་ལས་ཏི་རུ་ཅིག་བསགས་སྦེ་ནཱ་རྒྱལ་ཁབ་ནང་འོང་ནི་གི་འཆར་གཞི་ཙང་ཙ་ར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཀྱི་ད་ང་བཅས་རའི་ན་གཞོན་འདི་ཚུ་ཕར་མ་འགྱོ་བའི་ཧེ་མ་ཕར་ཁོང་གི་དམིགས་ཡུལ་སྒྲུབ་ནི་གི་དོན་ལས་ལགས། ད་ཕར་འགྱོ་ལཱ་འབད་ཞིནམ་ད་ལས་ད་ཁོང་ར་གི་དམིགས་ཡུལ་འདི་སྒྲུབ་ཚུགས་ནི་གི་དོན་ལས་ཏི་རུ་འདི་ཚུ་ཡང་ད་འབོར་ཆེ་ཏོག་ཏོ་སྦེ་བཟོ་མ་ཚུགས་པའི་སྒོ་ལུ་ལགས། ཉིན་ལྟར་རང་གིས་རང་ལང་ཚུགསཔ་ཅིག་ལགས། དེ་ལས་མང་ཤོས་ར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ག་ ག་ར་ཕམ་འདི་ཚུ་གི་དམིགས་ཡུལ་འབད་རུང་ཡང་ད་ཨ་ལུ་འདི་ཕར་ཕྱི་རྒྱལ་ཁབ་བཏང་འབད་ཞིནམ་ལས་ཕར་ལུ་ཏི་རུ་ཅིག་བཟོ་སྦེ་ལོག་ནཱ་ཁོ་ར་ནཱ་འབྲུག་རྒྱལ་ཁབ་ནང་སྡོད་མི་གི་ཕམ་སྤུན་ཆ་འདི་ཚུ་ཆ་རོགས་འབད་དགོ་པའི་མནོ་བསམ་འདི་འདི་ཨིན་མས་ལགས། ཨ་ནི་གི་ཐད་ཁར་འབདཝ་ད་ང་བཅས་ཀྱིས་འདི་གི་ཐད་ཁར་འབདཝ་ད་ད་ཁོང་གིས་ལཱ་གཡོག་ག་བཟུམ་བྱིན་ཏེ་འབད་ཟེར་ཅི་རུང་ལགས། ད་འབད་ཆོགཔ་གི་ལཱ་གཡོག་གི་ཁ་ཐུག་ལུ་འབདཝ་ད་ང་བཅས་ཀྱིས་ཉུང་མཐའ་ཟེར་ད་ཨ་ནི་མི་ནི་མམ་ཝེཇ་ཅིག་ད་ཕར་རྒྱལ་ཁབ་ཀྱི་ཕར་ལུ་ཆ་མ་བཞག་པར་ལགས། ད་ང་བཅས་ཀྱིས་ཨ་ནེམ་ཅིག་ཕར་ལུ་སྡོདཔ་ད་ལུ་བཟོ་ཚུགས་འབད་བ་ཅིན་ད་ཁོ་གིས་ཕར་ལུ་ཁོ་ར་གི་འཚོ་སྐྱོང་ཡང་འཐབ་ཚུགས་ནི་མས། ནཱ་རྒྱལ་ཁབ་དང་ཨ་ནི་ཁོ་ར་རྒྱལ་ཁབ་ནང་ཡོད་མི་ཁོང་ར་ཕམ་སྤུན་ཆ་འདི་ཚུ་ལུ་ཡང་གྲོགས་རམ་ཅིག་འབད་ཚུགས་ནི་མས་ཟེར་ལགས། ཨ་ནེམ་ཅིག་ག་ར་ཉུང་མཐའ་འདི་ཚུ་བཟོ། ད་འདི་དང་བསྟུན་ཏེ་སྦེ་གི་ད་ཨ་ནི་ངལ་གསོ་ལོ་དེ་ལས་ག་དེམ་ཅིག་སྦེ་ནཱ་འོང་དགོཔ་ཕར་ད་ཚུར་འགྱོ་དགོཔ་དོན་འདྲཝ་ཨ་ནི་བཟུམ་ཚུ་ག་ར་ང་བཅས་ཀྱིས་ཨ་ནི་དམིགས་བསལ་དུ་ག་ར་ཐོ་བཀོད་འབད་དེ་ལགས། ད་ཕྱི་མི་ལཱ་གཡོག་སྤྲོད་མི་གིས་ནཱ་ང་བཅས་རྒྱལ་ཁབ་ནང་ལས་ང་བཅས་འབྲུག་གི་མི་ཁུངས་འདི་ཕར་ཁོང་དང་གཅིག་ཁར་ལཱ་འབད་དགོ་པ་ཅིན་ཨ་ནི་ཚུ་ག་ར་ཁྱད་ཆོས་འདི་ཚུ་ག་ར་ཚང་དགོ་ཟེར་ལགས། ད་ཨ་ནི་ཚང་འབད་ཞིནམ་ད་ལས་དེ་ལས་ང་བཅས་ཁོང་ལུ་གོ་སྐབས་འདི་སྤྲོད་དོ་ཟེར་ལགས། ཏེ་གོ་སྐབས་སྤྲོད་འབད་ཞིནམ་ད་ལས་ད་ང་བཅས་ཀྱིས་ཨ་ནི་རི་ཁ་ཨ་ནི་མོ་ནི་ཊ་རིང་དང་ཨི་ཝེ་ལུ་ཨེ་ཤཱན་གྱི་ལགས། ད་སྔོན་མ་འབད་བ་ཅིན་ང་བཅས་ཀྱིས་ག་དེམ་ཅིག་ད་ལྷམ་པ་གཉིས་སྦེ་འགྱོ་དོ་ལགས། ཁྲེ་ཁྲེ་སྐབས་ཨ་ནི་ཁོང་ལུ་ཁྱབ་བསྒྲགས་ཨ་ནི་པི་ལཱན་འབད་ཁྱབ་བསྒྲགས་ཀྱི་ཐོག་ལས་འབད་ཞིནམ་ད་ལས་ཕར་ལུ་འགྱོ་ཕར་ཁོང་ལུ་ཕར་འགྱོ་ཞིནམ་ད་ལས་ཁོང་གི་ལས་སྡེ་འདི་ཚུ་ནང་ལས་ཞིབ་དཔྱད་འབད་དོ་ལགས། ཏེ་ཁྲེ་ཁྲེ་སྐབས་ད་ང་བཅས་ཀྱིས་ཨ་ནི་བཟུམ་ལུ་འདྲཝ་མ་འདྲཝ་རེ་ད་ཨ་ནི་བཟུམ་ཁོང་གི་ཨ་ནི་འབད་ཆོགཔ་མ་ཆོགཔ་གི་ལཱ་རེ་བཀོད་དེ་ཡོད་མི་གི་གནས་ཚུལ་རེ་གོ་འབདཝ་ད་ད་ཧང་སྟོང་མ་ཁོང་གི་ཕར་ལུ་འགྱོ་འབད་ཞིནམ་ད་ལས་ཞིབ་དཔྱད་འདི་ཚུ་ག་ར་རྐྱབ་དོ་ལགས། ཏེ་ལྷག་པར་དུ་ཨ་ནི་ང་བཅས་ཨ་ནི་ནད་ཡམས་ཀྱི་ཤུལ་ལས་འབད་བ་ཅིན་འདི་ང་བཅས་ཧ་ལམ་ད་རིམ་བཞིན་དུ་ཚར་རེ་རྐྱབ་དོ་བཟུམ་སྦེ་ར་མཇལ་ཡི་ལགས། ང་བཅས་ཀྱིས་ཏེ་ད་ད་ལྟོ་བརྡ་བརྒྱུད་ཀྱི་ཐོག་ལས་སྦེ་ལགས། ད་སར་ཝེ་ཡར་ཀོ་ཤ་ནེར་འདི་ཚུ་བཟོ། དེ་ལས་ཕེསི་བུཀ་གི་གུ་རུབ་འདི་ཚུ་ཝཊས་ཨེཔ་གི་གུ་རུབ་འདི་ཚུ་ཨ་ནཱ་ལས་ཕར་འབད་ཞིནམ་ད་ལས་ད་ང་བཅས་ཕར་ལུ་ཨ་ལུ་ག་དེམ་ཅིག་བཏང་སྟེ་ཡོད་ག་ཨ་ནི་ཚུ་ག་ར་ཐོ་བཀོད་ང་བཅས་ནང་ཡོད་ཟེར་ལགས། ཨ་ནི་འབད་ནི་འདི་གིས་ད་ང་བཅས་ཁོང་ལུ་ཕར་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་ད་ཨ་ནི་བཟུམ་དབང་ཚད་ལོག་སྤྱོད་འབད་དེ་གིས་སྦེ་ཁོང་ལུ་ཨ་ནི་བཟུམ་དབང་བཙོང་སུ་ཙམ་ཅིག་སྦེ་ལཱ་འདི་ཚུ་ག་དེ་སྦེ་བཀོད་དོ་ག་ཨ་ནི་ཚུ་ཡོད་པ་ཅིན་ད་ཕྲང་ཕྲང་ང་བཅས་ལཱ་གཡོག་ལྷན་ཁག་ལུ་གསུང་གནང་ཟེར་ལགས། ད་ང་བཅས་ཀྱིས་འབད་ཚུགསཔ་ཡོད་པ་ཅིན་ང་བཅས་ནཱ་ལས་ར་ཨ་ནི་དཀའ་ངལ་འདི་སེལ་དོ་ལགས། ད་འབད་མ་ཚུགསཔ་ཨ་ནི་ཁྲེ་ཁྲེ་སྐབས་ཕར་དང་ཚུར་མཇལ་དགོཔ་ཨ་ནི་ཆ་རོགས་འབད་དགོཔ་ཡོད་པ་ཅིན་ལགས། འབྲེལ་བ་ཡོད་མི་གི་དབང་འཛིན་ད་འདི་ནང་ལས་སྐུ་ཚབ་ཀྱི་ཡིག་ཚང་དེ་ལས་ཡར་ལོ་ཨེནཌ་ཨོར་ཌར་དེ་ལས་རྒྱལ་གཞུང་འབྲུག་གི་འགག་སྡེ་འདི་ཚུ་དང་གཅིག་ཁར་ག་ར་མཉམ་རུབ་ཀྱི་ཐོག་ལས་སྦེ་ར་འདི་ཚུ་ག་ར་སེལ་དོ་ཟེར་ཞུ་ནི་ལགས། ལགས། དེ་བཟུམ་སྦེ་ར་ལགས། ད་ནཱ་ལས་ད་ཆ་རིམ་བཞིན་ལས་ཁུངས་ར་ད་དེ་བཟུམ་ད་ཧ་ལམ་དྲག་སུ་བྱོན་ནི་མས་པ་ལགས། ག་ར་ཤེས་ཡོན་དང་གོ་སྐབས་ཀྱི་དོན་ལས་འབདཝ་ད་ཨ་ནི་ད་ཅིག་ནཱ་གི་ཁ་ཐུག་ལས་ད་ང་བཅས་ཀྱི་ན་གཞོན་ཟེར་རུང་ནཱ་ལས་ཟེར་རུང་ལུ་ད་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ད་ང་བཅས་ཀྱི་འཕྲུལ་རིག་འདི་ལག་ལེན་འཐབ་ཤེས་མ་ཤེས་ཀྱི་ཁྱད་པར་ལས་བརྟེན་ཏེ་གིས་སྦེ་སྟབས་མ་བདེཝ་བྱུང་སྟེ་ཡོདཔ་ནཱ་གིས་མཁྱེན་མས། དེ་ཚུ་ཡང་ད་ང་བཅས་ན་གཞོན་ཚུ་ལུ་ག་དེ་སྦེ་ད་གོ་བ་བརྡ་སྤྲོད་འབད་ནི་དང་དེ་ནང་ལུ་ལྷན་ཐབས་ཚུ་གི་ད་ལས་རིམ་ཚུ་ག་དེ་སྦེ་བརྩམ་དོ་ག་ཟེར་མི་ཅིག་དང་ལགས། དེ་ལས་ཅིག་ད་ཅི་ཞུ་དོ་བཟུམ་སྦེ་ར་ད་ནཱ་གི་ལྟ་རྟོག་ཡང་ལེགས་ཤོམ་འབད་དོ། ད་རོགས་སྒེར་གྱི་ད་ལས་སྡེ་འདི་ཚུ་ལུ་ཡང་ད་ནཱ་བུ་གིས་ད་བཅའ་ཁྲིམས་དང་སྒྲིག་གཞི་འཁྲིལ་ཏེ་གིས་སྦེ་ར་ཁོང་གིས་ལས་དེ་སྦེ་ར་ལག་ལེན་འཐབ་དོ་ཟེརཝ་ད་ལུ་ད་ཅི་ལས་འབདན་ཨིན་མོ། ད་ལོགས་ཅིག་ཁ་ལས་ད་བརྡ་བརྒྱུད་ཚུ་ནང་ལས་ཕར་ཁྲིམས་ཁང་ནང་ལས་ཕར་གནས་ཚད་སྲ་བརྟན་ཚུ་ནང་ལས་འབད་བ་ཅིན་ད་མང་ཤོས་ཅིག་ད་འདི་ནང་ལུ་ཆ་མེད་འབད་བའི་གི་ད་འདི་ཡིག་ཚང་འདི་ལག་ལེན་འཐབ་མ་ཆོག། ག་ཅི་སྨོ་ཟེར་གནད་དོན་འདི་ག་ཅི་སྨོ་ཟེར་བ་ཅིན་ཁོང་གི་ཁ་ཐུག་ལས་ད་ཁྲིམས་ཀྱི་གི་ལཱ་ལེ་ཤ་ཅིག་འབད་དོ་ཟེར་ལེ་ཤ་འཐོན་དོ་བ་ལགས། ཨ་ནི་ཚུ་གི་སྐོར་ལས་ཅིག། ལགས་སོ། ཨ་ནི་ད་ང་བཅས་ཀྱི་ནང་ལུ་མི་སྡེ་བརྡ་བརྒྱུད་ང་བཅས་ཀྱི་ད་ལྟོ་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཕརམ་འདི་ཚུ་གིས་ལགས། ད་ཁོང་གིས་ག་ཅི་འབད་དེ་འབད་རུང་ར་གནང་བ་འདི་ང་བཅས་ཀྱིས་ཕར་ལས་འགྱོ་དོ་ལགས། ད་ལྟོ་འདི་ད་མི་སྡེ་བརྡ་བརྒྱུད་ཟེརཝ་ད་ལུ་ལགས་ཨ་ནི་སོ་ཤལ་ཝི་ཅེཊ་དང་ཕེསི་བུཀ་ལས་ཕར་གྱི་འདི་ནང་ད་ལྟོ་ང་བཅས་དཀའ་ངལ་མང་ཤོས་ཅིག་ཨ་ནི་ཨིན་ལགས། ད་ང་བཅས་ཀྱི་ནཱ་ཀུན་གསལ་བཟུམ་སྦེ་པི་རིནཊ་གི་ནང་ལས་འབད་བ་ཅིན་འདི་ད་འབྲེལ་བ་ཡོད་པའི་དབང་འཛིན་དང་གཅིག་ཁར་ང་བཅས་ལཱ་གཅིག་ཁར་འབད་ཞིནམ་ལས་ལགས། ད་དེ་འདི་ཁོང་གིས་མི་རང་རྐྱང་གིས་འབད་རུང་ཡང་ཅིན་ང་བཅས་ཕར་ལུ་ཐོ་བཀོད་མ་འབད་མི་གི་ལས་སྡེ་འདི་ཚུ་གིས་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབད་མི་ཆོགཔ་ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ཨ་ནི་གི་ཁ་ཐུག་ལས་འདི་ང་བཅས་བཀག་ཚུགསཔ་ཅིག་ཟེར་ཞུ་ནི། ད་ནཱ་ལུ་མི་སྡེ་བརྡ་བརྒྱུད་འདི་ང་བཅས་ཀྱི་གདོང་ལེན་ཅིག་འདི་དེ་ར་ཡོད་ཟེར་ཞུ་ནི་ལགས། ད་དེ་ནང་ལུ་ད་རིས་གོ་སྐབས་ཨིན་མས། ཐེངས་ཐེངས་ར་ཨ་ནི་ང་བཅས་ཀྱི་མི་རང་རྐྱང་གིས་སྦེ་ང་ཨ་ནི་གཙུག་སྡེ་འདི་གི་ཨ་ནི་གཙུག་ལག་སློབ་གྲྭ་འདི་གི་ངོ་ཚབ་ཨིན་ཟེར་སླབ། ཨ་ནི་བཟུམ་སྦེ་སི་ཀོ་ལར་ཤིཔ་ཡོད་པས་ལོ་ཟེར་མི་གི་འདི་ཐེངས་ཐེངས་མཇལཝ་མས་ལགས། ཏེ་ང་བཅས་ཀྱིས་ཨ་ནི་འདི་ད་ཨ་ལུ་ཚུ་ལུ་ལགས་སློབ་གྲྭ་ནང་ལུ་ སེན་སི་ཊའི་ཟེ་ཤཱན་པོརོ་གརམ་འབདཝ་ད་ལུ་ང་བཅས་ཀྱིས་ཁོང་ལུ་སླབ་དོ་ལགས། ད་ཨ་ནི་བཟུམ་ལུ་འདི་ཆ་འདི་མ་པ་ལས་ར་མ་བཞག་ཟེར། ཏེ་ཨ་ཕི་ནང་མཐོང་སྟེ་འབད་རུང་ར་དྲི་བ་འདི་ང་བཅས་ལུ་བཀོད་ད་ཟེར། ད་སི་ཀོ་ལར་ཤིཔ་འབད་བ་ཅིན་ཨ་ནི་ཨ་ནེམ་ཅིག་ཏན་ཏན་ཨིན་ན་ཟེར། ཏེ་ཨ་ཕི་འདི་ཧའི་ཡར་ཨེ་ཇུ་ཀེ་ཤཱན་ཨིན་སི་ཊི་ཊུ་ཤཱན་འབད་བ་ཅིན་ཨ་ནི་འདི་ཐད་རི་བ་རི་ངོས་འཛིན་ཡོད་མི་གི་ཅིག་མས་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ཚ་གྱང་ཅིག་འདི་ལགས། ད་ཨ་ཕི་ནང་ལུ་མི་རང་རྐྱང་གིས་སྦེ་ཕར་ལུ་ཕར་གྱི་གཙུག་ལག་སློབ་གྲྭ་ཅིག་དེ་ནང་ལུ་ཁོང་གིས་ཨེཌ་ཝར་ཊའིཛ་འབདཝ་ད་ལུ་ལགས་ཨ་ཕི་འདི་ངོས་འཛིན་ཡོད་ག་མེད་ག་ཟེར། ཨ་ནི་ཚ་གྱང་ཨིན་ལགས་ང་བཅས་ཀྱི་འདི། ད་ག་དེམ་ཅིག་སྦེ་ངོས་འཛིན་མེད་མི་གི་གཙུག་ལག་སློབ་གྲྭ་ཅིག་ནང་ཡར་སོང་པ་ཅིན་ད་ཕམ་གྱི་ཏི་རུ་ཟད་འགྲོ་འགྱོ་མི་འདི་ཆུད་ཟོས། རང་གི་དུས་ཚོད་འགྱོ་མི་འདི་ཆུད་ཟོས་འབདཝ་ད་ལུ་ཨ་ནི་གི་སྟབས་བདེཝ་མ་བདེཝ་ཐོནམ་མས་པ་ལགས། ད་ང་བཅས་ཀྱི་ཁ་ཐུག་ལས་འདི་འབད་ཚུགསཔ་ཟེར་རུང་སེན་སི་ཊའི་ཟེ་ཤཱན་འདི་མས་ལགས། ད་གནམ་མེད་ས་མེད་གོ་བ་བརྡ་སྤྲོད་འབད་ནི་གི་ལས་རིམ་ཅིག་ཏེ་ད་ང་བཅས་ཀྱི་ད་ལྟོ་གི་འདི་ད་སློབ་གྲྭ་ཁག་ནང་ཕར་ལུ་འགྱོཝ་ད་ལུ་ང་བཅས་ཀྱིས་ཏེ་ར་སེན་སི་ཊའི་ཟེ་ཤཱན་པོརོ་གརམ་ཨེབ་རི་ཡར་འབད་ནི་ཡོད་ལགས། ད་ན་ཧིང་ད་གཞེས་ཧིང་འབད་བ་ཅིན་ད་ལོ་གཉིས་དེ་ཅིག་ང་བཅས་ཀྱིས་ཨ་ནི་ནད་ཡམས་འདི་གིས་སྦེ་ཏེ་འབད་མ་ཚུགས་ལགས། ད་ཏེ་འབད་མ་ཚུགས་ཏེ་འབད་རུང་ང་བཅས་ཀྱིས་པི་རེ་ཛེན་ཊེ་ཤཱན་ཡོད་མི་འདི་སློབ་གྲྭ་ནང་ཕར་བསྐྱལ་ཏེ་གིས་སྦེ་ང་བཅས་ཀྱིས་དེ་སྦེ་ར་ཁྱབ་བསྒྲགས་འབད་གནང་ཟེར་ང་བཅས་ཀྱིས་ཕར་ལུ་སློབ་གྲྭ་ཚུ་ལུ་དེ་སྦེ་ཞུ་བ་འབད་དོ་ལགས། ཏེ་ཅིག་འདི་ང་བཅས་ཀྱིས་ར་གི་ཕར་ལས་ཁུངས་ཀྱི་ཨ་ནི་ཕེསི་བུཀ་པེཇ་དང་དེ་ལས་ང་བཅས་ཌི་པཱརཊ་མེནཊ་གི་ཝེབ་སའིཊ་ནང་ཕར་ལུ་ང་བཅས་ཀྱིས་གསལ་བསྒྲགས་བཏང་དོ་ལགས། ད་ཨ་ནི་སྦེ་ག་དེམ་ཅིག་སྦེ་མི་སྡེ་བརྡ་བརྒྱུད་ནང་ཕར་ཨ་ནི་བཟུམ་སྦེ་མཐོང་མཐོང་པ་ཅིན་ང་བཅས་འབད་ས་ལུ་ཨ་ཙི་རེ་དྲི་གནང་ཟེར་ལགས། ད་མ་འགྱོ་གི་ཧེ་མ་ལུ་དྲི་བ་འདི་དབྱེ་ཞིབ་ལེགས་ཤོམ་སྦེ་རྐྱབ་ཞིནམ་ལས་ད་ཨིན་ར་ཨིན་པ་ཅིན་ངེས་ཏིག་ཨིན་པ་ཅིན་འདི་འགྱོ་ནི་ཅིག། དེ་ལས་ཅིག་འདི་ང་བཅས་ཀྱིས་ད་ཨ་ནི་བཟུམ་སྦེ་ཐོན་མཐོང་པ་ཅིན་ང་བཅས་ཀྱིས་ནཱ་ལུ་བསྟན་རྒྱས་ལྷན་ཁག་ལུ་སྙན་ཞུ་ཕུལ་དོ་ལགས། ད་ཨ་ནི་བཟུམ་སྦེ་ག་ཅི་སྨོ་ཟེར་བ་ཅིན་ཨ་ཕི་མི་འདི་ཚུ་གིས་ཚོང་རྐྱབ་དགོ་པ་ཅིན་ལག་ཁྱེར་དགོ་པས་པ་ལགས། ད་ཨ་ནི་མི་འདི་ལག་ཁྱེར་མེད་པར་ཚོང་རྐྱབ་སྟེ་ད་ཨ་ནི་བཟུམ་སྦེ་འབད་ནི་གི་འདི་ཞུ་བ་ང་བཅས་ཕར་ཕུལ་དོ་ལགས། དེ་ལས་བརྒལ་ཏེ་གིས་འདི་ང་བཅས་ད་ལྟོ་གནམ་མེད་ས་མེད་ཨ་ནི་སྦེ་འདི་འབད་མ་ཚུགས་ལགས། ད་འབད་ཚུགས་མི་འདི་གསལ་བསྒྲགས་འདི་མས་ལགས། ད་ཨ་ནི་འདི་ཁྱབ་བསྒྲགས་དང་པབ་ལིཀ་ནོ་ཊི་ཕི་ཀེ་ཤཱན་ལགས། ཨ་ནི་བཟུམ་བཏང་ཨ་ནི་བཟུམ་འབད་དེ་ཟེར་མི་ཅིག་ང་བཅས་ཀྱིས་རྩ་འགེངས་དོ་ཟེར་ཞུ་ནི་ཨིན། ལགས། ད་ཅི་ད་ལྟོ་ང་དོ་ཤལ་ངོ་ཚབ་ལུ་ད་གནད་དོན་སྐྱེ་བོ་ཉོ་ཚོང་གི་གནད་དོན་འདི་འབྲུག་རྒྱལ་ཁབ་ཀྱི་དོན་ལུ་ག་ཅི་སྦེ་ཚ་གྱང་ཅན་ཅིག་ཨིན་ན་ཟེར་མ་ཞུ་མ་ཅིག་ཨམ་ད་ལྟོ་ད་ཅི་གི་འཕྲོ་མཐུད་ནང་ཞུ་འབདཝ་ད་ལུ་ད་ང་གིས་རྒྱལ་ཁབ་མིང་བཏོན་ཏེ་ཞུ་དགོཔ་མིན་འདུག་སྨོ་ལགས། དེ་དང་འདྲ་བའི་གནད་དོན་ཧ་ལམ་ཅིག་ཐོན་ནི་གི་མི་ཧ་ལམ་ 180་ལྷགཔ་ཅིག་ད་ལོག་སྟེ་ང་བཅས་ཀྱིས་ཏེ་ངན་སོང་གི་ཐོག་ལས་འབག་འོང་སྟེ་གི་ད་མ་པ་ད་རྩོད་གཞི་ཟེར་རུང་འདྲ་གནད་དོན་འདི་མཇུག་མ་བསྡུ་བས། ཨིན་དེ་ར་འབད་རུང་དེ་ནང་ལུ་འདྲི་གཅོད་འབད་དེ་གི་ད་འབདཝ་ལ་ལུ་རུང་དགའ་ཡི་ཟེར་མས། དེ་ལས་བརྟེན་ཏེ་གིས་ཕམ་དང་བཟའ་ཚང་ཨ་ལུ་ཚུ་ལུ་ཡང་ཏེ་ཕན་ཐོགས་པས་ཟེར་མི་ཡང་སླབ་མི་འདུག། ད་ང་བཅས་ག་ཅི་སྦེ་ཁོང་གི་བར་ན་ལུ་འཛུལ་ཏེ་གིས་སྦེ་གནམ་མེད་ས་མེད་ཨ་ནི་སྦེ་འབད་དགོཔ་འདུག་ག་ཟེར་མི་ཅིག་ལགས། ལགས། ཨ་ནི་དྲི་བ་འདི་གནམ་མེད་ས་མེད་ཨ་ནི་ང་བཅས་མི་གིས་ཧ་གོ་དགོཔ་ཁག་ཆེ་ལགས། ལགས། ག་ཅི་ཟེརཝ་ད་ལུ་ད་ཅི་ཞུ་ཡི་པ་སྨོ་ལགས། ཨ་ནི་བཟུམ་སྐྱེ་བོ་ཉོ་ཚོང་གི་ཉམས་རྒུད་པ་ཚུད་མི་མི་འདི་ཚུ་ཕམ་དྲིན་དྲན་ཡོད་མི་རང་གི་འབྲུག་རྒྱལ་ཁབ་རང་གི་གཡུས་ཁ་ལས་ཕར་གནས་སྟངས་བདེ་ཏོག་ཏོ་ཡོད་མི་འདི་ཚུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་མི་ཚུད་པས་པ་ལགས། མ་པ་ལས་ནཱ་དཀའ་ངལ་ཡོད་མི་འདི་ད་རུང་ཕར་ལུ་རོགས་རྒྱལ་ཁབ་ནང་ལུ་འགྱོ་རོགས་ཀྱིས་ལོག་སྤྱོད་འབདཝ་ད་ལུ་དང་པ་ཅིག་ལུ་མ་པ་ལས་ར་ནཱ་གནམ་མེད་ས་མེད་དཀའ་ངལ་ཐོན་ཏེ་སྦེ་སྡོད་སྡོདཔ་འབད་ནི་འདི་གིས་ཕར་གྱི་ལོག་སྤྱོད་འབད་མི་འདི་ཁོང་གིས་ལོག་སྤྱོད་ཨིན་ཟེར་ཧ་མི་གོ་ཡ་ལགས། ལགས། ནཱ་གཡུས་ཁ་ལུ་སྡོདཔ་ད་ལུ་དྲོ་པ་གི་དྲོ་ཟ་འདི་ཟ་བ་ཅིན་ཉི་མ་གི་མེད། ཉི་མ་གི་ཟ་བ་ཅིན་ཕྱི་རུ་གི་ཚ་གྱང་ལང་དགོ། ཕྱི་རུ་གི་འདི་ཟ་ཚརཝ་ད་ནངས་པ་གི་ཚ་གྱང་ལང་དགོ་མི་གི་གནས་སྟངས་ཅིག་ལུ་སྡོད་སྡོད་ཀྱི་སྦེ་ཕར་རོགས་ཀྱི་རྒྱལ་ཁབ་ནང་འགྱོ་རོགས་ཅིག་གི་ཁྱིམ་ནང་ལུ་ཇ་རོགས་སྦེ་སྡོད་སྡོད་ཀྱི་སྦེ་འདི་དྲོ་པ་ཆུ་ཚོད་5་ལས་ནུབ་མོ་ཆུ་ཚོད་12་1་ཚུན་ཚོད་ལཱ་བཀོལ་དོ་རུང་ཁྱད་མེདཔ་བཟུམ་སྦེ། ཐོབ་ཐང་འདི་རང་ཕར་གྱི་རྒྱལ་ཁབ་ཀྱི་ལཱ་གཡོག་གི་ཁྲིམས་གཞི་དང་ཁྲིམས་དང་འཁྲིལ་ཏེ་གི་སྦེ་ཐོབ་ཐང་འདི་ཚུ་མ་ཐོབ་རུང་ཡང་རང་གི་རྒྱལ་ཁབ་ནང་བ་འདི་ཕར་ཐོབ་ནི་ཅིག་ཡོད་སྨོ་ཤིག་ལགས། དྲང་བདེན་ལོག་སྤྱོད་འདི་ཚུ་ག་ཅི་བཟུམ་འབད་དེ་ཡར་སོ་ཅི་རུང་ཡང་ང་རང་གི་ཁྱིམ་ནང་གི་གནས་སྟངས་བ་འདི་ཕར་གྱི་གནས་སྟངས་དྲགཔ་བཟུམ་སྦེ་འགྱོ་སྟེ་གི་སྦེ་ཁོང་གིས་སྐྱེ་བོ་ཉོ་ཚོང་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ལོག་སྤྱོད་ཟེར་མི་འདི་ག་ཅི་བཟུམ་ཅིག་ཨིན་ན་ཧ་མ་གོ། ཧ་མ་གོ་བའི་གི་ཁར་ལུ་ཕར་ལུ་ཐོབ་ཐང་ཨ་ཙི་རེ་ཡོད་མི་འདི་རང་གིས་ཏེ་བཞག་སྟེ་གི་སྦེ་ནཱ་གཡུས་ཁ་ལུ་ཕམ་སྤུན་ཆ་ལུ་བསྐྱལ་ཚུགས། ལ་ལུ་ཅིག་ནཱ་ལུ་ཨ་ལུ་ཡོད། ཨ་ལུ་ཨ་པ་གི་རྒྱབ་སྐྱོར་མེད། ཨ་ལུ་འདི་ནཱ་སྤུན་ཆ་གཅིག་ཁར་བཏང་སྟེ་གི་བཞག་ཡི། ཨ་ལུ་འདི་སློབ་གྲྭ་ནང་བཏང་ནི་ཨ་ལུ་གི་ཟ་ཚོད་ཀྱི་དོན་ལས་བཏང་ཚུགསཔ་བཟུམ་ཅིག་འབདཝ་ད་ལུ་ཁོང་གི་དོན་ལས་ལོག་སྤྱོད་དང་སྐྱེ་བོ་ཉོ་ཚོང་ཧ་མ་གོ་ནི་འདི་གིས་ཏེ་ཕར་གྱི་གནས་སྟངས་འདི་རང་གི་གཡུས་ཁ་བ་དྲགཔ་སྦེ་ཡོད་ནི་འདི་གིས་ལེགས་ཤོམ་བཟུམ་ཅིག་སྦེ་མནོ་བསམ་བཏང་སྟེ་ཏེ་ལ་ལུ་ཅིག་ལོག་སྟེ་འགྱོ་ནི་ཟེར་སླབ་མི་ཡང་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱིས་ཧེ་མ་ར་རང་རང་སོ་སོ་གི་འགྲོ་བ་མི་གི་དབང་ཆ་ལས་བརྟེན་ཏེ་གི་སྦེ་ལོག་སྤྱོད་ཟེར་མི་འདི་ག་ཅི་བཟུམ་ཅིག་ཨིན་ན། ཏེ་རང་གིས་ལོག་སྤྱོད་འབད་དེ་ཡར་སོང་པ་ཅིན་ཏེ་ག་ཏེ་ག་ཏེ་ལས་ཕར་སྙན་ཞུ་འབད་ན་གྲོགས་རམ་ག་ཅི་བཟུམ་ཨིན་ན་ཨ་ནི་གི་གོ་བ་བརྡ་སྤྲོད་འབད་ནི་འདི་ད་ལྟོ་ང་བཅས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས། ད་རྡོ་རྗེ་ངོ་ཚབ་ལགས། ད་ང་གིས་ད་ཅི་གོང་ལུ་ཞུ་བཟུམ་སྦེ་གནད་དོན་འདི་འབྲུག་རྒྱལ་ཁབ་ནང་ལུ་ག་དེམ་ཅིག་ཚ་གྱང་ཅན་ཅིག་ཨིན་ན་ཟེར། དེ་ལས་ག་དེམ་ཅིག་སྦེ་འདི་བཟུམ་མའི་འབད་མི་གི་ཐད་འདི་ད་བཟུམ་ཡར་སོང་འབད་བ་ཅིན་ད་ཁྲིམས་དང་འབྲེལ་བའི་གི་གནད་དོན་གྱི་རིམ་གྱིས་འབད་འདི་ཚུ་ཡང་ག་དེ་སྦེ་ཡོད་ག་ཟེར་མི་ཅིག་མི་གིས་ཧ་གོ་དགོཔ་ཁག་ཆེ་བས་ལགས། ལགས། བཀའ་དྲིན་ཆེ་ལགས། ད་ང་བཅས་ར་དཔྱེ་གཏམ་ལས་བློ་འདི་ཞ་ས་ལས་ཐུག་དགོ་ཟེར་སླབ་དོ་བཟུམ་སྦེ་ཏེ་ད་ཅི་ང་གིས་བློ་འདི་ཏེ་ཕྱེད་ཀ་སྦེ་ལུས་སོ་ཡི། དུས་ཚོད་ཚང་མ་ལས་བརྟེན་ཏེ་གིས། ཁྱིམ་ནང་ལྷོད་ཚར་བའི་གི་ཤུལ་ལས་ཉིན་མ་རང་རང་སོ་སོ་གི་ལཱ་གཡོག་ནང་ལུ་སྦེ་ཏེ་ཨ་ཙི་ཅིག་ཉིནམ་གཅིག་ར་ཏེ་ཨ་ལུ་དང་གཅིག་ཁར་སྡོད་མི་ཚུགས་པས། ཨིན་རུང་ཕྱི་རུ་ཁྱིམ་ནང་ལྷོདཔ་ཅིག་ད་རིས་ངེའི་བུ་འདི་གིས་ཡང་ཅིན་མ་ངེའི་བུམོ་འདི་གིས་ག་ཅི་ར་བལྟ་ནུག་ག་བརྒྱུད་འཕྲིན་མོ་བཱའིལ་ནང་ལུ་ཟེར་ཕམ་འདི་གིས་ལེན་ཏེ་གིས་སྦེ་བལྟ་དོ་ག་ཟེར། ད་རིས་ནངས་པ་ང་བཅས་ཕམ་འབདཝ་ད་ཨ་ལུ་འདི་ཚུ་གནམ་མེད་ས་མེད་མཁས་དྲགས་ཡོད་ལགས། ཨ་ལུ་འདི་གིས་མ་བཏུབ་ཅིག་བལྟ་སྦེ་སྦེ་ཧེ་མ་ལས་ར་འདི་སྟོན་བཏང་ཚར་ནི་ཚར་འོང་ལགས་ཨ་ལུ་འདི་ཚུ་གིས། ཨིན་རུང་ཨ་ལུ་བ་འདི་གོམས་འདྲིས་ཅིག་འདི་ཨིན་ཅི་མིན་ཅི་ཧེ་མ་ཕམ་གྱིས་སྤོ་སྟེ་གིས་སྦེ་འགན་ཁུར་འདི་ཕམ་གྱིས་ལེན་ཏེ་གིས་སྦེ་བསླབ་བྱ་བྱིན་ནི་འདི་ཁག་ཆེ། ལམ་སྟོན་འབད་ནི་འདི་ཁག་ཆེ། དེ་འབདཝ་ད་ལུ་ཨ་ལུ་གིས་ཉིནམ་གཅིག་ནང་ལུ་བརྒྱུད་འཕྲིན་ནང་ལུ་ག་ཅི་ག་ཅི་ར་འབད་ནུག་ག་ཅེཊ་འབད་བ་ཅིན་ག་དང་གཅིག་ཁར་འབད་དོ་ག་ཕམ་གྱིས་ལྟ་རྟོག་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ང་བཅས་ར་གི་འགན་ཁུར་འདི་ཏེ་གཞུང་གི་ལས་སྡེ་དང་ཨ་ནི་འདི་ཚུ་ལུ་རྐྱངམ་ཅིག་བཀལ་ཏེ་སྡོད་ད་པ་ཅིན་ཏེ་ང་བཅས་ཀྱི་འདི་དཀའ་ངལ་འདི་སེལ་བར་གནམ་མེད་ས་མེད་ལཱ་ཁག་འོང་ཟེར་ཞུ་ནི་ཨིན་ལགས། ལགས། ད་ལཱ་གཡོག་ལྷན་ཁག་ཁ་ཐུག་ལས་ལགས་ང་རའི་ཁ་ཐུག་ལས་དྲི་བ་མེད་ལགས། གནད་དོན་འདི་དང་རིགས་བསྒྲེས་ཏེ་སྦེ་ག་ཅི་ཞུ་ནི་ཡོད་རུང་མི་མང་ལུ་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་སྦེ་ར་ལགས་ང་བཅས་ཀྱི་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་བ་ཅིན་ལགས་འབྲུག་མི་ཡོངས་ལུ་ལགས་ད་ལྷག་པར་དུ་གཡོག་འཚོལ་མི་གི་ན་གཞོན་དང་དེ་ལས་ཕམ་འདི་ཚུ་ལུ་ལགས་ད་ང་བཅས་ཀྱིས་དུས་ཨ་རྟག་ར་ཞུ་དོ་བཟུམ་སྦེ་ལགས་ག་དེམ་ཅིག་སྦེ་ད་ང་བཅས་ར་གི་ན་གཞོན་དང་ཁོང་ཕྱིའི་རྒྱལ་ཁབ་ལས་ཕར་ལཱ་གཡོག་གི་གོ་སྐབས་འཚོལ་མི་འདི་ཚུ་གིས་གོ་སྐབས་རེ་ཐོབ། དེ་ལས་ཕར་ད་འགྱོ་ནི་གི་མནོ་བསམ་རེ་ཡོད་པ་ཅིན་ལགས་ལཱ་གཡོག་ལྷན་ཁག་དང་གཅིག་ཁར་འབྲེལ་བ་འཐབ་གནང་ཟེར་ལགས། ད་འདི་གི་ཐོག་ལས་འབད་རུང་ར་ང་བཅས་ཀྱིས་ད་ཕར་གྱི་ཁོང་ལུ་ལཱ་གཡོག་བྱིན་མི་འདི་ངོ་མ་ཨིན་ན་རྫུན་མ་ཨིན་ན་འདི་ཚུ་ག་ར་ང་བཅས་ཀྱིས་མཐིལ་ཕྱིན་སྦེ་ག་ར་ཞིབ་དཔྱད་འབད་ཞིནམ་ད་ལས་ལགས་ཁོང་ལུ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤྲོད་ཚུགས་པས་ཟེར་ལགས། ད་འདི་མེན་པར་ང་བཅས་ར་གི་ནཱ་ཐོ་བཀོད་གྲུབ་ཡོད་མི་གི་ལཱ་གཡོག་གི་ལས་སྡེ་བཟུམ་ཅིག་འབད་རུང་ར་ལགས་ད་ང་བཅས་ཡར་ལས་གནང་བ་མེད་མི་གི་ད་ཨ་ནི་ལཱ་འབད་མ་ཆོགཔ་གི་ས་གོ་ནང་བཏང་སྟེ་འབད་ཞུ་རུང་ར་ད་ཁོང་གིས་མར་ཐོ་བཀོད་འབད་དེ་ད་མར་ལས་སྦེ་བརྒྱུད་དེ་འགྱོ་ནི་ཨིན་ཟེར་སླབ་རུང་དེ་ལུ་བློ་གཏད་དགོཔ་ཅིག་གནམ་མེད་ས་མེད་མེད་ཟེར་ལགས། ད་ཏེ་སྐབས་ད་ག་ར་ཚོང་དང་འབྲེལ་བ་གིས་འབད་ནི་དེ་གིས་ལགས། ད་ཁོང་གིས་ཨ་ནི་བཟུམ་ད་ང་བཅས་ཡར་ལྷན་ཁག་དང་གཞུང་གི་ཁ་ཐུག་ལས་འབད་མ་ཆོགཔ་གི་ལཱ་འདི་ཚུ་ནང་ལུ་ག་དེམ་ཅིག་སྦེ་བཏང་འབད་བ་ཅིན་ད་ཁོང་གིས་མི་སེར་འདི་ཚུ་ང་བཅས་ལུ་འབྲེལ་བ་འཐབ་འབད་བ་ཅིན་ང་བཅས་ཀྱིས་འདི་ནང་ལས་བདའ་བཟུང་མས་ཟེར་ལགས། ད་ག་དེམ་ཅིག་སྦེ་ཨ་ནི་སྦེ་ད་ང་བཅས་གཞུང་དང་མི་སེར་དེ་ལས་ད་ལཱ་གཡོག་ན་གཞོན་ལཱ་གཡོག་འཚོལ་མི་འདི་ཚུ་ག་ར་གཅིག་མཐུན་གྱི་ཐོག་ལས་སྦེ་ལཱ་འབད་འབད་བ་ཅིན་ད་ང་བཅས་ཀྱི་ཨ་ནི་སྐྱེ་བ་ཉོ་ཚོང་གི་དཀའ་ངལ་འདི་འབྱུང་མི་སྲིད་ནི་མས་ཟེར་ལགས། ལགས། ལགས། ད་ནཱ་ལེནྡྲ་ཆོས་རིག་ཤེས་ཡོན་གྱི་ཁ་ཐུག་ལས་འབད་རུང་ལགས། ལགས། ཨ་ནི་ད་ཅི་ནཱ་གི་ལན་ཅིག་ཞུ་ནི་གི་ལུས་ནུག་ལགས། ད་ཨ་ནི་ང་བཅས་ཀྱི་ད་ལྟོ་ནཱ་ཡོད་མི་གི་ཤེས་རིག་གྲོས་བསྟུན་ཚོང་ལས་ཀྱི་ང་བཅས་ཀྱི་ལམ་སྟོན་གྱི་ལག་དེབ་འདི་ཨ་ནི་གནས་མི་གནས་ཀྱི་ཟེར་གསུངས་དེས་པ་ལགས། ནཱ་གི་ད་ཨ་ནི་འདི་ད་རུང་ད་བརྒྱ་ཆ་ལས་བརྒྱ་ཆ་གནས་ཅི་ཟེར་བ་ཅིན་འདི་འདི་གུ་ར་འོང་ལགས། དེ་འབདཝ་ད་མང་ཆེ་ག་ར་གིས་ལགས་ང་བཅས་ལུ་གནས་ཏེ་ར་ཡོད་ཟེར་ཞུ་ནི་ལགས། ད་སྟབས་མ་བདེ་མི་གཞུང་གི་ཁ་ཐུག་ལས་འདི་ལགས། ད་ང་བཅས་ཀྱིས་རོགས་ཁོང་ལུ་ཚོང་ཨིན་མས། དེ་རོགས་ཕྱག་ལཱ་འབད་བཅུག་དགོ་ཟེར་ལགས། མཛད་བཅུག་དགོ། དེ་འབདཝ་ད་ལྟ་རྟོག་འབད་ནི་འདི་ང་བཅས་ཀྱི་འགན་ཁག་ཨིན་ཟེར་ལགས། ད་ང་བཅས་ཀྱིས་རྩ་འགེངས་ཏེ་ར་ལགས་ལྟ་རྟོག་འབད་ཞིནམ་ལས་སྟབས་མ་བདེཝ་ཆུང་ཀུ་ཅིག་ཐོན་ཏེ་འབད་རུང་ར་ལགས། ད་སཱས་པེནཌ་རྐྱབ་དགོཔ་ལས་ང་བཅས་ཀྱིས་ཨ་ནི་ལམ་སྟོན་འདི་ནང་ལུ་ག་ཅི་བཟུམ་ཅིག་འབད་བ་ཅིན་ཁྲིམས་ག་ཅི་ནང་ཕོགཔ་ཨིན་ན་ཡོད་པས་ལགས། སོ་ཨ་ནི་དང་བསྟུན་ཏེ་གིས་སྦེ་རོགས་སཱས་པེནཌ་རྐྱབ་དགོ་མི་འདི་སཱས་པེནཌ་ཆ་མེད་བཏང་དགོ་པས། ཏེ་ཆ་མེད་ར་བཏང་དོ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ཁ་ཐུག་ལས་འདི་ཨ་ནི་སྦེ་འབད་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཅིག་ད་རེས་ནཱ་ད་གོ་སྐབས་ཐོབ་ད་འབྲུག་མི་མི་སེར་ག་ར་ལུ་ཞུ་བཞག་དགོ་པས་ལགས། ལོག་ཅི་ར་གོ་སྐབས་མི་ཐོབ་པས། ད་ང་བཅས་ཀྱི་ཁ་ཐུག་ལས་འདི་ཕྱི་ཁ་ལུ་འགྱོ་ནི་གི་ཨིན་པ་ཅིན་ཤེས་ཡོན་སྦྱང་ནི་གི་དོན་ལས་ཨིན་པ་ཅིན་ང་བཅས་དང་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན། དེ་ལུ་ཁེ་ཕན་ག་ཅི་ཡོད་སྨོ་ཟེར་བ་ཅིན་གཅིག་འདི་ལགས་ང་བཅས་ཀྱིས་ཕར་ལུ་འགྱོ་མི་གི་དཔེ་ཆ་ལྷབ་ས་གི་ས་གོ་འདི་ལགས་ངོས་འཛིན་ཡོད་མི་གི་ནང་ལུ་དེ་ནང་ལུ་ང་བཅས་ཀྱིས་ངོས་འཛིན་ཡོད་ཞིནམ་ལས་རྐྱངམ་ཅིག་ང་བཅས་གནང་བ་བྱིན་ནི་འདི་གིས་ད་ཕར་ངོས་འཛིན་ཡོད་མི་གི་ས་གོ་འདི་ནང་ལུ་ཁོང་འགྱོ་ཚུགས་ཟེར་ཞུ་ནི་ལགས། གཉིས་པ་ཅིག་འདི་ང་བཅས་ཀྱིས་ག་ཅི་གསོལ་འདེབས་ཕུལ་དོ་ཟེར་བ་ཅིན་ད་ནཱ་ག་ར་འགྱོ་སྟེ་འབད་རུང་ར་ང་བཅས་ཀྱི་ཤེས་རིག་གྲོས་བསྟུན་ཚོང་ལས་འདི་ཚུ་ནང་ལས་ཁོང་གི་ཞབས་ཏོག་འདི་ཚུ་སྤྱོད་གནང་ཟེར་ཞུ་དོ་ལགས། ད་འཐུས་ཨ་ཙི་རེ་འདི་ཆེ་ཆུང་ཆུང་འདི་རུང་ཕུལ་དགོཔ་འོང་ལགས། ཞབས་ཏོག་ཕུལཝ་ད། དེ་འབདཝ་ད་ཁོང་ལས་འགྱོ་བ་ཅིན་ཉེན་ཁ་ཆུང་ཟེར་ཞུ་ནི་སྦེ་ཨིན་ལགས། ད་ག་དེམ་ཅིག་སྦེ་སྟབས་མ་བདེ་བ་ཐོན་སོང་སྟེ་འབད་རུང་ར་ལགས། ཏེ་ང་བཅས་ཀྱི་ད་ཤེས་རིག་ལྷན་ཁག་གི་ཁ་ཐུག་ལས་སྦེ་ལགས། དེ་ནང་ལུ་འཛུལ་ཏེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་འགྱོ་བཏུབ་པས་ལགས། ད་ལ་ལུ་ཕམ་ལ་ལུ་ཅིག་གིས་ཏེ་ཨ་ཙི་རེ་ཏི་རུ་ཕྱི་ཁར་སྤྲོད་མི་དགོ་པས་ཟེར་མནོ་སྟེ་ལགས། ཨ་ནི་ང་བཅས་ཀྱིས་འཐུས་སྤྲོད་མི་དགོ་པས་ཟེར་རང་གིས་སྦེ་འབད་བ་ཅིན་སྟབས་མ་བདེཝ་ཐོན་པ་ཅིན་ང་བཅས་ཀྱིས་དེ་ནང་ལུ་ཤུལ་ལས་སྟབས་མ་བདེཝ་སེལ་ནི་འདི་གནམ་མེད་ས་མེད་ཉེན་ཁ་འདུག་ལགས། ལཱ་ཁག་ཡང་འདུག་ལགས། ང་བཅས་ཀྱིས་ཧེ་མ་ཡང་ཨ་ནི་བཟུམ་གྱི་སྟབས་མ་བདེཝ་ཐོན་ཡི་ལགས། དེ་འབདཝ་ད་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ནང་ལས་འགྱོ་མི་འདི་ཨིན་པ་ཅིན་ང་བཅས་ཁོང་ལུ་སླབ་ཅི། དེ་འདི་ཀྲིག་ཀྲི་སྦེ་འགྱོ་བཏུབ་པས་ཟེར་ཞུ་ནི་ལགས། ད་ནཱ་ལུ་གསོལ་འདེབས་ཞུ་དགོ་མི་འདི་ཨིན་ཅི་མིན་ཅི་ད་ཕམ་ག་ར་གིས་རང་གི་ཨ་ལུ་ཕྱི་ཁར་མ་བཏང་མི་ག་ཡང་མིན་འདུག་ལགས། ད་ བཏང་རེ་བཏང་ས་ཅིག་འདི་ག་ར་ཨ་ནི་ཤེས་རིག་གྲོས་བསྟུན་ཚོང་ལས་ECPF་ལུ་ལས་བཏང་གནང་ཟེར་ཅིག་ཨ་ནི་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཅིག་ད་ནཱ་ང་བཅས་ཀྱི་ད་རིས་ཀྱི་ནཱ་བརྗོད་དོན་ད་Use and Abuse of Technology་མས་ལགས། ད་ང་བཅས་ད་ཅི་གོང་ལས་ཞུ་ཡི། ང་བཅས་ཀྱི་ད་ལྟོ་མི་སྡེ་བརྡ་བརྒྱུད་འདི་ང་བཅས་ཀྱིས་གནམ་མེད་ས་མེད་འདི་རེ་གུ་ལེཊ་འབད་མི་ཚུགས་པས་ལགས། ང་བཅས་ཀྱིས་ད་དེ་ནང་ལུ་ཉེན་ཁ་ག་ཅི་འདུག་ཟེར་མི་ཨིནམ་མེནམ་གྱི་ག་ར་གིས་ག་ཅི་བཟུམ་བཙུགས་མི་ཐོནམ་མས་ལགས། ད་ཨ་ནི་ནང་ལུ་དེ་བདེན་ག་མི་བདེན་ག་དབྱེ་ཞིབ་འདི་ཕམ་དང་ཁོང་ར་འགྱོ་མི་གིས་ལེགས་ཤོམ་སྦེ་གཟིགས་གནང་ཟེར་ལགས། ཏེ་ང་བཅས་ལུ་དྲི་བ་བཀོད་དེ་ང་བཅས་ཀྱིས་དེ་ནང་ལུ་རྒྱབ་སྐྱོར་ཕུལ་ཚུགས་པ་ཅིག་ཕུལ་འོང་ལགས། ཏེ་ངོ་མ་ཨིན་པ་ཅིག་རུང་ཨ་ནི་སྦེ་ཨིན་མས་ཟེར་རྒྱབ་སྐྱོར་ཕུལ་འོང་། ཏེ་མ་བཏུབ་པ་ཅིག་ང་བཅས་ཀྱིས་ཨ་ནི་སྦེ་ཧེ་མ་ལས་ཞུ་བ་ཅིན་སྟབས་བདེཝ་མ་བདེཝ་འདི་སེལ་ཚུགས་ནི་མས་པ་ལགས། ཧེ་མ་ལས་མ་ཐོནམ་ལས། ད་ཨ་ནི་སྦེ་འབདཝ་ད་ང་བཅས་ཀྱི་ཁ་ཐུག་ལས་འདི་ཞུ་བ་འདི་ཨ་ནི་གཉིས་ཨིན་ཟེར་ཞུ་ནི་ལགས། ད་རུང་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཕརམ་ཨ་ནི་སྦེ་ཨིན་ལགས། ད་རུང་ཁོང་གི་ཁ་ཐུག་ལས་འབད་དེ་འབད་རུང་ད་ལྟོ་ཚུན་ཚོད་གནས་གནས་ས་ར་ཡོད། ཏེ་ད་ནཱ་ལས་ཕར་ཡང་ང་བཅས་ཀྱི་ལམ་སྟོན་འདི་ལུ་གནས་གནང་ཟེར་ཞུ་ནི་ལགས། ཏེ་ག་ར་ལུ་ཕན་མི་གི་ཅིག་ཨིན། དེ་ལས་ཨ་ལུ་ཕམ་ང་བཅས་ར་ནཱ་ལུ་རྒྱལ་ཁབ་ག་ར་ལུ་སྤྱིར་བཏང་ཕན་མི་གི་ཅིག་ཨིན། ཏེ་འདི་འཕྲོ་མཐུད་དེ་མཛད་གནང་ཟེར་ཨ་ནི་ཅིག་ཞུ་ནི། ལགས་བཀའ་དྲིན་ཆེ་ལགས། ད་འདི་ཚུ་གནམ་མེད་ས་མེད་མིན་འདུག་ལགས། ད་ཨམ་ད་རེས་ད་གདོང་ཞུ་ངོ་ས་ལུ་སྐར་མ་རེ་རེ་ཕུལ་མི་ཚུགས་ནི་མས་ལགས། ལགས་སོ། མཇུག་དང་པ་ར་ཨམ་ད་རེས་ཁ་ཐུག་ལགས། ང་གིས་འདི་ཐེབས་ཅིག་ག་ནི་ཞུ་ནི་མེད་ལགས། ད་ཅི་ཞུ་དོ་བཟུམ་སྦེ་ར་ད་རེས་ང་བཅས་ནཱ་གཟིགས་ཏེ་བཞུགས་མི་ཕམ་འདི་ཚུ་ག་ར་འབད་ས་ཅིག་རུང་རང་གི་ཨ་ལུ་འདི་ཚུ་ལུ་ཏེ་བརྒྱུད་འཕྲིན་རེ་སྤྲོདཔ་ད་ལུ་མི་སྡེ་བརྡ་བརྒྱུད་ནང་ལུ་ཨ་ལུ་ཆུང་ཀུ་འདི་ཚུ་གིས་རང་རང་སོ་སོ་གིས་ག་དེ་སྦེ་སྲུང་སྐྱོབ་འབད་ནི་ཨིན་ན། ག་ཅི་བཟུམ་མའི་གི་ཉེན་ཁ་ཐོན་དོ་ག། ག་ཅི་བཟུམ་མའི་གི་མི་དང་གཅིག་ཁར་འབྲེལ་བ་མ་འཐབ་པར་བཞག་ནི་ཨིན་ན། ཕེསི་བུཀ་ཕྲེནཌསི་ཟེར་སླབ་མི་ཨ་ནི་འདི་ཚུ་ཕྲེནཌསི་འདི་ཚུ་བཟོ་སྟེ་ག་ཅི་བཟུམ་མའི་གི་བཟོ་ནི་ཨིན་ན། ཨ་ནི་འདི་ང་བཅས་ར་ཕམ་འདི་ཚུ་གིས་ར་ཨ་ལུ་འདི་ཚུ་ལུ་ནན་ཏན་སྦེ་བསླབ་སྟོན་འདི་ཚུ་བྱིན་གནང་ཟེར་ལགས། དེ་ལས་ང་བཅས་ཕམ་གཞོནམ་འདི་ཚུ་ལགས་རང་གི་ཨ་ལུ་གསར་སྐྱེས་འབདཝ་ད་ལུ་སྤྲོ་བ་གི་ཐོག་ལས་སྦེ་ཨ་ལུ་འདི་ལོ་ཡང་མ་ལངམ་ལས་ཨ་ལུ་གི་མིང་ནང་ལུ་ཕེསི་བུཀ་གི་པོརོ་ཕའིལ་འདི་ཚུ་བཟོ་ཨ་ནི་འབདཝ་མས། ཨ་ནི་བཟུམ་མ་འབད་ཟེར་འདི་ང་ཞུ་ནི་མེད། དེ་འབདཝ་ད་ལུ་རང་གི་ཨ་ལུ་འདི་ཉེན་ཁ་ག་ཅི་བཟུམ་ཅིག་ནང་འབྱུང་ག་མནོ་བསམ་ནན་ཏན་སྦེ་བཏང་སྟེ་གིས་སྦེ་ཨ་ལུ་ཆུང་ཀུ་གི་པར་འདི་ཚུ་བཙུགསཔ་ད་ག་ཅི་བཟུམ་ཅིག་བཙུགས་དགོཔ་ཨིན་ན། མི་ག་ཅི་བཟུམ་ཅིག་གིས་འདི་མཐོང་ཚུགས་པས་སྨོ་ལགས། ཨ་ནི་མཐོངམ་ད་ལུ་ལོག་སྤྱོད་འགྱོ་ནི་གི་ཉེན་ཁ་འདི་ཚུ་འདུག། ཏེ་རང་གི་ཨ་ལུ་གི་སྲུང་སྐྱོབ་འདི་ཨིན་ཅི་མིན་ཅི་འགན་ཁུར་འདི་ཕམ་གྱིས་ར་འབག་སྟེ་གིས་སྦེ་ད་ཨ་ནི་འགན་ཁུར་འདི་ཕམ་འདི་ཚུ་གིས་ག་དེ་དྲག་དྲག་འབག་ནི་འདི་ཁག་ཆེ་ཟེར་ང་དྲན་གསོ་བཟུམ་ཅིག་སྦེ་ཞུ་ནི་ཨིན་ལགས། ཕམ་འདི་ཚུ་གིས་འགན་ཁུར་མི་འབག་པས་ཟེར་མེན་ལགས། དྲན་གསོ་བཟུམ་ཅིག་སྦེ་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ཅི་ར་ལགས་མདོར་བསྡུས་ཅིག་སྦེ་ལགས། ལགས་སོ་ལགས། ད་མ་པ་ཨ་ནི་སྐྱེ་བོ་ཉེན་སྲུང་ནང་ལུ་ད་ང་བཅས་འབྲུག་རྒྱལ་ཁབ་ནང་ལུ་ཡང་བཅའ་མར་གཏོགས་མི་ཏེ་ཐོན་ཡི་ཟེར་ཞུ་ནི་སྦེ། ཏེ་ད་ལྟོ་ང་བཅས་ཞིབ་དཔྱད་འབད་བའི་སྒང་ཡོད། ད་ཨ་ནི་འབདཝ་ད་ད་ཅི་ཁྱོད་རའི་གི་དྲི་བ་ནང་ཡང་ཚུད་དེ་གི་ཡོད། ཏེ་ང་བཅས་ར་ག་དེམ་ཅིག་སྦེ་དེ་ནང་ལུ་འབྲེལ་གཏོགས་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་ཏེ་གིས་སྦེ་ཏེ་དབྱེ་རིམ་བཞི་པ་ནང་ལུ་ཏེ་ལོ་3ལས་5ཚུན་ཏེ་ཕོག་ནི་གི་ཉེན་ཁ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་རང་ལུ་ཚོང་ལཱ་གི་ལག་ཁྱེར་འདི་མེད་འབད་བ་ཅིན་ཏེ་ག་ནི་ཡང་མེད་པར་ཏེ་དེ་ནང་ལུ་ང་བཅས་ར་གི་ལཱ་གཡོག་གི་གོ་སྐབས་སྤྲོད་ནི་མི་འོང་ཟེར་ཞུ་ནི་སྦེ་ལགས། དེ་བཟུམ་སྦེ་ང་བཅས་ར་ལཱ་གཡོག་ལྷན་ཁག་གི་ཁ་ཐུག་ལས་འབད་རུང་ཏེ་ཉེས་བྱ་འདི་ཚུ་གནམ་མེད་ས་མེད་སྦོམ་སྦེ་ར་འདུག། ཏེ་ཨ་ནི་འབད་ནི་འདི་གིས་ཏེ་རང་ཚོང་ལཱ་ཅིག་གི་ལག་ཁྱེར་ལེན་ཏེ་གིས་སྦེ་གཞན་མ་ཤེས་དེ་མེན་མི་གི་ཏེ་རུང་ལཱ་གཡོག་གསར་བཙུགས་འབད་ནི་འདི་ཏེ་འཛེམ་གནང་དགོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ཞིབ་ཆ་ར་ལུ་ལགས། ཏེ་འདི་དང་འདྲཝ་སྦེ་ར་ལགས། ད་ད་རེས་ཏེ་ང་བཅས་ཀྱི་གནད་དོན་འདི་གི་ཐོག་ལུ་མ་བཏུབ་བཏུབ་སྦེ་ཏེ་གྲོས་བསྡུར་གྱི་ཐོག་ལས་འབད་རུང་འདྲ་ཏེ་བརྡ་སྤྲོད་ཀྱི་ཐོག་ལས་འབད་རུང་འདྲ་མི་མང་ལུ་ཏེ་ཁྲེ་ཁྲེ་སྦེ་ར་དེ་སྦེ་ར་ཕུལ་དོ་ལགས། ཕུལཝ་ད་ལུ་ད་ཅི་ག་ར་གིས་ཏེ་མི་མང་ལུ་གསོལ་འདེབས་ཞུ་དོ་བཟུམ་སྦེ་ར་ལགས། ད་འབྲུག་གཞུང་ཟེར་ཡང་ན་གཙུག་སྡེ་རེ་རེ་བཞིན་དུ་ཟེར་ཏེ་ཞག་མ་དག་པ་འབད་ཞིན་ན་མི་ངོ་རང་རང་སོ་སོ་ཕམ་རང་རང་ད་རེ་རེ་བཞིན་དུ་གིས་ར་ད་འདི་ནང་ལུ་འགན་ཁུར་བསྣམས་ཏེ་གིས་སྦེ་ད་གཅིག་མཐུན་གཅིག་སྒྲིལ་གྱི་ཐོག་ལས་མཛད་དཔ་འབད་བ་ཅིན་ཏེ་རྒྱལ་ཁབ་ནང་ལུ་དེ་བཟུམ་སྦེ་ལྟ་བ་མི་ཐོན་འོང་། ཏེ་མ་ཐོན་པའི་སྒང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་བའི་ཞལ་ལས་རྐྱངམ་ཅིག་མེན་པར་ཏེ་དམིགས་ཡུལ་འདི་ཏེ་ངོ་མ་ར་འགྲུབ་ནི་ནང་ལུ་ཁེ་ཕན་བྱུང་། ཨ་ནི་འབདཝ་ལས་བརྟེན་ཏེ་ག་ར་གིས་འདི་ནང་ལུ་རྒྱབ་སྐྱོར་མཛད་གནང་ཞུ་ནི་དང་གཅིག་ཁར་ད་ལས་རིམ་གཟིགས་མི་ཡོངས་ལུ་ཡང་ཏེ་ང་རའི་ཁ་ཐུག་ལས་ད་རེས་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་ཕུལ་ནི་ད་རེས་མཇུག་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་འདམ་དར་དང་ཀབ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདམ་དར་དང་ཀབ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-479-1724588ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་འཁྲིལ་མ་དགོ་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་གོང་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་གོང་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། བྱ་ཚུ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་བྱ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14གཟའ་ཟླཝ་གི་ཉིན་མ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་125ཀླད་ཀོར་དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNCཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་བརྒྱ་ཆ་50ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNCཚོང་ཁང་ཚུ་ནང་ལུ་བྱོན་གནང་། NNCཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་སྦ་ལྕོག་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNBདངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། ཨོཾ་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་པདྨ་དགའ་ཚལ་རྫོང་ཁག་ནང་ལུ་ཕྱག་ཞུ་མི་ཞི་གཡོགཔ་53གྱི་གོ་གནས་ཡར་སེང་འདི་མ་བྱིན་པར་བཞག་ནུག། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལུ་ཏེ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ད་དེ་ནང་ལས་ཏེ་གནམ་བྱཱར་ལུ་གློག་མེ་མེད་པར་བདུན་ཕྲག་སྦེ་ཡང་སྡོད་དགོཔ་ཐོན་དོ་ཡོདཔ་ཨིན་པས། རྒྱ་གར་ནིའུ་ལྡི་ལི་ལུ་ཏེ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཁྲོམ་ཚོགས་འདི་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་ལམ་ལུགས་འདི་ལོག་སྟེ་ར་ལག་ལེན་འཐབ་ནི་ཨིན་པས། ད་གནས་ཚུལ་ཁ་གསལ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་པདྨ་དགའ་ཚལ་རྫོང་ཁག་ནང་ཕྱག་ཞུ་མི་ཞི་གཡོགཔ་53གྱི་གོ་གནས་ཡར་སེང་འདི་མ་བྱིན་པར་བཞག་ནུག། དེ་ཡང་རྫོང་ཁག་གི་མི་སྟོབས་ཡིག་ཚང་གིས་ཞི་གཡོགཔ་ཚུ་གི་ཡིག་ཆ་ཚུ་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཞི་གཡོག་བློ་རིག་གི་ལམ་ལུགས་ནང་ལུ་ཞག་དུས་ཀྱི་ཧེ་མ་ལས་ཏེ་བཙུགས་ནི་ལུ་འཐུས་ཤོར་བའི་གི་ཤུལ་ལུ་ཨིན་པས། སྦེ་ཡོད་མི་ཞི་གཡོགཔ་ཚུ་གི་གྲས་ལས་མང་ཤོས་ཅིག་ར་རྫོང་ཁག་དེ་ནང་གི་སློབ་གྲྭ་ཁག་ཚུ་ནང་སློབ་དཔོན་སྦེ་ཕྱག་ཞུ་མི་ཚུ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ཞི་གཡོགཔ་53ག་ར་གིས་ཁོང་རའི་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་20གི་ནང་འཁོད་ར་བཙུགས་ཏེ་ཡོདཔ་སྦེ་ཧ་གོ་ཡི། ཨིན་རུང་མི་སྟོབས་ཡིག་ཚང་གིས་ཡིག་ཆ་དེ་ཚུ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་བཙུགས་ནི་ལས་ཕྱིས་སོཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དེ་ཁར་མི་སྟོབས་འགོ་དཔོན་དེ་རྫོང་ཁག་དེ་ནང་གི་བདག་སྐྱོང་འགོ་དཔོན་ལས་རོགསཔ་ཚུ་ལུ་ཡོངས་འབྲེལ་ནང་སྦེ་སྦྱོང་བརྡར་འགོ་འདྲེན་འཐབ་སྟེ་ལུས་སོ་ནུག་ཟེར་ཨིན་མས། ཏེ་རྫོང་ཁག་གི་མི་སྟོབས་སྡེ་ཚན་དང་གཞན་མི་ལས་ཚན་གྱི་འགོ་འཛིན་ཚུ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གྲོས་ཐག་དེ་ལུ་ལོག་སྟེ་ར་བལྟ་དགོ་པའི་ཞུ་བ་ཕུལ་ནུག། ཨིན་རུང་ལྷན་ཚོགས་ཀྱིས་བཀོད་མི་ནང་ཞུ་བ་དེ་སྤྱི་ཟླ་བདུན་པའི་སྤྱི་ཚེས་5ལས་བརྒལ་མ་ལྷོད་ཟེར་ཨིནམ་ད་འབྲུག་གི་ཞི་གཡོག་བཅའ་ཡིག་དང་སྒྲིག་གཞི་2018ཅན་མ་དང་འཁྲིལ་བ་ཅིན་སྤྱི་ཟླ་བདུན་པའི་ནང་ལས་གོ་གནས་ཡར་སེང་ཐོབ་དགོ་མི་ཚུ་གི་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་15གི་ནང་འཁོད་བཙུགས་ཚར་དགོཔ་སྦེ་ཨིན་མས། དེ་ལས་གོ་གནས་ཡར་སེང་གི་དོན་ལུ་ཆ་འཇོག་གྲུབ་མི་ཡིག་ཆ་ཚུ་ལྷན་ཚོགས་ཀྱི་གློག་རིག་ཡོངས་འབྲེལ་ནང་ལུ་སྤྱི་ཟླ་དྲུག་པའི་གི་སྤྱི་ཚེས་25གི་ནང་འཁོད་བཙུགས་ཚར་དགོ་ནི་ཨིན་མས། ཏེ་ལྷན་ཚོགས་ཀྱིས་བཀོད་མི་ནང་ལམ་ལུགས་དེ་སྦེ་བཟོ་མི་དེ་ཡང་ཞི་གཡོག་ནང་བཙུགས་ནི་དང་སྦྱོང་བརྡར་དེ་ལས་གནས་སོར་དང་གོ་གནས་ཡར་སེང་བཟུམ་གྱི་གནད་དོན་ག་ཅི་གི་ཐད་ལས་འབད་རུང་ལམ་ལུགས་དེ་ཞི་གཡོགཔ་ག་ར་ལུ་ཤོ་མཚུངས་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་ཟེར་བཤད་ཅི། ད་རུང་ལྷན་ཚོགས་དང་འཁྲིལཝ་ད་གནད་དོན་དེ་ནང་ལུ་འབྲེལ་བ་ཡོད་མི་དབང་འཛིན་ཚུ་ལུ་བདག་སྐྱོང་གིས་དང་ལེན་འབད་དགོ་ཟེར་ཨིན་མས། ཏེ་ད་རེས་ཀྱི་ཐད་ཁར་ལྷན་ཚོགས་ཀྱིས་མི་སྟོབས་ཚོགས་ཆུང་གི་འཐུས་མི་ཚུ་ལུ་ཉེན་བརྡ་བྱིན་ནི་ལས་འགོ་བཙུགས་ཏེ་ཉེས་བྱ་ཚུ་བཀལ་ཏེ་ཡོདཔ་ཨིན་མས། དེ་ཡང་གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་རྫོང་ཁག་གི་མི་སྟོབས་འགོ་དཔོན་དང་རྫོང་བདག་ངོ་ཚབ་དེ་ལུ་ལོ་གསུམ་གྱི་རིང་ལུ་ལོ་ལྟར་གྱི་དངུལ་ཕོགས་ཡར་སེང་མི་བྱིན་ནི་སྦེ་ཐག་བཅད་དེ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་གི་དབང་པོ་ལུ་ཐོ་ཕོག་རུང་ཏེ་གཤག་བཅོས་འབད་བའི་གི་ཤུལ་ལུ་མིག་ཏོ་མཐོངམ་ད་མི་ཚུ་གིས་ཏེ་སེམས་ཁ་ལུ་དགའ་བ་ཚད་མེདཔ་སྦེ་བྱུང་ས་མཐོངམ་ཨིན་པས། ཏེ་དེ་བཟུམ་མའི་གི་གནས་སྟངས་འདི་མིག་ཏོ་གཤག་བཅོས་འབད་ས་ལས་ཕར་འགོ་འདྲེན་མིག་ཏོ་གཤག་བཅོས་འབད་ས་ལས་ཕར་མཐོང་ཚུགསཔ་ཨིན། ཏེ་ད་རེས་དབང་འདུས་ཕོ་བྲང་ལུ་ཏེ་ཉིནམ་གསུམ་གྱི་རིང་ལུ་མིག་ཏོ་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་དོ་ཡོདཔ་ད་ཁ་ཙ་ལས་འགོ་བཙུགས་མི་གི་ཏེ་ལས་རིམ་དེ་ཡང་བལ་པོ་ལས་ཡོངས་གྲགས་ཅན་གྱི་མིག་ཏོ་མཁས་མཆོག་དྲུང་འཚོ་སང་དུག་རུ་ཧིད་དང་སྡེ་ཚན་ཅིག་གིས་ཏེ་འབདཝ་ཨིན་པས། དུས་ཡུན་སྐར་མ་10ལས་20གི་བར་ན་དྲུང་འཚོ་སང་དུག་གིས་ནད་པའི་མིག་ཏོ་གཤག་བཅོས་འབད་དོ་ཡོདཔ་ད་དེ་ནང་ལུ་མིག་སེན་འདི་བཏོན་ཞིནམ་ལས་དྭངས་འཕྲོ་འཕྲོ་སྦེ་མཐོང་ནི་གི་ཤེལ་ཅིག་བཙུགསཔ་ཨིན་མས། ཏེ་ཁ་ཙ་ཁོ་གིས་ནདཔ་24དེ་ཅིག་གཤག་བཅོས་འབད་ཡོདཔ་ཨིན། आज म अब यति हुँदाखेरि मलाई एकदम खुसी लाग्यो। ང་རའི་མིག་ཏོ་བཅོ་ནི་གི་གོ་སྐབས་ཐོབ་ཡོདཔ་ལས་གནམ་མེད་ས་མེད་སེམས་དགའ་སྟེ་ཡོད། ང་ར་ལོ་80ལང་ཡོདཔ་ལས་མིག་ཏོ་འདི་བཅོ་ཞིནམ་ལས་ཨ་ཙི་སྡོད་ཚུགས་པའི་རེ་བ་ཡོད། སྨན་བཅོས་སྡེ་ཚན་འདི་ནཱ་ལུ་མ་འོང་པ་ཅིན་ང་བཅས་ག་ཏེ་འགྱོ་ཚུགས་ནི། གཤག་བཅོས་མ་འབད་བ་ཅིན་མིག་ཏོ་མ་མཐོངམ་སྦེ་ཡར་སོ་འོང་། आउनु थिएन भने म कहाँ जान्थेँ? यसै अन्धा भएर बस्ने होला। ཨ་ནི་ཏེ་ད་ནཱ་མེད་པ་ཅིན་ཏེ་མར་རྒྱ་ལམ་མར་འགྱོ་དགོ་པས། ཏེ་རྒྱ་ལམ་མར་འགྱོཝ་ད་ཏེ་རུང་མ་རྩ་ཡོད་མི་ཚུ་གིས་ཏེ་ག་དེ་སྦེ་འབད་ད་སྦེ། ཏེ་རང་མ་རྩ་མེད་མི་ཉམ་ཆུང་འདི་ཚུ་གིས་ཏེ་མ་རྩ་མེད་པའི་ཤུལ་ལུ་ཏེ་མར་ལམ་མར་འགྱོ་རུང་མནོ་བསམ་བཏང་སྡོད་ནི་ཅིག་ར་མེད་ལགས། ཏེ་རང་གི་འགྱོ་གི་ཏེ་ནི་མི་ཐོན་མས། མགུ་མི་ཐོན་མས། ཏེ་ད་ཨ་ནི་འབད་ནི་འདི་གིས་ད་རིས་འདི་གནམ་མེད་ས་མེད་ཀྱི་ནཱ་ལུ་ཁ་རྗེ་བཟང་ཤོས་གནམ་མེད་ས་མེད་ཀྱི་སྦོམ་སྦེ་ར་གཟིགས་ཅི་ཟེར་ཞུ་ནི་ཨིན་ལགས། གཤག་བཅོས་འབད་ང་ལས་ད་ཅོག་པ་ཨ་ནི་མིག་ཏོ་འདི་བསྡམ་མི་འདི་ཁ་ཕྱེ་ང་ལས་འདི་ཧེ་མ་དྲག་སྦེ་གནམ་མེད་ས་མེད་སེམས་དགའ་ཏོག་ཏོ་སྦེ་མཐོང་ཅི་ལགས། ཧེ་མ་འདི་གནམ་མེད་ས་མེད་དཀའ་ངལ་ལགས། རང་ག་རི་ཅིག་བཏང་ག་རི་བཏངམ་མས་ཟེར་ལམ་ཅིག་འགྱོ་རུང་ཐོབ་ཆ་རོགས་ཀྱི་བུ་རང་གིས་རང་སེམས་ར་ག་ཅི་གུ་ཅི་འགྱོཝ་མས་ལགས། ད་འདི་སྣང་དག་མེད་པར་ཡར་འགྱོཝ་མས། ཉིནམ་གསུམ་གྱི་གཤག་བཅོས་ལས་རིམ་གྱི་སྐབས་མི་150དེ་ཅིག་ལུ་གཤག་བཅོས་འབད་ནི་ཨིན་མས། Cataract can also be caused by diabetes, and even drugs can cause. མིག་ཏོ་གི་ནད་གཞི་འདི་གུ་རམ་གྱི་ནད་གཞི་དང་སྨྱོ་རྫས་ཡུན་རིངམོ་སྦེ་སྤྱོད་མི་ཚུ་ལུ་ཐོབ་སྲིད། If it is kept very long, very mature, and then it can turn into. ཏེ་སྨན་བཅོས་མ་འབད་བར་ཡུན་རིངམོ་སྦེ་བཞག་པ་ཅིན་ཁྲག་ཤུགས་མཐོ་ནིའི་ཉེན་ཁ་ཡང་ཡོད། ཏེ་སྤྱིར་བཏང་ལུ་ནད་གཞི་འདི་སྨན་བཅོས་འབད་ཚུགསཔ་ཅིག་ཨིན། You know, it's very treatable. གསོ་བའི་ལྷན་ཁག་དང་འཁྲིལཝ་ད་ལོ་ལྟར་བཞིན་དུ་མིག་ཏོ་གི་ནད་གཞི་ཐོབ་མི་སྟོང་ཕྲག་ཕྱེད་དང་གསུམ་དེ་རེ་ཐོན་དོ་ཟེར་ཨིནམ་ད་རྒྱལ་ཁབ་ནང་ལུ་མིག་ཏོ་གི་གཤག་བཅོས་འབད་དགོ་མི་སྟོང་ཕྲག་13ལྷགཔ་ཅིག་ཡོདཔ་ཨིན་མས། With the blessings of the Royal Grandmother, hopefully མི་དབང་རྒྱལ་ཡུམ་སྐུ་བགྲེས་མཆོག་གི་བཀའ་དྲིན་ལས་འབྲུག་རྒྱལ་ཁབ་ནང་ད་ལས་ཕར་ལོ་ལྔའི་རིང་ལོ་ལྟར་བཞིན་དུ་གཤག་བཅོས་སྟོང་ཕྲག་ལས་བཅད་དེ་འབད་ཚུགས་ནི་མས། ད་རུང་དྲུང་འཚོ་ཡང་ག་དེ་མང་མང་སྦྱོང་བརྡར་བྱིན་ཏེ་ང་བཅས་ཀྱིས་རྒྱབ་སྐྱོར་ག་དེ་སྦེ་འབད་ཚུགས་པས་ག་བལྟ་འོང་། ཏེ་ང་བཅས་ཀྱི་ཁ་ཐུག་ལས་རྒྱལ་སྤྱིའི་ནང་ལས་རིམ་འདི་དང་པ་ར་འབྲུག་ལུ་འབད་ཡི། One of our, the first international endorsement. འབྲུག་ལུ་མིག་ཏོ་གི་སྨན་བཅོས་ཞབས་ཏོག་ནང་ལུ་དྲུང་འཚོ་སན་དུག་རུ་ཧིད་ཀྱིས་མ་དངུལ་དང་མིག་ཏོ་གཉིས་ཆ་རའི་ཐད་ལུ་ཆ་རོགས་འབད་དེ་ཡོདཔ་ད་དེ་ཡང་ལོ་རེ་ནང་ལུ་ཡུ་ཨེསི་ཌོ་ལར་འབུམ་རེ་གི་རྩིས་ཨིན་མས། ད་རུང་ཁོ་ར་འབྲུག་ལུ་ལོ་རེ་ནང་ཚར་གཉིས་རེ་འོང་སྟེ་མིག་ཏོ་གི་གཤག་བཅོས་ལས་རིམ་ཚུ་འགོ་འདྲེན་འཐབཔ་ཨིན་མས། དབང་འདུས་ཕོ་བྲང་ལུ་མིག་ཏོ་གཤག་བཅོས་ཀྱི་ལས་རིམ་འདི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གི་སྐྱབས་འཛིན་འོག་ལུ་གསོ་བའི་ལྷན་ཁག་གིས་འགོ་འདྲེན་འཐབཔ་ཨིན་མས། ཏེ་དབང་འདུས་ཀྱི་ལས་རིམ་འདི་མཇུག་བསྡུ་ཞིནམ་ལས་དེ་བཟུམ་མའི་གི་ལས་རིམ་ཅིག་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ད་ཏེ་དེ་ནང་ལས་གནམ་བྱཱར་ལུ་ཏེ་གློག་མེ་མེད་པར་བདུན་ཕྲག་སྦེ་ཡང་སྡོད་དགོཔ་ཐོན་དོ་ཡོདཔ་ཨིན་པས། ཏེ་གནད་དོན་འདི་གི་སྐོར་ལས་མི་སྡེ་འགོ་ཁྲིདཔ་ཚུ་གིས་རྫོང་ཁག་ཚོགས་འདུ་ཐེངས་མང་རབས་ཅིག་ནང་ཞུ་བ་ཕུལ་ཏེ་འབད་རུང་དེ་སྦེ་ར་ལུས་ཏེ་འབད་འདུག། ཏེ་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་དེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རུང་ར་ཏེ་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ཏེ་འབྲུག་གློག་མེ་ལས་འཛིན་ལུ་ཏེ་སྟབས་མ་བདེཝ་འདི་སེལ་དགོཔ་སྦེ་ཞུ་ནུག། གློག་མེ་འཕྲལ་འཕྲལ་ར་ཤི་མི་འདི་གིས་ཇོ་མོ་གཙང་ཁ་དྲུང་ཁག་ལའུ་རི་དང་གསེར་ཐིག་གླང་ཆེན་ཕུག་རྒེད་འོག་གི་མི་སེར་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཆརཔ་ཨ་ཙི་རེ་རྐྱབ་སྟེ་ཡར་འགྱོཝ་མས། དེ་ལས་དུས་ཅི་འདི་ད་ཆརཔ་ལུ་ཚུ་ས་རི་ཆུ་རི་འོང་མི་སྒང་ལུ་འདི་དུས་ཅི་འདི་ཐབས་ཡང་མེད་པར་ཨ་ནི་སྦེ་ཡར་སོ་ཡི་ཟེར་ཞུ་ནི་ལགས། ང་བཅས་རྒེད་འོག་ཁ་ཐུག་ལས་འབད་རུང་མི་སེར་ཚུ་ཁ་ཐུག་ལས་བསམ་འཆར་དེ་སྦེ་ར་བཀོད་དེ་འདུག་ལགས། ཏེ་ཨ་ནི་ག་རི་ལམ་གྱི་གཅིག་ཁར་སྦེ་ལའིཊ་འོངམ་ཅིག་ཐོག་བི་བི་སི་ཚུ་ཡང་བཟོ་བའི་སྒང་ལུ་གནམ་མེད་ས་མེད་ད་བདེ་ཏོག་ཏོ་སྦེ་དཀའཝ་མ་སྤྱད་སྦེ་ཨ་ནི་སྦེ་འབྱུང་ནི་མས་ཟེར་དེ་སྦེ་ཞུ་ནི་ལགས། གློག་མེ་མེད་ཟེར་བའི་སྒང་ལས་འདི་ང་བཅས་རྒེད་འོག་ནང་སྡོད་འབད་ཞིནམ་ལས་སྟོངམ་བཟུམ་ཅིག་མས་ལགས། འདི་ནང་ལུ་ལཱ་ཟེར་མི་ག་ནི་འབད་མི་ཚུགས་པས་ལགས། ད་ཐེངས་གཅིག་ཐེངས་ཁམས་ཅིག་ཁར་ལུ་ང་བཅས་རྒེད་འོག་གསུམ་ཆ་ར་ལོག་ལཱ་འབད་ཞིནམ་ལས་ཨ་ནཱ་ས་ཇེ་ནེ་རེ་ཊར་ཆུང་ཀུ་རེ་ཉོ་འབད་ཞིནམ་ལས་ད་ལཱ་ཨ་ནི་གིས་འབད་ནི་འགོ་བཙུགས་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་ད་འདི་ནང་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ནི་འགོ་བཙུགས་དོ་ལགས། ད་ འབྲུག་གློག་མེ་ལས་འཛིན་གྱི་འགོ་དཔོན་ཚུ་དང་འཁྲིལ་བ་ཅིན་གློག་མེའི་ཀཝ་ཚུ་ལམ་ཁ་ལས་ཐག་རིང་སར་འབད་ནི་དེ་གིས་གློག་མེ་ཤི་བའི་སྐབས་མེ་བཅོ་མི་ཚུ་དེ་འཕྲོ་ལས་མེདཔ་ཐལ་སའི་གི་ས་གོ་ཚུ་ནང་ལུ་ལྷོད་མི་ཚུགས་པས་ཟེར་ཨིན་མས། ཏེ་འབྲུག་གློག་མེ་ལས་འཛིན་གྱིས་གློག་མེའི་ཀཝ་དང་གློག་ཐག་ཚུ་བསམ་རང་དང་ཇོ་མོ་གཙང་ཁ་གི་གཞུང་ལམ་གྱི་མཐའམ་བདའ་སྟེ་དཀྲི་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ཡིག་ཚང་དེ་གིས་དངུལ་ཀྲམ་ས་ཡ་47གནས་པའི་གི་ཁག་འབག་གི་ལཱ་དེ་ཁག་འབག་གཅིག་ལུ་སྤྲོད་དེ་ཡོདཔ་ཨིན་མས། སི་པེ་ཤལ་ཊ་ཝར་ཟེར་ལགས། 33 by 33 kV སི་པེ་ཤལ་ཊ་ཝར་ཟེར། ད་ཨ་ནི་འབདཝ་ད་ལུ་ཊ་ཝར་འདི་18ཅིག་ལགས། སི་པེ་ཤལ་ཊ་ཝར་ཟེར། ད་ཨ་ནི་གཅིག་ཁར་སྦེ་ང་བཅས་ར་གི་ཊེ་ལེ་སི་ཀོབ་པི་པོལ་སྦེ་འདི་ག་ག་རི་ལམ་གྱི་མཐའ་མ་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་ཁོ་ཁག་འབག་གི་འདི་སང་ཕོད་ཟླཝ་དང་གཉིས་པ་འདི་ཅིག་ནང་མཇུག་བསྡུ་འོང་ཟེར་དེ་སྦེ་གི་མ་པ་ང་བཅས་ར་གི་ཀོན་ཊེཀཊ་ཌུ་རེ་ཤཱན་དེ་སྦེ་ཨིན་ཟེར་ཞུ་ནི་ལགས། རྫོང་ཁག་ཚོགས་འདུ་གིས་འབྲུག་གློག་མེ་ལས་འཛིན་དང་ཁག་འབག་དེ་ལུ་ལཱ་ཚུ་ག་དེ་མགྱོགས་མགྱོགས་འབད་དགོཔ་སྦེ་སླབ་ནུག། ཏེ་ལཱ་ཚུ་ག་ར་འཆར་གཞི་བརྩམ་དོ་བཟུམ་སྦེ་འགྱོ་བཏུབ་པ་ཅིན་ཇོ་མོ་གཙང་ཁ་དྲུང་ཁག་ནང་ལུ་མི་རློབས་སྟོང་ཕྲག་10དེ་ཅིག་ལུ་བློ་གཏད་ཚུགས་པའི་གི་གློག་མེའི་ཞབས་ཏོག་ཅིག་སང་ཕོད་ལས་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཚེ་གླིང་སྒོར་དང་ཏེ་ཁོ་ཐང་པ་གི་བར་ན་ལམ་རྒྱ་སྐྱེད་བཏང་ནི་དང་རྩི་ནག་བཏང་ནི་གི་ལཱ་ཚུ་འབད་མི་དེ་གིས་ཕར་ཚུར་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་པས། དེ་ཡང་དགུན་ཏེ་ཐལཝ་གིས་འབད་མི་ཚུགས་དོ་ཡོདཔ་ད་ད་རེས་ཆརཔ་ཤུགས་སྦེ་རྐྱབ་མི་དེ་གིས་བའི་ནང་ཟོར་དང་ཏེ་ཁོ་ཐང་པ་གི་བར་ན་ལམ་འདི་ཏེ་ཉེན་ཁ་ཅན་ཅིག་ལུ་གྱུར་ཡོདཔ་ཨིན་པས། ཏེ་ཀི་ལོ་མི་ཊར་4འབད་མི་གི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོད་ནི་དེ་གིས་སྣུམ་འཁོར་ཚུ་ཡང་མི་ཐལ་དོ་ཡོདཔ་ཨིན་པས། ཨ་ནི་པར་འདི་གཟའ་མིག་དམར་གྱི་ཚེ་བཏབ་ཡོདཔ་ད་དེ་ཁར་རྡོ་ཀ་བཀལ་མི་སྣུམ་འཁོར་ཊཱག་ཚུ་ལཱ་ཁག་བཏང་པའི་བསྒང་ཨིན་མས། ཏེ་ཆརཔ་རྐྱབ་པའི་སྐབས་བའི་ནང་ཟོར་དང་ཁོ་ཐང་པ་གི་བར་ན་ལམ་འདི་འདམ་བག་ཁོག་ཁོག་དང་གྱེས་ཐག་རྐྱབ་ས་ས་སྦེ་ཐལ་དོ་ཡོདཔ་ཨིན་མས། ཊཱག་བཏང་མི་ཚུ་དང་འཁྲིལ་བ་ཅིན་ལམ་གྱི་གནས་སྟངས་སྐྱོ་དྲགས་འབད་ནི་དེ་གིས་ཐུག་རྐྱེན་བྱུང་ནིའི་ཉེན་ཁ་ཡང་འདུག་ཟེར་བཤད་ཅི། ངེ་གི་ཊཱག་འདི་དུས་ར་སྦོབ་རུལ་སོང་། ལམ་འདི་བདའ་སྟེ་འགྱོཝ་ད་སྟབས་མ་བདེཝ་ལེ་ཤ་ཐོནམ་མས། ལམ་འདི་གི་སྣུམ་འཁོར་གྱི་འཁོར་ལོ་ཡང་མེདཔ་བཏངམ་ལས་འཁོར་ལོ་ཉོ་ནི་གི་དོན་ལས་དངུལ་ཀྲམ་46000སྤྲོད་དགོ་པས། ལམ་འདི་ཁར་ས་རུད་རྡོ་རུག་ཚུ་བླུགས་ཏེ་ཡོད་པ་ཅིན་ལེགས་ཤོམ་འོང་ནི་མས། ལམ་འདི་བདའ་སྟེ་ཧོ་ཀ་ལེ་ཤ་ཐོན་ཏེ་ཡོད་པའི་ཁར་རྡོ་ཚུ་ཡང་འབུད་དེ་འོངམ་མས། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ལམ་འདི་ལེགས་ཤོམ་བཟོ་གནང་པ་ཅིན་བཀའ་དྲིན་ཆེ་ནི་མས། ལམ་འདི་ཧུམ་ཆི་ཆི་སྦེ་བཟོ་མ་ཚུགས་རུང་སྙོམས་ཏོག་ཏོ་སྦེ་བཟོ་བྱིན་པའི་རེ་བ་ཡོད། ལམ་སེལ་ལས་ཁུངས་ནང་ལས་འགོ་དཔོན་ཚུ་དང་འཁྲིལ་བ་ཅིན་དུས་ཅི་གི་ལོ་འགོ་བཙུགསཔ་ད་ལུ་ལམ་འདི་བདའ་སྟེ་ས་རུད་རྡོ་རུག་གཞིབས་ཏེ་རྩི་ནག་བཏང་ཆོག་ཆོག་སྦེ་ཡོདཔ་ཨིན་རུང་ཆརཔ་མ་ཆད་པར་རྐྱབ་མི་དང་ས་རུད་ཆོད་མི་དེ་གིས་ལམ་འདི་མེདཔ་བཏང་ཚར་ནུག་ཟེར་ཨིན་མས། ཏེ་གཞུང་ལམ་བདའ་སྟེ་རྒྱ་སྐྱེད་བཏང་ནི་དང་རྩི་ནག་བཏང་མི་ཁག་འབགཔ་དེ་གིས་གཟའ་ལྷག་པའི་ཚེ་ཉམས་བཅོས་ཀྱི་ལཱ་ཨ་ཙི་རེ་འབད་ནུག། གནམ་བྱཱར་གྱི་དུས་ཚོད་འབད་ནི་དེ་གིས་ཏེ་ལམ་འདི་ད་རིས་བཟོ་ནངས་པ་མེདཔ་འགྱོཝ་མས་ཟེར་ཞུ་ནི་ལགས། ནངས་པ་བཟོ་གནངས་ཚེ་མེདཔ་འགྱོཝ་མས་ཟེར་ཞུ་ནི་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་ཀྱི་ནཱ་ད་ཁག་འབགཔ་ལུ་ཨ་རྟག་ར་ཁོང་ལུ་ཁག་བཀལ་འབད་དེ་ཏེ་ལམ་འདི་ཉམས་བཅོས་འབད་འོང་ཟེར་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་ལམ་དེ་ཁ་ལས་སྣུམ་འཁོར་ཆེ་བ་འགྱོ་མི་ཡར་སེང་འགྱོ་མི་དེ་གིས་ཡང་ལམ་འདི་མེདཔ་བཏངམ་མས་ཟེར་བཤད་ཅི། ག་རི་སྦོམ་འདི་ཚུ་གི་ལྗིད་ཚད་འདི་ཚུ་ཚད་ལས་ལྷག་སྟེ་སྐྱེལ་འདྲེན་འབདཝ་ད་ལུ་ང་བཅས་ཀྱི་ཐད་ཀར་དུ་མར་ང་བཅས་ལམ་ལུ་ཐོ་ཕོགཔ་མས་ཟེར་ཞུ་ནི་ལགས། ཏེ་ཨ་ནི་ལམ་འདི་ཧ་ལ་ཀ་ཏ་བཏང་མ་ཚར་ཚུན་ཚོད་ཏེ་ལྗིད་ཚད་འདི་ལམ་འདྲེན་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཚད་གཞི་བཟོ་བཞག་ནུག། ཨ་ནི་དེ་ལྟར་དུ་སྦེ་འབག་གནང་པ་ཅིན་ལོ་10འདི་ཚུ་ལོ་15འདི་ཅིག་ང་བཅས་ཨ་ནི་སྡོད་ཚུགས་ཟེར་ཞུ་ནི་ལགས། ཚེ་གླིང་སྒོར་དང་ཁོ་ཐང་པ་གི་གཞུང་ལམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2021གི་ལོ་ཕྱེད་ལས་འགོ་བཙུགས་ཏེ་ཡོདཔ་ད་སང་ཕོད་ཀྱི་ལོ་འགོ་བཙུགས་ཁམས་ལུ་མཇུག་བསྡུ་ཚུགས་པའི་རེ་བ་འདུག། ཏེ་མ་གཞི་ལཱ་ཚུ་དུས་ཅི་མཇུག་བསྡུ་དགོཔ་སྦེ་ཨིན་རུང་ནད་ཡམས་འདི་དང་གནམ་བྱཱར་ཆརཔ་ཤུགས་སྦེ་རྐྱབ་མི་དེ་གིས་ལཱ་ཆོད་སྟོན་ནི་ལུ་ཐོ་ཕོག་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། སོ་ནམ་ཞིང་ལམ་ཚུ་གིས་མི་སེར་ཚུ་ལུ་སོ་ནམ་གྱི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ལུ་ཕན་ཐོགས་ཏེ་ཡོདཔ་ལས་ས་ཟུར་ཁ་ལས་ཕར་ཏེ་མི་ཚེའི་གནས་སྟངས་ཡང་ལེགས་ཤོམ་བཟོ་ཚུགས་ཏེ་འདུག། ཨིན་རུང་གཞལམ་སྒང་གྲོང་གཡུས་ཚན་གྱི་ནང་ལུ་སོ་ནམ་ཞིང་ལམ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་ཏེ་གཡོག་བཀོལ་མ་ཚུགས་པར་ཡོདཔ་ཨིན་པས། ཏེ་ལོ་15དེ་ཅིག་གི་ཧེ་མ་བསལ་ཡོད་མི་སོ་ནམ་ཞིང་ལམ་འདི་ད་རེས་ནཱ་ཏེ་ར་ཉམས་བཅོས་འབད་རན་ཏེ་འདུག། ཨ་ནི་ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་གྱི་ས་གོ་མང་ཤོས་ར་ཚལ་མ་གིས་སྤུར་ཏེ་སྦེ་ད་རེས་རྐང་ཐང་སྦེ་འགྱོ་སའི་ལམ་ཅིག་བཟུམ་སྦེ་མཐོངམ་ཨིན་མས། ད་སོ་ནམ་ཞིང་ལམ་འདི་བསལ་ནི་འདི་བསལ་ཡི་ལགས། ད་ཆརཔ་རྐྱབ་ད་ཡར་ལས་མར་ལམ་ཆད་འགྱོ་སྦེ་ད་འདི་ཨ་ནི་སྦེ་ལུས་ཏེ་ཞུ་ནི་ལགས། ནཱ་ལས་ཡར་ཏེ་གྷན་ཊ་2ཁུ་ཆ་པག་ཡར་དུས་གང་ལུ་བསྐྱལ། ཡར་ལས་གླ་འཁོར་ལས་མི་འཚོལ་ཏེ་གིས་སྦེ་ཏེ་ཨ་ནི་སྦེ་བསྐྱལ་བསྐྱལ་ས་ཡོད་ཟེར་ཞུ་ནི། ཨ་རི་གི་ཟུར་ཁ་ཚུན་ཚོད་ཧེ་མ་པག་སེ་ཏེ་རྐྱབ་ཅི། རྐྱབ་རུང་ཡང་ཏེ་ཨ་ཡར་ཅིག་ཡར་ལྷོདཔ་ད་ལུ་མ་དངུལ་མེད་པས་ཟེར། ཏེ་ཨ་ནི་སྦེ་ར་བཀོ་བཞག། ཏེ་ད་གོ་རི་ཡམ་འདི་འགོ་བཙུགས་ཏེ་ལོ་ངོ་15ལང་པ་ལུ་ཏེ་ལོ་1ལས་བརྒལ་མིན་འདུག་ཟེར་ཞུ་ནི་ལགས། ཏོག་ཏོ་གུ་ལས་སྦེ་ཁོང་མར་ཨ་རིང་གི་བར་ན་ལས་ར་བཏོན་ནི་གི་ཆ་བསམ་ཅི་ལགས། དེ་འབདཝ་ད་མི་སེར་ཁོང་ར་གིས་ཡང་ཏེ་ཁོང་གི་ས་ལུ་གནོད་པ་བཀལཝ་མས་ཟེར་ས་མ་པ་ལས་ར་བྱིན་མི་བཏུབ་པས་ལགས། ཅིག་འདི་ཨ་ནི་མས་ལགས། མ་པ་ས་འོག་ར་ཨ་ནི་ལགས། ཏེ་ཁོང་གིས་མ་གི་ལམ་འདི་ད་ང་བཅས་ཨ་ནི་ཡར་གྱི་མང་སྡེ་ཆུ་གི་པྲོ་ཇེཀཊ་ཀྱི་ཏེ་ཨ་ནི་བི་ཇི་ལི་གི་ཀཝ་སྦོམ་འོང་ཞིནམ་ལས་ཏེ་ལམ་ག་ར་མེདཔ་བཏང་སྦེ་དེ་ལས་ཤུལ་ལས་བསལ་ནི་སྦེ་ལུས་ལུསཔ་ཨིན་ལགས། ཅིག་འདི་མ་པ། ཨིན་རུང་སོ་ནམ་ཞིང་ལམ་འདི་ད་རེས་ཀྱི་རྩིས་ལོ་ནང་ར་ཉམས་བཅོས་འབད་ནི་ཨིན་མས། ད་རེས་མི་སེར་ཚུ་གིས་ལམ་ཉམས་བཅོས་ཀྱི་དོན་ལས་ས་སེལ་རྡོ་སེལ་གྱི་ལཱ་ཚུ་འབད་བའི་བསྒང་འདུག། ཅིག་གི་ནང་མ་དངུལ་ཆགས་ཏེ་ཡོད་ལགས། ད་ངེ་མ་ནི་གཡུག་འདི་སེལ། དེ་ལས་ནི་ཁོང་ར་གི་ཚད་གཞི་དང་འཁྲིལ་ཏེ་གིས་འབད་ནི་ཇི་ཨེསི་བི་ལགས། བེསི་ཀོསི་བཏང་ནི་ འཆར་གཞི་ཡོད་པས་ལགས། ཨ་ནི་འདི་ཚུ་ག་ར་འབད་ཚར་ཞིནམ་ལས་རྐྱངམ་ཅིག་ཁོང་མི་སེར་ལུ་སྤྲོད། ཏེ་མི་སེར་ལུ་ཏེ་ཀོ་མི་ཊི་ཅིག་བཟོ་བཅུག་སྦེ་ཁོང་ར་ལུ་ར་རྩིས་སྤྲོད་ནི་གི་ལོ་རྒྱུས་ཅིག་ཡོད་པས་ལགས། སོ་ནམ་ཞིང་ལམ་འདི་ཡང་ཀྲོང་དང་གཏིང་སྦིས་སྤངམ་གི་ཞིང་ལཱ་འབད་མི་ཚུ་ལུ་རྫོང་ཁག་དེ་ནང་ཆུམ་གྱི་ཐོན་ཤུགས་ཡར་སེང་བཏང་ནི་ནང་སེམས་ཤུགས་བྱིན་ནི་གི་དོན་ལུ་གསལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། རྒྱ་གར་ནིའུ་ལྡི་ལི་ལུ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཁྲོམ་ཚོགས་དེ་ནང་ལུ་ཏེ་ཨིན་ཅི་མིན་ཅི་ཁ་རས་སྤུ་དགོ་པའི་ལམ་ལུགས་དེ་ལོག་སྟེ་ར་ལག་ལེན་འཐབ་ནི་ཨིན་པས། ཏེ་གཞུང་གིས་ཁ་རས་ལག་ལེན་འཐབ་དགོ་པའི་བཀོད་རྒྱ་དེ་གཟའ་པ་སངས་ཀྱི་ཚེ་བཏོན་ནུག། ཏེ་རྒྱ་གར་གྱི་རྒྱལ་ས་ལུ་ཉིནམ་རེ་ནང་ལུ་ནད་གཞི་ཐོབ་མི་2000ལྷགཔ་རེ་ཐོན་ཏེ་ཉིནམ་10འགྱོ་དོ་ཡོདཔ་ཨིན་པས། ཁ་ཙ་ཁྲོམ་ཚོགས་དེ་ནང་ལུ་ནད་གཞི་ཐོབ་མི་2100ལྷགཔ་ཅིག་དང་མི་10ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་མི་དེ་མངའ་སྡེ་ཚུ་གི་གྲས་ལས་མཐོ་ཤོས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་ཁབ་དེ་ནང་ཁ་ཙ་ནད་གཞི་ཐོབ་མི་16000ལྷགཔ་ཅིག་དང་མི་49ལུ་ཤི་རྐྱེན་བྱུང་ཡོད་པའི་སྙན་ཞུ་འབད་ནུག། བཀོད་རྒྱ་དང་འཁྲིལཝ་ད་མི་ཚུ་མི་མང་གི་ས་གོ་ཚུ་ནང་ཁ་རས་མེདཔ་སྦེ་བདའ་ཟུན་པ་ཅིན་ཉེས་བྱ་རུ་པི་500བཀལ་འོང་ཟེར་ཨིན་མས། ད་རེས་མི་ཚུ་གིས་མི་ལེ་ཤ་སྦེ་འཛོམས་ས་དང་ཉོ་ཚོང་རྐྱབ་སའི་ཚོང་ཁང་སྦོམ་ཚུ་ནང་ལས་ཕར་ཁ་རས་ལག་ལེན་མི་འཐབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྒྱ་གར་ལུ་ནད་གཞི་ཀོ་བིཌ་ཐོབ་མི་ས་ཡ་42ལྷགཔ་ཅིག་དང་ཤི་རྐྱེན་བྱུང་མི་550,000ལྷགཔ་ཅིག་སྙན་ཞུ་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ཇོན་སོན་ཨེནཌ་ཇོན་སོན་ཟེར་མི་གི་ལས་སྡེ་གིས་ཏེ་སང་ཕོད་ལས་ཊཱལཀ་ཟེར་མི་སྨན་རྫས་ལག་ལེན་འཐབ་སྟེ་བཟོ་མི་གཟུགས་ཁར་བཏབ་ནི་གི་སྨན་ཆས་ཚུ་བཟོ་ནི་དང་ཏེ་བཙོང་ནི་ལས་བཀག་ཆ་འབད་ནི་ཨིན་པས། ཏེ་གསལ་བསྒྲགས་དེ་ཡང་ལས་སྡེ་དེ་གིས་ཡུ་ཨེསི་ལུ་ཁོང་ར་གི་ཐོན་སྐྱེད་དེ་བཙོང་ནི་ལས་བཀག་ཆ་འབད་དེ་ལོ་གཉིས་ལྷགཔ་ཅིག་འགྱོ་བའི་གི་ཤུལ་ལུ་འབད་ཡོདཔ་ཨིན་པས། ཏེ་དེ་ཡང་ཨམ་སྲུ་ཚུ་གིས་སྨན་ཆས་དེ་ནང་ལུ་ཨེསི་བེསི་ཊོསི་ཟེར་མི་རྫས་སྦྱོར་ཚུ་ཡོདཔ་ལས་ཏེ་དེ་གིས་མངལ་དང་འབྲེལ་བའི་གི་ཏེ་ཀེན་སར་ཐོབ་དོ་ཡོདཔ་སྦེ་ཉེས་འཛུགས་ཁག་38000དེ་ཅིག་བཀལ་ཏེ་ཏེ་ལས་སྡེ་དེ་ཁྲིམས་ཀྱི་འདུན་ས་ལུ་བསྐྱལ་ནུག། ལས་སྡེ་དེ་གིས་བཀོད་མི་ནང་སྨན་ཆས་བཟོ་ནི་གི་དོན་ལས་ཊཱལཀ་སྨན་རྫས་ཀྱི་ཚབ་ལུ་ཀོརན་སི་ཊཱཆ་གི་སྨན་རྫས་དེ་ལག་ལེན་འཐབ་འོང་ཟེར་ཨིན་མས། ཏེ་ལས་སྡེ་དང་འཁྲིལཝ་ད་ཀོརན་སི་ཊཱཆ་ལག་ལེན་འཐབ་སྟེ་བཟོ་མི་སྨན་ཆས་ཚུ་རྒྱལ་ཁབ་ལེ་ཤ་ཅིག་ནང་ར་བཙོང་ཚར་ཏེ་ཡོདཔ་ལས་ཉེན་ཁ་ག་ནི་ཡང་མེདཔ་སྦེ་ཨིན་མས། ད་རུང་ལས་སྡེ་དེ་གིས་སླབ་མི་ནང་ཊཱལཀ་ལག་ལེན་འཐབ་སྟེ་བཟོ་མི་སྨན་ཆས་དེ་ནང་ཨེསི་བེསི་ཊོསི་གི་རྫས་སྦྱོར་ཚུ་ག་ནི་ཡང་མེདཔ་ལས་ནད་གཞི་ཀེན་སར་ཡང་མི་ཐོབ་ཟེར་བཤད་ཅི། ཏེ་སྤྱི་ལོ་2021ལུ་ལས་སྡེ་དེ་གིས་ཡུ་ཨེསི་དང་ཀེ་ན་ཌ་ལུ་ཐོན་སྐྱེད་དེ་བཙོང་ནི་ལས་བཀག་ཆ་འབད་འོང་ཟེར་སླབ་སྟེ་ཡོདཔ་ད་དེ་ཡང་ཐོན་སྐྱེད་དེ་གི་སྐོར་ལས་མ་བདེན་པའི་ལོ་རྒྱུས་ཚུ་དར་ཁྱབ་འགྱོ་བའི་ཤུལ་ལུ་ཨིན་མས། ཨིན་རུང་ལས་སྡེ་དེ་གིས་འབད་བ་ཅིན་ཁོང་ལུ་དེ་སྦེ་ཉེས་འཛུགས་བཀལ་མི་ཚུ་མི་བདེན་ཟེར་བཤད་ཅི། ཏེ་ཇོན་སོན་གྱི་སྨན་ཆས་དེ་ལོ་130གི་རིང་ལུ་ཚོང་འབྲེལ་འཐབ་སྟེ་ར་ཡོདཔ་ད་སྨན་ཆས་དེ་ཡང་གཟུགས་ཁ་ལུ་སྤོ་རོ་ཚུ་ཐོན་ནི་ལས་བཀག་ནི་གི་དོན་ལུ་ལག་ལེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་མཇུག་བསྡུ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་པདྨ་དགའ་ཚལ་རྫོང་ཁག་ནང་ཕྱག་ཞུ་མི་ཞི་གཡོགཔ་53གི་གོ་གནས་ཡར་སེང་དེ་མ་བྱིན་པར་བཞག་ནུག། བསམ་གྲུབ་ལྗོངས་མཁར་ཇོ་མོ་གཙང་ཁ་དྲུང་ཁག་ནང་ལུ་འཕྲལ་འཕྲལ་ར་གློག་མེ་ཤི་དོ་ཡོདཔ་ད་དེ་ནང་ལས་ཏེ་གནམ་བྱཱར་ལུ་གློག་མེ་མེད་པར་བདུན་ཕྲག་སྦེ་ཡང་སྡོད་དགོཔ་ཐོན་དོ་ཡོདཔ་ཨིན་པས། རྒྱ་གར་ནིའུ་ལྡི་ལི་ལུ་ནད་གཞི་ཀོ་བིཌ་19ཐོབ་མི་ཡར་སེང་འགྱོ་དོ་ཡོདཔ་ལས་ཁྲོམ་ཚོགས་དེ་ནང་ཨིན་ཅི་མིན་ཅི་ཁ་རས་སྤུ་དགོ་པའི་ལམ་ལུགས་དེ་ལོག་སྟེ་ར་ལག་ལེན་འཐབ་ནི་ཨིན་པས། འཕྲོ་མཐུད་དེ་སྦེ་ད་ལས་ཕར་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཨ་ཙི་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གཞན་མི་ས་གནས་ཚུ་ནང་ལུ་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ས་སྨུག་སྤུབས་ཞིནམ་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཏེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉིན་ནག་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དར་འཕྱར་ནི་དང་ཏེ་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་19ཏེ་གཟའ་མིག་དམར་ལུ་ཉིན་མ་ཆུ་ཚོད་12ཚུན་ཚོད་གཟའ་སྐར་འཕྲོད་སྦྱོར་བཟངམ་ལས་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་ལྷ་སྲུང་གསོལ་ནི་དང་དར་འཕྱར་ནི་གཤིན་པོའི་གི་ལཱ་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་གཤིས་གནས་སྟངས་ཏེ་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་འདི་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་དམ་དྷ་ར་དང་ཀར་པོ་རེ་ཊར་གྱི་ས་དང་ཁྱིམ་གྱི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་དམ་དྷ་ར་དང་ཀར་པོ་རེ་ཊར་གྱི་ས་གནས་ས་གོ་འཆར་གཞི་བསྐྱར་ཞིབ་དང་རྟེན་གཞི་བཟོ་བཀོད་དེ་བཟོ་ཚར་ཏེ་ཡོདཔ་ལས་མི་མང་གྲོས་བསྟུན་ཞལ་འཛོམས་དེ་སྤྱི་ཟླ་8པའི་སྤྱི་ཚེས་23ལུ་ཁྲོམ་སྡེའི་ཞལ་འཛོམས་ཁང་ནང་སྦེ་ཚོགས་ནི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཞལ་འཛོམས་དང་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་དོན་ལུ་777-4790-དང་17245888ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲུག་གི་ངན་ལྷད་བཀག་སྡོམ་བཅའ་ཁྲིམས་2011ཅན་མའི་དོན་ཚན་40དང་171དེ་ལས་དངུལ་རྩིས་ལྷན་ཁག་གི་ཁྱབ་བསྒྲགས་དང་འབྲེལ་ཁྲལ་འབབ་ཀྱི་ཐབས་ལམ་བཞི་པ་བསྟར་སྤྱོད་འབད་ནིའི་དོན་ལུ་བཀག་ཆའི་བཅའ་ཡིག་2019ཅན་མའི་ནང་གཤམ་འཁོད་ཀྱི་དོན་ཚན་གསརཔ་ཚུ་བཙུགསཔ་ཨིན་མས། དེ་ཡང་དོན་ཚན་27པའི་ཀ་པ་གོང་འཁོད་དོན་ཚན་26པ་དང་27པ་ལུ་མ་ལྟོས་པར་དྲུང་ཆེན་ཡིག་ཚང་གིས་མཁོ་སྒྲུབ་འབད་མི་ལས་སྡེ་གིས་སྙན་ཞུ་འབད་མི་དང་བསྟུན་བཅའ་ཡིག་དེའི་དོན་ཚན་28པ་དང་55པ་ཚུན་བཀོད་ཡོད་པའི་བྱ་བའི་གནད་སྤྱོད་དང་འཁྲིལ་མ་དགོ་པར་རིན་བསྡུར་སྲུང་སྐྱོབ་གསལ་སྟོན་གྱི་ཆ་རྐྱེན་ལུ་གནས་མ་བཏུབ་པའི་རིན་བསྡུར་པ་ཅིག་ཉུང་ཤོས་ར་ལོ་ངོ་གཅིག་གི་རིང་ལུ་བཀག་ཆ་འབད་དགོཔ་དང་27པ་ཁ་ནང་དོན་ཚན་27པ་ཀ་པའི་ནང་གི་དབང་ཚད་དེ་ཁྲལ་འབབ་ཀྱི་ཐབས་ལམ་ཚུ་བསྟར་སྤྱོད་འབད་བཞིན་ཡོད་པའི་དུས་ཚོད་ནང་སྤྱོད་དགོ། དེ་ལས་ལྷག་པར་དུ་མི་མང་ལས་སྡེ་ཚུ་གིས་ཁག་འགན་ཅན་གྱི་མི་ངོ་ཡང་མངའ་ཁུལ་ལས་སྡེ་ཚུ་དང་རྐྱངམ་གཅིག་འགན་འཛིན་དང་འབྲེལ་བའི་ཚོང་འབྲེལ་འཐབ་ཨིནམ་ངེས་གཏན་བཟོ་ཐབས་ལུ་བཀག་ཆའི་བཅའ་ཡིག་2019ཅན་མའི་དོན་ཚན་25པ་དེ་གཤམ་གསལ་ལྟར་འཕྲི་སྣོན་འབདཝ་ཨིན་མས། དེ་ཡང་དོན་ཚན་25པ་ལྟར་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ངན་ལྷད་ཀྱི་གནོད་འགེལ་དང་འབྲེལ་བའི་དགོངས་ཕོགས་ཡང་ཆ་མེད་གང་རུང་ཞིག་བཏང་ཡོད་པའི་ཁ་གསལ་ཚུ་དྲུང་ཆེན་ཡིག་ཚང་ལུ་ཕྱིར་བསྡུ་འབད་དགོ། དེ་ཡང་དགོངས་ཕོགས་ཡང་ཆ་མེད་ཀྱི་བཀའ་རྒྱ་བསྟར་སྤྱོད་འབད་བཞིན་ཡོད་པའི་རིང་ལུ་མི་ངོ་དེ་བཀག་ཆ་འབད་ནིའི་དོན་ལུ་ཨིནམ་ད་བཀག་ཆ་དེ་ངན་ལྷད་བཀག་སྡོམ་ལྷན་ཚོགས་ཡང་ས་ཁྱོན་དབང་ཁྱབ་ལྡན་པའི་ཁྲིམས་མཐུན་གྱི་ཆ་མེད་མ་མཛད་ཚུན་ཡང་ཉེས་རྩོད་ཀྱི་བྱ་རིམ་ཚུ་མཇུག་མ་བསྡུ་ཚུན་ཚོད་གནས་དགོ་ཟེར་ཨིན་མས། དེ་འབདཝ་ལས་དོན་ཚན་གསརཔ་ཚུ་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཙུགས་ཏེ་བསྟར་སྤྱོད་འབད་ནི་ཟེར་ཨིན་མས། རྒྱ་མཚོ་ནམ་མཁའ་ལས་ཕར་འཕུར། ལྕགས་ཀྱི་རྟ་ཚུ་ས་ཁ་ལས་ཕར་འགྲུལ་རྐྱབ་པའི་གི་དུས་ལུ་ང་བཅས་ར་ནང་པ་སངས་རྒྱས་ཀྱི་བསྟན་པ་འདི་ཉམས་པའི་གི་དུས་ལུ་ལྷོད་པས། འཛུལ་ད་མ་ཧོ་ཀོ་ནང་ལུ་འཛུལ་ཐོནམ་ད་འཇའ་ཁུ་ཅིག་ནང་ལས་མས། ག་ཅི་ཟེར་མི་འདི་ཨིན་ན། འབྲུག་གློག་མེ་ལས་འཛིན་དགེ་ལེགས་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསར་སྤང་གི་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་གློག་མེའི་འཕྲུལ་ཨམ་གསརཔ་བཙུགས་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14གཟའ་ཟླཝ་གི་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་གསར་སྤང་རྫོང་ཁག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གློག་མེ་ལས་འཛིན་སྤ་རོ་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་གློག་ཐག་ཀེ་བི་33དང་11འབད་མི་དེ་ཉམས་བཅོས་དང་གློག་མེའི་ཀཝ་བཀྲག་རྩི་བཏང་ནི་ཨིནམ་ལས་སྤྱི་ཟླ་8པའི་གི་སྤྱི་ཚེས་14ལས་31ཚུན་གྱི་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་གཤམ་འཁོད་ས་གནས་ཚུ་ནང་ལུ་གློག་མེ་རྒྱུན་ལམ་གྱི་སྟབས་མ་བདེཝ་ཐོན་འོང་ཟེར་ཨིན་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1250དང་ཡང་ན་17975685གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། ཐིམ་ཕུག་དང་སྤ་རོ་དེ་ལས་མོང་སྒར་དང་དགེ་ལེགས་ཕུག་ལུ་ཡོད་པའི་རྣམ་རྒྱལ་ནོར་འཕེལ་ཀ་ལེག་ཤཱན་NNC་ཚོང་ཁང་ཚུ་ནང་ལས་གནམ་བྱཱར་གྱི་གྱོན་ཆས་ཀྱི་རིགས་ཚུ་སྤྱི་ཟླ་འདི་གི་སྤྱི་ཚེས་29ཚུན་ཚོད་གོང་ཚད་བརྒྱ་ཆ་50ཚུན་མར་ཕབ་ཀྱི་ཐོག་ལས་ཐོབ་ཚུགསཔ་ཨིན། ཕོ་དང་མོ་དེ་ལས་ཨ་ལོ་ཚུ་གི་དོན་ལས་གྱོན་ཆས་ཚུ་བཞེས་ཏེ་ཡོད་པ་ཅིན་NNC་ཚོང་ཁང་ཚུ་ནང་ལུ་བྱོན་གནང་། NNC་ཚོང་ཁང་འདི་ཐིམ་ཕུག་ལྕང་གླིང་མི་ཐང་སྦ་ལྕོག་གི་ལྟག་ལུ་སྒོ་ལམ་གྱི་སྦོ་ལོགས་ཁ་དང་འབྲུག་PNB་དངུལ་ཁང་གི་རྒྱབ་ཁར་ཆུ་ཚོད་འཁོར་ལོ་ཀ་ཆེན་གྱི་ཉེ་འདབས་ལུ་ཡོདཔ་མ་ཚད་སྤ་རོ་ལུ་འབད་བ་ཅིན་འབྲུག་རྒྱལ་ཡོངས་དངུལ་ཁང་དང་གླ་འཁོར་བཞག་སའི་སྦོ་ལོགས་ཁར་མོང་སྒར་ལུ་གུ་གཱལ་ཀ་ལེག་ཤཱན་གྱི་སྦོ་ལོགས་ཁ་དང་དེ་ལས་དགེ་ལེགས་ཕུག་ལུ་འབད་བ་ཅིན་DK སི་ཊི་མོལ་གྱི་འོག་ཐོག་ལུ་ཡོདཔ་ཨིན། སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། བདུན་ཕྲག་གནས་ཚུལ་གཙོ་དོན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འདུག། ཏེ་དུས་ཅི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་རྒྱལ་ཁ་ཐོབ་ཚུགས་པའི་རེ་བ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། མི་དབང་མཆོག་གིས་སློབ་སྦྱོང་མཐར་འཁྱོལ་མི་746དང་སློབ་སྡེ་འདི་ནང་ལཱ་འབད་མི་ཚུ་ལུ་ད་རེས་རྒྱལ་ཁབ་ནང་སྟབས་བདེཝ་མ་བདེཝ་ཚུ་གི་དོན་ཚན་ཚུ་དང་ཤུལ་ལས་འབྲུག་རྒྱལ་ཁབ་འདི་ལེགས་ཤོམ་བཟོ་དགོ་པ་ཅིན་ད་ལས་ཕར་འབད་དགོཔ་བཅའ་དགོཔ་ཚུ་གི་སྐོར་ལས་གསུངས་གནང་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་འབྲུག་རྒྱལ་ཁབ་འདི་གཞི་འགྱུར་གྱི་དུས་ཚོད་ནང་ཡོད་ཟེར་ཨིནམ་ད་ང་བཅས་རའི་བུ་གཞི་ཚུ་ལུ་རྒྱལ་ཁབ་ཡིན་ངེས་ཐོན་ངེས་ཅིག་རྩིས་སྤྲོད་ཚུགས་ནི་དང་ང་བཅས་རའི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་གོ་སྐབས་འདི་ང་བཅས་ཀྱི་ལག་པར་ཡོད་ཟེར་ཨིན་མས། ཏེ་མི་དབང་མཆོག་གི་ཐུགས་ཀྱི་ཚ་གྱང་དེ་ར་མི་སེར་ཚུ་གི་དཔལ་འབྱོར་དང་བདེ་སྐྱིད་འདི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་མ་འོངས་གནས་སྟངས་སྒྲིང་སྒྲིང་བཟོ་ནི་གི་གཞི་འགྱམ་ཟེར་རུང་རྟེན་གཞི་དང་ཤེས་རིག་འདི་ཨིན་རུང་ད་རེས་ང་བཅས་ལུ་ལས་དོན་དེ་གཉིས་ནང་ལུ་ཞན་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཤུགས་ཆེ་བའི་དཔལ་འབྱོར་གྱི་འཆར་གཞི་མ་བརྩམ་པའི་ཧེ་མ་ར་རྟེན་གཞི་ཚུ་དང་ལཱ་འབད་ཐངས་བཅའ་ཐངས་ཚུ་ཡར་དྲག་བཏང་ནི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་གསུངས་ཡི། ཏེ་ང་བཅས་རའི་མ་འོངས་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་དཀའ་ངལ་དེ་ཚུ་སེལ་དགོ་ཟེར་གསུངས་ཡི། མི་དབང་མཆོག་གིས་ད་རེས་འབྲུག་རྒྱལ་ཁབ་ལུ་ཁེ་ཕན་ཟེར་རུང་འཛམ་གླིང་རྒྱལ་ཁབ་གཞན་ཚུ་ལས་ལེགས་སྨོན་དང་དག་སྣང་ལེགས་ཤོམ་ཡོད་མི་འདི་ཨིན་ཟེར་གསུངས་ཡི། ཏེ་མི་དབང་མངའ་ཞབས་མཆོག་གིས་གསུངས་མི་ནང་མི་གཞན་ཚུ་གིས་འབྲུག་རྒྱལ་ཁབ་དང་འབྲུགཔ་ཚུ་དམིགས་བསལ་དང་གཞན་དང་མ་འདྲཝ་ཅིག་སྦེ་བརྩི་མཐོང་བསྐྱེད་དེ་ཡོད་ཟེར་ཨིནམ་ད་ཨ་ནི་འདི་ང་བཅས་ལུ་སེམས་ཤུགས་ཐོབ་ས་ཅིག་འབདཝ་ལས་དེ་ལུ་བརྩོན་ཤུགས་དང་སྙིང་རུས་བསྐྱེད་དེ་འབྲུགཔ་ཅིག་ཨིན་པའི་ཆ་ལས་རྒྱལ་ཡོངས་ཀྱི་ངོ་རྟགས་སྒྲིང་སྒྲིང་བཟོ་ནི་ལུ་ལཱ་འབད་དགོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལྟ་བཤལ་ལས་སྡེ་ཚུ་གིས་ལྟ་བཤལ་གྱི་སྲིད་བྱུས་གསརཔ་འདི་གུ་བསམ་འཆར་འདྲཝ་མ་འདྲཝ་བཤད་དོ་ཡོདཔ་ཨིན། དེ་ཡང་ཁོང་ལས་སྡེ་ཚུ་གིས་སྲིད་བྱུས་གསརཔ་འདི་གིས་རྒྱལ་ཁབ་ཀྱི་ཕུགས་ལུ་ཕན་ཐོགས་ཚུགས་ནི་ཨིན་རུང་གནས་སྐབས་ཅིག་ཁོང་ལས་སྡེ་ཚུ་ལུ་སྟབས་མ་བདེཝ་འབྱུང་ནི་མས་ཟེར་ཨིན་མས། ཏེ་ད་རེས་སྲིད་བྱུས་གསརཔ་འདི་ནང་ལྟ་བཤལཔ་རེ་གིས་ཞག་རེ་ནང་ཡུ་ཨེསི་ཌོ་ལར་200ཡུན་བརྟན་གོང་འཕེལ་གྱི་འཐུས་སྤྲོད་དགོ་པའི་ཁར་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོཔ་ཨིན་མས། ལྟ་བཤལ་གྱི་སྲིད་བྱུས་གསརཔ་དེ་གིས་ལྟ་བཤལ་ལས་སྡེ་ཚུ་ཚ་གྱང་ལང་སྟེ་ཡོདཔ་ད་དེ་ཡང་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོཔ་སྦེ་ཡོད་ནི་དེ་གིས་ཨིན་མས། ཨིན་རུང་ཁོང་ལྟ་བཤལ་ལས་སྡེ་ཚུ་གིས་ལམ་ལུགས་དེ་གིས་སྦེ་ཁོང་གི་ལས་སྡེ་ཚུ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། For a little time, maybe a year or two. སྲིད་བྱུས་གསརཔ་ལས་བརྟེན་ཏེ་ལོ་གཅིག་དང་གཉིས་ཀྱི་རིང་ལཱ་ཁག་རྐྱབ་དོ་འོང་། ཨིན་རུང་ཕུགས་ལུ་འབད་བ་ཅིན་དེ་གིས་ར་ཕན་ཐོགས་ནི་ཨིན་མས། ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65འབད་ས་ལས་ད་རེས་200ལུ་ཡར་སེང་འབད་དེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཐབས་ཤེས་གསརཔ་བཏོན་དགོཔ་འདི་ཁག་ཆེ། Industry as a whole for a short span of time. The raise of SDF to $200 with the གཞུང་གི་ཁ་ཐུག་ལས་དེ་སྦེ་ཐག་བཏོག་མི་འདི་ང་བཅས་ཀྱི་དོན་ལུ་ར་འོང་ཟེར་མནོ་དོ། ཨིན་རུང་དེ་འཕྲོ་ལས་ར་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200ལུ་ཡར་སེང་འབད་མི་འདི་སྟབས་མ་བདེཝ་བཟུམ་ཅིག་སྦེ་ཚོར་ཡི། ཟ་ཁང་དང་ལྟ་བཤལ་ལས་སྡེ་ཆུང་ཀུ་ཚུ་ལུ་ཚོང་ལཱ་གི་གོ་སྐབས་དེམ་ཅིག་ར་མི་མཐོང་པས། ཨིན་རུང་ང་བཅས་ཀྱི་ཁ་ཐུག་ལས་འགྱུར་བ་འདི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ལས་ག་དེ་སྦེ་འགྱོ་བཏུབ་ག་བལྟ་ནི་སྦེ་ཡོད། All are prepared to face the challenge. Maybe I think in the long run. རྒྱལ་ཁབ་དང་མ་འོངས་པའི་མི་རབས་ཚུ་གི་དོན་ལུ་ཐབས་ཤེས་འདི་ལེགས་ཤོམ་ཅིག་ཨིན་པས། ཨིན་རུང་ང་བཅས་བཟུམ་གྱི་ལྟ་བཤལ་ལས་སྡེ་ཆུང་ཀུ་ཚུ་ལཱ་ཁག་བཏང་ནི་མས། མི་ལེ་ཤ་ཅིག་ར་གཡོག་བྱང་དོ། ངེ་གི་ཁ་ཐུག་ལས་ལེགས་བསྒྱུར་འདི་ལུ་ངོས་ལེན་སྦོམ་སྦེ་ར་ཡོད། ཨིན་རུང་པོ་ལེནཌ་ལས་ལྟ་བཤལ་42འོང་ནི་སྦེ་ཡོད་མི་འདི་ཆ་མེད་སོང་ཡོདཔ་ལས་རྣམ་རྟོག་ལང་དགོཔ་ཐོན་ཡི། From Poland got cancelled. ཏེ་འབྲུག་ལྟ་བཤལ་ཚོགས་སྡེ་དང་འཁྲིལཝ་ད་ལྟ་བཤལ་ལས་སྡེ་ཚུ་གིས་ད་ལས་ཕར་ཡང་འཕྲོ་མཐུད་དེ་ར་འགན་ཁུར་སྦོམ་སྦེ་ར་འབག་དགོ་ཟེར་ཨིན་མས། དེ་བཟུམ་སྦེ་ལམ་ལུགས་གསརཔ་དེ་གིས་ལས་སྡེ་ཚུ་གི་བར་ན་ཐབས་ལམ་དང་རིག་རྩལ་གསརཔ་ཚུ་བཏོན་ཏེ་ཁོང་རའི་ལས་སྡེ་ཚུ་སྒྲིང་སྒྲིང་དང་ཡར་དྲག་བཏང་ཚུགས་པའི་རེ་བ་འདུག། དེ་ཡང་ལྟ་བཤལ་ལས་སྡེ་ཚུ་གི་ཚོང་འབྲེལ་དེ་ཁོང་རའི་ཞབས་ཏོག་དང་འཁྲིལ་ཏེ་འགྱོ་ནི་ཨིནམ་ལས་ལས་སྡེ་ཚུ་གིས་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་བྱིན་དགོཔ་ཨིན་མས། It's not that tour was not needed ལགས། སྒེར་གྱི་ལྟ་བཤལ་ལས་སྡེ་ཚུ་མི་དགོ་ཟེར་བའི་གི་ལོ་རྒྱུས་མེན། དེ་ཡང་ལྟ་བཤལཔ་ཚུ་ལུ་གདམ་ཁ་མང་སུ་ཅིག་སྦེ་བྱིན་ཐབས་ལུ་ཨིན། ལྟ་བཤལཔ་ཚུ་གིས་ལྟ་བཤལ་གྱི་ལས་རིམ་ཚུ་ཁོ་ར་གིས་ར་འཆར་གཞི་བརྩམ་ཚུགས། ཧེ་མ་འབད་བ་ཅིན་ཉིནམ་རེ་ནང་ལྟ་བཤལཔ་རེ་གིས་ཡུན་བརྟན་གོང་འཕེལ་གྱི་འཐུས་བརྩིས་ཏེ་འགྲོ་སོང་ཡུ་ཨེསི་ཌོ་ལར་200་དང་250་གཏང་དགོཔ་ཨིན། ཨིན་རུང་ད་རེས་ཡུན་བརྟན་གོང་འཕེལ་གྱི་འཐུས་ར་ཡུ་ཨེསི་ཌོ་ལར་200་འབདཝ་ལས་གཞན་མི་ཚུ་ལྟ་བཤལ་ལས་སྡེ་ཚུ་གིས་རྩིས་རྐྱབ་འོང་། And they also have an option to get payment directly to their accounts ལགས། ད་རུང་འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་ལས་སྡེ་ཚུ་གོང་འཕེལ་དང་ཡར་དྲག་གཏང་ནི་གི་དོན་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་དེ་དང་བསྟུན་པའི་བྱ་ངན་གྱི་ལཱ་འབད་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཁྲིམས་སྲུང་དམག་སྒར་ཚུ་ནང་དོ་དམ་ཁང་གཉིས་སྒོ་ཕྱེ་སྟེ་འབད་རུང་ཐིམ་ཕུག་ཁྲོམ་ཁར་ཡོད་པའི་དོ་དམ་ཁང་དེ་ནང་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། དོ་དམ་ཁང་འདི་ཁྲོམ་གྱི་སྦུག་ལུ་ར་ཡོདཔ་ད་འདི་ནང་ལུ་ཉིནམ་ཨ་རྟག་ར་བྱ་ངན་འབད་མི་ཚུ་བཙུགས་དོ་ཡོདཔ་ཨིན་མས། ཏེ་དོ་དམ་ཁང་འདི་ནང་ལུ་བྱ་ངན་འབད་མི་60་ལྷགཔ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་འདི་ནང་ལུ་མི་བརྒྱ་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་པར་བཏབ་མ་བཅུགཔ་ཨིན། ཁྲིམས་སྲུང་གིས་བཀོད་མི་ནང་དོ་དམ་ཁང་ནང་མི་ལེ་ཤ་འོང་མི་གི་དོན་དག་ཅིག་འདི་ཁོང་གི་ཁ་ཐུག་ལས་ཉིནམ་རྟག་བུ་ར་ཉེན་སྲུང་ལྟ་སྐོར་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་སྤྲོ་སྟོན་ས་གོ་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཁོང་གིས་འབད་བ་ཅིན་དེ་ལས་བརྟེན་ཤུལ་ལས་དོ་དམ་ཁང་ནང་མི་གི་གྱངས་ཁ་མར་ཕབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱིར་བཏང་ལུ་བྱ་ངན་འབད་མི་ཚུ་མར་ཕབ་འགྱོ་སྟེ་ཡོདཔ་ཨིན་རུང་ན་གཞོན་བྱིའུ་བཟུབ་མི་དང་བརྡུང་བཟོ་འབད་མི་གི་བྱ་ངན་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཕྱི་འབྲེལ་ལས་དོན་ཚོགས་ཆུང་གིས་ན་ཧིང་དོ་དམ་ཁང་གི་གནས་སྟངས་ཚུ་བལྟ་བར་སོང་ནུག། ཁོང་རའི་སྤྱི་ཚོགས་ཀྱི་སྒྲིག་གཞི་དང་བསྟུན་ཚོགས་ཆུང་དེ་གིས་དུས་དང་དུས་སུ་དོ་དམ་ཁང་ཚུ་ནང་ལྟ་སྐོར་འབད་དེ་གཞུང་ལུ་རྒྱབ་སྣོན་ཕུལཝ་ཨིན་མས། ཏེ་ལྟ་སྐོར་གྱི་སྐབས་དོ་དམ་ཁང་ནང་མི་ཚད་ལས་བརྒལ་བཙུགས་ཏེ་ཡོདཔ་སྦེ་མཐོང་པའི་ཁར་འགག་སྡེ་ཚུ་ཡང་ཚ་གྱང་དང་སེམས་སྡུག་ཕོག་སྟེ་ཡོདཔ་ཨིན་མས། ཚོགས་ཆུང་གིས་གཞུང་ལུ་གནས་སྟངས་འདི་ནན་ཏན་ར་བལྟ་དགོཔ་ཡོད་པའི་ཁར་དོ་དམ་ཁང་སོ་སོ་ཅིག་གི་དོན་ལུ་མ་དངུལ་ཡང་བགོ་བཀྲམ་འབད་དགོཔ་སྦེ་ཞུ་ནུག། དོ་རུང་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ཡོདཔ་ཨིན་མས། དོ་དམ་ཁང་སོ་སོ་ཅིག་སྒོ་ཕྱེ་མི་དེ་གིས་འཕྲལ་ཅིག་གི་དོན་ལུ་མི་མ་ཤོང་པའི་དཀའ་ངལ་སེལ་ཚུགས་ནི་ཨིན་རུང་མཇུག་ལས་མཇུག་སུ་དེ་བཟུམ་སྦེ་ཐབས་ཤེས་སྟོན་མི་དེ་གིས་ཕན་ག་དེ་སྦེ་ཐོགས་འོང་ག་སླབ་མི་ཤེས་ནི་མས། ཏེ་མི་ཚུ་ལུ་ཁྲིམས་ཀྱི་སྐོར་ལས་དང་ཁྲིམས་འགལ་གྱི་ལཱ་འབད་བ་ཅིན་དེ་ལུ་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན་བརྡ་སྤྲོད་མ་འབད་ཚུན་ཚོད་མི་ཚུ་གིས་ཁྲིམས་འགལ་གྱི་ལཱ་འབད་དེ་དོ་དམ་ཁང་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཤེས་རབ་རྒྱལ་མཚན་དང་གཅིག་ཁར་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཁྲོམ་སྡེའི་ས་གནས་ཚུ་ནང་ལས་ཕར་ཆུའི་ཡུར་བ་དང་བཙོག་དུང་ཚུ་ནང་ལས་ཆུ་ཁམས་ལོག་སི་སི་ཐོན་མི་དེ་གིས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་དེ་ལོ་རིམ་བྱོན་ར་ཐོན་དོ་ཡོདཔ་ཨིནམ་ད་དེའི་ནང་དོན་ཉིད་ལས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་བཙོག་ཆུ་ཚུ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། ཉིནམ་དག་པ་ཅིག་གི་ཧེ་མ་ཆརཔ་རྐྱབ་མི་དེ་གིས་སྐྱེལ་འདྲེན་སྣུམ་འཁོར་འཁྱུ་སའི་སྦོ་ལོགས་ཁ་ལུ་ཡོད་པའི་ཨ་ནི་བཙོག་དུང་དེ་ནང་ལས་བཙོག་ཆུ་ལུད་དེ་འོང་ནུག། ཏེ་བཙོག་ཆུ་ཐོན་ཏེ་འཁོར་ལམ་ག་ར་ཆུ་འཁྱིལ་མི་དེ་གིས་ས་གནས་དེ་ནང་ལས་འོང་མི་མི་དང་སྣུམ་འཁོར་ཚུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་དག་པ་ཅིག་གི་ཧེ་མ་ཁྲོམ་གྱི་གླ་འཁོར་བཞག་སའི་ཉེ་འདབས་ལུ་ཡང་ཆུ་ལུད་དེ་སྦེ་འོང་ཡོདཔ་མ་ཚད་ཚོད་བསྲེ་ཁྲོམ་གྱི་ས་གོ་ནང་ལུ་ཡང་དེ་བཟུམ་སྦེ་ར་བཙོག་ཆུ་འཁྱིལ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་ཁྲོམ་གྱི་ས་གོ་ནང་དེ་སྦེ་མཐོང་མི་དེ་ཁམས་ལོག་སི་སི་ཨིནམ་མ་ཚད་དྲིམ་ཡང་མནམ་མས་ཟེར་བཤད་ཅི། ང་བཅས་ནཱ་ལུ་ག་ཅི་ལོ་ཆརཔ་རྐྱབ་པ་བཟུམ་འབདཝ་ད་གནམ་མེད་ས་མེད་ཆུ་འཁྱིལ་འོང་མས། ལམ་ཧ་ཀ་ཧུ་ཀ་སྦེ་ར་ཡོད་ནི་དེ་གིས། དེ་ལས་ཌའི་ཝར་གཞོནམ་འབད་བ་ཅིན་ལ་ལུ་ཅིག་གིས་ར་གནམ་མེད་ས་མེད་སི་པིཌ་སྦེ་བཏང་འོང་མས། དེ་ལས་ལ་རྒན་གྱི་འབད་མི་འདི་ཚུ་གིས་ར་བལྟ་ཡི་བལྟ་ཡི་སྦེ་འགྱོཝ་མས་པ། དེ་ལས་རོགས་ཆུ་ལྟོ་ཨ་ནི་བཟུམ་འབདཝ་མས། མ་པ་ལས་སྟབས་ར་མི་བདེ། ཏེ་ཆརཔ་རྐྱབ་འགོ་ལས་ཆརཔ་གནམ་མེད་ས་མེད་ཆར་ཆུ་པུ་ར་ནང་འཁྱིལ་འགོ་ལས་ཏེ་མི་ག་ཏེ་ནང་འཛུལ་མ་ཚུགས། ག་ཏེ་ནང་ལས་ཕྱི་ཐོན་ཅི་མི་ཀོ་མ་ཧམ་སྦེ་སྐྱབས་པར་མེད་པར་ཏེ་ཆུ་ཨ་ནི་སྦེ་རྒྱ་མཚོ་ཁྱུག་སྟེ་ཨ་ནི་སྦེ་འདུག་ལགས། སྟབས་མ་བདེཝ་འདི་སྦོམ་འདུག་ལགས། ཏེ་སྡོད་ནི་འདི་ཏེ་ལགས། ཏེ་ཨ་ནཱ་ཆུ་འཁྱིད་ག་དེ་སྦེ་ཨིན་ན་མ་ཤེས། ཏེ་ག་དེ་སྦེ་རྫོགས་དྲགས་ག་ཡོང་ཅིན་ཏེ་གཡོག་ར་བཏོན་དགོ་པས། ཡོང་ཅིན་ཆུ་ཕར་འགྱོ་ས་གི་ནི་མིན་ནུག། ཨ་མ་ལྟ་བུ་ན་བུ་རྒྱ་ཆགས། ཨ་ནཱ་མ་པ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 ུ་ར་ཆརཔ་རྐྱབ་སྟེ་ཡར་ནཱ་ངེའི་ཁྱིམ་ནང་ཆུ་འཛུལ་ནི་གོ་ལ་ཡོད་རུང་ཚོང་དང་པུ་ར་ཆུ་ནང་འཛུལ་ཏེ་ལཱ་ཁག་འབད་ནི། ཨ་ནི་གཞུང་ལུ་སྤྲོད་དེ་ཨ་ནི་ཚང་མ་ནི་ང་ལས་ནི་མེད། ཏེ་ད་ལྟོ་ཡང་ནཱ་མ་ཆུ་ཨ་ནི་སྦེ་ར་མེད་དེ། ཨ་ནི་མ་པ་ལམ་ཨ་ནི་མ་ཅིག་ལེགས་ཤོམ་སྦེ་བསལ་ཏེ་ར་མ་ཐོབ། ད་ལྟོ་ཨ་ནི་སྦེ་ར་ཡོད་ལགས། ད་རུང་མི་ལ་ལུ་ཅིག་གིས་དེ་སྦེ་བཙོག་དུང་ཚུ་ནང་ལས་བཙོག་ཆུ་འཐེན་མི་དེ་མི་གི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་ཨིན་མས། ཨ་ནི་སྦེ་ཆརཔ་བཀྱིགས་སྦེ་སྡོདཔ་ད་ལུ་སམ་མར་ཊའིམ་ནང་འདི་ད་རུང་འབུཔ་ཨ་ནི་ཟེ་ནོམ་ལ་སོགས་པ་འདི་ཚུ་གིས་ཆུ་གུ་འདི་ཚུ་ཚ། དེ་ལས་མི་འདི་ཚུ་ལུ་ནད་གཞི་མ་ལེ་རི་ཡ་བཟུམ་ཅིག་མེན་ན། ཨ་ནི་འབད་ནི་གིས་ཁོང་འདི་ཚུ་ལུ་ནད་གཞི་འདི་ཚུ་ཐོབ་ནི་ཉེན་ཁ་འདུག་ཟེར་ཨིན་ལགས། ཨ་ནི་ཆུ་བཀྱིག་ས་འདི་ད་ཨ་ནི་ཁྲོམ་སྦུག་ནང་འབད་ནི་འདི་གིས་མི་འདི་ཚུ་གིས་ཨ་ནི་མི་འདི་ཚུ་ཡང་ནཱ་ལས་མར་འགྱོ་ནི་མང་ནི་འདི་གིས་ལྟཝ་ད་མི་འཇའ་ཡི་ཟེར་ཞུ་ནི། ཏེ་ཐིམ་ཕུག་ཁྲོམ་སྡེ་གི་ཡོངས་འབྲེལ་གྱི་ཐོག་ལས་ལན་གསལ་འབད་མི་ནང་བཙོག་ཆུ་དེ་སྦེ་འཐེན་མི་དེ་ཡང་ཁྱིམ་གྱི་ཇོ་བདག་ཚུ་གིས་འགན་ཁུར་མ་འབག་མི་ལུ་བརྟེན་ཨིན་ཟེར་བཤད་ཅི། དེ་ཡང་ཁྱིམ་ཐོག་གུ་ལས་ཆརཔ་ཚུ་ཟག་མི་དང་ཨམ་སྲུ་ཚུ་གིས་གཙང་རས་དེ་ལས་གོ་ལ་དགྲ་དུམ་དང་ཐབ་ཚང་ནང་ལས་འཐེན་པའི་རབ་རོབ་ཚུ་བཙོག་དུང་ནང་ལུ་བཏང་མི་དེ་གིས་ཆརཔ་རྐྱབ་ད་བཙོག་ཆུ་ཚུ་འཐེནམ་མས་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་སྟབས་མ་བདེཝ་ཡོད་མི་དེ་སེལ་ནི་སྦེ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་བརྒྱུད་འཕྲིན་ནང་ལུ་སྦེ་རྒྱང་བསྒྲགས་ལུ་སླབ་མི་ནང་ཁྱིམ་གྱི་ཇོ་བདག་ཚུ་ལུ་ཁྱིམ་ཐོག་གུ་ལས་ཆརཔ་ཟག་མི་ཚུ་བཙོག་དུང་ནང་ལུ་བཏང་ནི་ལས་བཀག་དགོ་པའི་ཁྱབ་བསྒྲགས་འབད་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁྱབ་བསྒྲགས་འབད་མི་ལུ་མ་གནས་པ་ཅིན་ཟླཝ་གཅིག་དང་གཉིས་དེ་ཅིག་གི་རྒྱབ་ལས་ལྟ་རྟོག་འབད་དེ་ཉེས་བྱ་ཚུ་བཀལ་འོང་ཟེར་བཤད་ཅི། ཏེ་ཁྲོམ་དཔོན་གྱིས་འབད་བ་ཅིན་ནོར་འཛིན་ལམ་བདའ་གིས་བཙོག་དུང་འདི་བཙུགས་ཏེ་ལོ་30ལྷགཔ་ཅིག་སོང་ཡོདཔ་ལས་དེ་ཚུ་གསོ་ནི་གི་འཆར་གཞི་ཡོད་ཟེར་ཨིན་མས། ཐིམ་ཕུག་ཁྲོམ་ཁ་ལུ་མི་འབུམ་ལྷགཔ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་སྣུམ་འཁོར་ཚུ་ཕར་ཚུར་འགྱོཝ་ད་དུས་ཚོད་ལེ་ཤ་འགོར་ནི་དེ་གིས་ད་རེས་ཁྲོམ་སྡེའི་འགྲུལ་འཁོར་འགྱོ་མི་མང་སུ་ཐོན་དོ་ཡོདཔ་ཨིན་མས། དེ་གུ་མར་ཁུའི་གོང་ཚད་ཡང་འཛེགས་ཅི་ར་འགྱོ་མི་དང་ཁྲོམ་སྡེའི་འགྲུལ་འཁོར་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་མི་མང་ཤོས་ཅིག་གིས་ར་འགྲུལ་འཁོར་ཚུ་ནང་འགྱོ་ནི་ལུ་གདམ་ཁ་རྐྱབ་ཨིན་མས། ཏེ་ཁྲོམ་སྡེའི་འགྲུལ་འཁོར་ཞབས་ཏོག་དང་འཁྲིལ་བ་ཅིན་ཁོང་གི་འགྲུལ་འཁོར་ནང་འགྱོ་མི་དེ་ལོ་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཐིམ་ཕུག་ལུ་ས་གནས་ཁག་ཚུ་ནང་ཁྲོམ་སྡེའི་འགྲུལ་འཁོར་སྒུག་ས་ལུ་འཕྲལ་འཕྲལ་ར་མི་ཚུ་རུ་ཁག་སྦེ་སྡོད་ས་དང་འགྲུལ་འཁོར་གྱི་ནང་ན་སྡོད་ཁྲི་ཅིག་ཐོབ་པའི་རེ་བ་གིས་མི་ཚུ་སྒབ་ཐོ་རྐྱབ་སྟེ་འཛུལ་ས་མཐོང་དོ་ཡོདཔ་ཨིན། ཏེ་འགྲུལ་འཁོར་དེ་ཚུ་ནང་མི་ལྟེམ་ལྟེ་སྦེ་འོང་དོ་ཡོདཔ་ད་དེ་གི་ནང་ལས་ཡང་དྲོ་པ་དང་ཕྱི་རུ་ཁམས་དབྱེ་ཐག་རྐྱབ་སྟེ་ར་འགྱོ་ས་མཐོངམ་ཨིན་མས། འགྲུལ་འཁོར་གྱི་ཞབས་ཏོག་འདི་ལུ་ལོ་12ལང་མི་ཚེ་རིང་གཡུ་སྒྲོན་བཟུམ་གྱིས་དང་སྣང་བསྐྱེད་དེ་འདུག། མོ་ར་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་དཔེ་ཆ་ལྟ་དོ་ཡོདཔ་ད་ཨ་རྟག་ར་ཁྲོམ་སྡེའི་འགྲུལ་འཁོར་ནང་འགྱོ་མི་ཚུ་གི་གྲས་ལས་གཅིག་མོ་ཨིན་མས། ཏེ་ཊེག་སི་ནང་འགྱོ་བ་ཅིན་ཊེག་སི་ཕེར་ཡང་མངམ་སླབ་མས། ཏེ་བཱས་ར་སི་ཊི་བཱས་ར་ཁག་ཆེ་ཤོས་ཅིག་ཨིན། བཀའ་དྲིན་ཆེ། ཨའི་དང་ཨ་པ་གིས་ང་ལུ་སི་མཱརཊ་ཀཱཌ་ཅིག་བཟོ་སྟེ་བྱིན། ཏེ་ཨ་ནི་ཡུསི་འབདཝ་ད་ལུ་གནམ་མེད་ས་མེད་སྟབས་བདེ་ལགས། ད་རེས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ཁལ་གསུམ་ལྷགཔ་ཅིག་ཡོདཔ་ད་དེ་ཚུ་གི་ཞབས་ཏོག་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཕྱི་རུ་ཆུ་ཚོད་7:30ཚུན་ཚོད་བྱིནམ་ཨིན་མས། ཊེག་སི་དང་སི་ཊི་བཱས་འབདཝ་ད་འདི་གནམ་མེད་ས་མེད་ཁྱད་པར་འདུག་ལགས། ཏེ་ང་བཅས་ལུ་ཏེ་ཕན་ཐོགས་ར་ཐོགས་པས་ཟེར་ཞུ་དོ་ལགས། ནཱ་ཏེ་ཚ་སྟེ་འབད་རུང་ཏེ་ག་ཅི་ཐད་ཁ་ལས་ར་འབད་རུང་སི་ཊི་བཱས་ནང་ཏེ་ཕན་ཐོགས་པས། ཏེ་ཊེག་སི་ནང་འབད་བ་ཅིན་སི་ཊི་བཱས་ནང་ཚར་བཞི་བཞི་ལྔ་ལྔ་འོང་ནི་གི་ཏི་རུ་འདི་ཐོན་པ་ཅིན་ཊེག་སི་ནང་སྤྲོད་དགོ་པས་ལགས། ཨ་ནི་འབདཝ་ད་ང་བཅས་ལྟོ་ལོག་ཆུང་ཀུ་འབད་མི་འདི་ཚུ་ཏེ་བདག་འཛིན་མ་གནམ་མེད་ས་མེད་ལཱ་ཁག་རྐྱབ་ནུག་ལགས། གཞུང་ལས་བཱས་འདི་བཙུགས་གནང་ཞིནམ་ད་ཨ་ཙི་ཅིག་ཏེ་མར་ཁུ་གོང་མཐོ་ཨ་ནི་འབད་ཞིནམ་ད་ང་བཅས་ཨ་ནི་འཇམ་སྦེ་མནོ་སྟེ་གིས་ཏེ་བཱས་འདི་ར་ལག་ལེན་འཐབ་ཨིན་ལགས། བྱོན་པ་ལེགས་སོ། བྱོན་པ་ལེགས་སོ། དེ་གུ་སི་མཱརཊ་ཀཱཌ་ཟེར་མི་ཤོག་བྱང་གི་ལམ་ལུགས་འགོ་བཙུགས་མི་དེ་གིས་ཞབས་ཏོག་ལེན་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་རེས་ཤོག་བྱང་ལག་ལེན་འཐབ་མི་7000ལྷགཔ་ཅིག་ཡོདཔ་ཨིན་མས། བཀའ་དྲིན་ཆེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ནང་བྱོན་མི་འདི་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཧེ་མ་འབད་བ་ཅིན་ཉིནམ་རེ་ནང་ལུ་8000 8000དེ་རེ་བྱོནམ་མས་ལགས། ད་ད་ལྟོ་འབདཝ་ད་འདི་ང་བཅས་ཀྱིས་རྩིས་རྐྱབ་བལྟ་འབདཝ་ད་ལུ་16000དེ་རེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ནང་ད་ཡར་སེང་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འགྲུལ་འཁོར་བཱས་ཀྱི་འགྲུལ་ལམ་གསརཔ་སྦེ་འགོ་བཙུགས་ཏེ་ཡོད་པས་ལགས། ཏེ་བཱས་འགྲུལ་འཁོར་འགྲུལ་ལམ་འདི་ད་མར་ང་བའི་ཕུ་ལས་སྦེ་ཡར་དང་རི་ནང་ལྷོད་ལྷོད་ སྐར་མ་8ཀྱི་བར་ན་ལུ་འགྲུལ་འཁོར་བཱསི་རེ་རེ་བཙུགས་ཏེ་ཡོད་ལགས། ད་རེས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་གིས་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་4:30ལས་7:30ཚུན་སྣུམ་འཁོར་མངམ་སྦེ་རྒྱུ་བའི་དུས་ཚོད་ཁར་འགྲུལ་འཁོར་བཱསི་ཚུ་གི་དོན་ལུ་གཙོ་རིམ་གྱི་རྒྱུན་ལམ་བྱིན་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འགྲུལ་འཁོར་བཱསི་གི་དོན་ལས་ལམ་འདི་སོ་སོ་སྦེ་ར་གནང་དགོ་པས་ལགས། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་བཱསི་དང་འགྲུལ་འཁོར་བཱསི་དང་དེ་ལས་སྣུམ་འཁོར་ཆུང་ཀུ་འདི་ཚུ་ག་ར་གཅིག་ཁར་འགྱོཝ་མས་པ་ལགས། ཏེ་ད་སྣུམ་འཁོར་ཆུང་ཀུ་མ་ལྷོད་ཟེར་ཅིག་གིས་ལམ་བཀག་ད་པ་ཅིན་འགྲུལ་འཁོར་བཱསི་ཏེ་འདི་ནང་ར་ལུསཔ་མས་པ་ལགས། ཨ་ནི་འབད་བའི་སྒང་ལས་དེ་ལས་དུས་ཚོད་ཁར་ལྷོད་མ་ཚུགས། ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཅིག་ད་མི་གིས་བློ་གཏད་མ་ཚུགས་པའི་གི་ཉེན་ཁ་ཅིག་མཐོངམ་མས་ལགས་ང་གིས། ཏེ་ལམ་ར་སོ་སོ་སྦེ་གནང་དེ་ལས་བཱསི་གི་དུས་ཚོད་ཁར་ཀྲིག་ཀྲི་སྦེ་ལྷོད་འབད་བ་ཅིན་དེ་ལས་མི་གིས་བློ་གཏད་ཚུགས་ནི་མས་པ་ལགས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་གནས་ཚུལ་བཟངམ་ཅིག་འདི་རྒྱལ་ཁབ་གློག་ཤུགས་ལུ་བརྟེན་པའི་ཁྲོམ་སྡེ་འགྲུལ་འཁོར་དང་པ་འདི་ཟླཝ་དྲུག་དེ་ཅིག་ནང་ལྷོད་ནི་སྦེ་ཡོད་མི་འདི་ཨིན་མས། དེ་གིས་སྦེ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མང་སུ་སྦེ་ཐོན་པའི་ཁར་རྒྱལ་ཁབ་གཙང་སྦྲ་དང་ལྡནམ་སྦེ་བཞག་ནིའི་དམིགས་ཡུལ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འབད་དེ་འདུག། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་དེ་ཚུ་ནང་ལུ་གི་མི་སེར་ཚུ་གཙང་སྦྲ་འཕྲོད་བསྟེན་བསྟེན་དགོ་པའི་སླབ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་པའི་མེ་ཡོ་ཀི་ལི་ནིཀ་ཟེར་མི་གསོ་བའི་ལས་སྡེ་དང་འཁྲིལཝ་ད་ནད་གཞི་དེ་ཨ་ལུ་ཚུ་ལུ་འབུ་ཉེན་ཆེ་བའི་ནད་ཅིག་ཨིན་ཟེར་བཤད་ཅི། འདས་པའི་ཟླཝ་ནང་རྫོང་ཁག་གསུམ་གྱི་ནང་ལས་ཨ་ལུ་50དེ་ཅིག་ལུ་ནད་གཞི་དེ་ཐོབ་སྟེ་ཡོདཔ་ད་དེ་ཡང་གཞལམ་སྒང་དང་དབང་འདུས་ཕོ་བྲང་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དང་སྤུ་ན་ཁ་ལོ་བི་ས་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་ལུ་ཐོབ་ནུག། ཏེ་ཁ་ཙ་རྐང་ནད་ཀྱི་ནད་རྟགས་ཚུ་ཡང་ཁ་ནང་རྨ་ཚུ་ཐོན་ནི་དང་ལགཔ་དང་རྐངམ་ཚུ་གུ་ལུ་སྤོ་རོ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་འགོ་དང་པ་ར་དྲེག་པ་རྐྱབ་ནི་དང་ལྷ་པ་ནང་ལས་ཧབ་ཚུ་ཐོན་ཏེ་འགོ་བཙུགསཔ་ཨིན་མས། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་རྒྱབ་སྣོན་འབད་མི་དང་འཁྲིལ་ཏེ་རྫོང་ཁག་གསོ་བའི་ལྟེ་བ་ཚུ་གིས་ནད་གཞི་འདི་སྐོར་ལས་ཞིབ་དཔྱད་འབད་ནུག། དེ་སྒང་ཡོདཔ་ཅིག་ནད་གཞི་ཐོབ་མི་ག་ར་ལུ་སྐེདཔ་ནང་རྨ་ཐོན་ནི་དང་དྲེག་པ་རྐྱབ་ནི་ཚུ་བརྩིས་ཏེ་ལགཔ་དང་རྐངམ་དེ་ལས་དབུགས་ཚུ་ནང་ལས་ཕར་སྤོ་རོ་ཚུ་ཐོན་ཏེ་ཡོདཔ་སྦེ་མཐོང་ནུག། ཨིན་རུང་ནད་གཞི་ཐོབ་མི་གཅིག་ལུ་ཡང་སྟབས་མ་བདེཝ་སྦོམ་སྦེ་ཐོན་ཏེ་མེདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ནད་གཞི་ཐོབ་མི་དང་གཞན་མི་ཨ་ལུ་ཚུ་ལུ་ནད་གཞི་འདི་བཀག་ནི་གི་དོན་ལས་དུས་རྒྱུན་དུ་ར་ལགཔ་འཁྱུ་ནི་དང་ཁ་རས་ལག་ལེན་འཐབ་དགོ་པའི་སླབ་སྟེ་ཡོདཔ་ཨིན་མས། ད་རུང་ཨ་ལུ་དང་མི་ཚུ་ལུ་ནད་གཞི་ཡོད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་པའི་ཁར་གློ་ཁོག་པའི་སྐབས་ཁ་དང་ལྷ་པ་བསུབ་དགོཔ་མ་ཚད་འཕྲལ་འཕྲལ་ར་ལགཔ་རྡོག་དགོཔ་ཐོན་མི་ཅ་ཆས་ཚུ་གུ་ལུ་སྨན་ཆུ་ཚུ་གཏོར་དགོ་པའི་སླབ་ནུག། ཏེ་གསོ་བའི་ལྷན་ཁག་གིས་བཤད་མི་ནང་ཁ་ཙ་རྐང་ནད་ཀྱི་ནད་འབུཔ་འདི་ཡང་ངོ་མ་ར་ཁ་ཆུ་དང་ཨ་ཝ་ཚུ་བརྒྱུད་དེ་འབུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཉལ་ཁྲི་65ཤོང་པའི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་དེ་ཡང་ནད་ཡམས་ལས་བརྟེན་ཟླཝ་ལྔ་དེ་ཅིག་གི་ཕྱིས་སོང་བའི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ཏེ་འདུག། སྨན་ཁང་དེ་ཡང་སྤྱི་ལོ་2025སྤྱི་ཟླ་བདུན་པའི་ནང་རྐྱབ་ཚར་བའི་རེ་བ་འདུག། ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་དོན་ལུ་ས་བླང་རྟེན་འབྲེལ་དེ་ན་ཧིང་སྤྱི་ཟླ་དྲུག་པའི་ནང་རྩིས་ཡོདཔ་ཨིན། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནི་སྦེ་བསྡུས་ཡོདཔ་ཨིན་རུང་ནད་གཞི་ཀོ་བིཌ་19ལས་བརྟེན་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་པར་འདུག། ཨིན་རུང་ད་རེས་བཟོ་སྐྲུན་གྱི་ལཱ་ཚུ་ཤུགས་ལང་དོ་ཡོདཔ་ད་སྨན་ཁང་དེ་ཡང་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ་ཨའི་ཐིངཀ་ང་བཅས་ཀྱིས་སྨན་ཁང་རྐྱབ་ནི་གི་ལཱ་ཚུ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་ཡོད། ང་གིས་ས་གོ་དེ་ནང་ཚལ་མ་བསལ་ནི་དང་ས་ཁོངས་གོང་འཕེལ་གྱི་ལཱ་ཚུ་འབད་བའི་སྒང་གི་པར་ཚུ་ཐོབ་སྟེ་ཡོད། ཏེ་བཟོ་རིག་འགོ་དཔོན་གྱི་སྡེ་ཚན་དེ་ཡང་ས་ཁོངས་དེ་ནང་ལྷོད་ཡོད་པའི་རེ་བ་ཡོདཔ་ལས་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་དོ། So work is going as planned. ཏེ་སྨན་ཁང་དེ་རྐྱབ་ཚར་བའི་སྒང་ལས་ཤར་ཕྱོགས་རྫོང་ཁག་དྲུག་ནང་ཨ་ལུ་དང་མོ་ནད་མཁས་མཆོག་གི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རེས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལོ་རེ་ནང་ལུ་ཨ་ལུ་1000དེ་ཅིག་སྐྱེ་དོ་ཡོདཔ་ད་དེ་ཡང་ཤར་ཕྱོགས་ལུང་ཕྱོགས་ནང་སྨན་ཁང་དྲུག་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་འབདཝ་ལས་ཨའི་དང་ཨ་ལུའི་སྨན་ཁང་དེ་གིས་ཨ་ལུ་སྐྱེ་ནི་དང་འབྲེལ་བའི་ཞབས་ཏོག་ཚུ་ལེགས་ཤོམ་སྦེ་ར་བྱིན་ཚུགས་ནི་ཨིན་མས། ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐིམ་ཕུག་འགྱོ་མ་དགོ་པར་ཁ་ཙ་ཙ་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། ཨ་ལུ་འདི་ཡར་ཐིམ་ཕུག་རེ་ཕར་འབད་བ་ཅིན་ཏེ་ང་བཅས་ནཱ་ཨིསི་ཊརན་སའིཌ་ནང་འབད་ནི་དེ་གིས་ལམ་ཡང་ཐག་རིངམ་སྦེ་ཏེ་ ས་མར་ནང་འབད་བ་ཅིན་ཆརཔ་རེ་རྐྱབ་ཨ་ནི་འབདཝ་ད་ལམ་ཡང་ལེགས་ཤོམ་མི་འོང་པས་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨའི་དང་ཨ་ལུའི་སྨན་ཁང་འདི་རྒྱལ་ཁབ་ནང་ནུས་ཤུགས་དང་ལྡན་པའི་སྨན་ཁང་འགོ་དང་པ་ཅིག་སྦེ་འོང་ནི་ཨིནམ་ད་སྨན་ཁང་འདི་ཡང་འགྲོ་སོང་དངུལ་ཀྲམ་ས་ཡ་935ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལྷུན་རྩེ་སྟག་མ་ཆུ་སློབ་གྲྭ་ལྟེ་བའི་སློབ་རིམ་10པའི་སློབ་ཕྲུག་བུམོ་ཅིག་སྦུལ་གྱིས་སོ་བཏབ་པའི་ཤུལ་མ་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་བུམོ་འདི་གཟའ་ཉིམ་གྱི་ཕྱི་རུ་ཆུ་ཚོད་9:30དེ་ཅིག་ཁར་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་ནང་ལུ་སློབ་ཆེན་ཆོས་རྒྱུགས་ཀྱི་དོན་ལས་དཔེ་ཆ་ལྷབ་སྡོད་པའི་སྐབས་བྱུང་ནུག་ཟེར་ཨིན་མས། སློབ་ཕྲུག་བུམོ་འདི་ཕྱི་རུ་ཆུ་ཚོད་9:30དེ་ཅིག་ཁར་ལྷུན་རྩེ་སྨན་ཁང་ནང་བསྐྱལ་བའི་སྐབས་གནས་སྟངས་སྒྲིང་སྒྲིང་སྦེ་ར་སྡོད་དེ་ཡོདཔ་ཨིན་མས། ཨིན་རུང་དེ་གི་དྲོ་པ་ར་གནས་སྟངས་སྐྱོ་སུ་སྦེ་འགྱོ་བའི་ཤུལ་མ་མོང་སྒར་སྨན་ཁང་ནང་བསྐྱལ་བའི་ལམ་ཁར་གྱོངས་སོཔ་ཨིན་མས། པདྨ་དགའ་ཚལ་ཤུ་མར་རྒེད་འོག་གི་མི་སེར་ཚུ་གིས་ཁོང་རའི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་མི་སྡེའི་ཚོང་འབྲེལ་འཐབ་ནི་གི་གོ་སྐབས་ཐོབ་སྟེ་ལོ་གསུམ་ལང་ནུག། དེ་ཡང་ཁོང་གིས་སྒེར་གྱི་ལས་སྡེ་ཅིག་བཟོ་སྟེ་ཡོད་མི་དེ་གིས་ཁོ་ཐག་པ་ལུ་རྒྱལ་ཁམས་ས་གཏེར་ལས་འཛིན་གྱི་ས་གཏེར་གྱི་ལཱ་འབད་ས་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་ཡོད་ནི་དེ་གིས་ཨིན་མས། ཏེ་ལཱ་འདི་འོང་འབབ་ཆེ་བའི་ལཱ་ཅིག་འབདཝ་ལས་གཞན་མི་རྒེད་འོག་ཚུ་གིས་ཡང་སྒེར་གྱི་ལས་སྡེ་དེ་ནང་འཛུལ་དགོཔ་སྦེ་ཨིནམ་ད་གནད་དོན་འདི་ཡང་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། རང་བྱུང་ནོར་བུ་གོང་འཕེལ་སྒེར་གྱི་ལས་སྡེ་འདི་ཤུ་མར་རྒེད་འོག་གི་མི་སེར་ཚུ་གིས་སྤྱི་ལོ་2019ལུ་རྒྱལ་ཁམས་ས་གཏེར་ལས་འཛིན་གྱི་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལེན་པའི་ཤུལ་གཞི་བཙུགས་འབད་ནུག། ཏེ་ལས་སྡེ་འདི་ཡང་ཤུ་མར་རྒེད་འོག་ནང་ལས་འཐུས་མི་2000མ་ལངམ་ཅིག་གིས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ལེན་འབད་དེ་སྦེ་གཞི་བཙུགས་འབད་ཡོདཔ་ཨིན་མས། ད་རུང་ཁོང་འཐུས་མི་ཆ་ཁྱབ་ཀྱིས་དངུལ་ཀྲམ་ས་ཡ་20ལྷགཔ་ཅིག་སྐྱིན་འགྲུལ་ཡང་ཞུ་སྟེ་ད་རེས་ས་གཏེར་གྱི་ལཱ་འབད་ས་ལུ་རྡོ་བརྐོ་ནི་གི་འཕྲུལ་ཆས་བརྒྱད་དང་སྣུམ་འཁོར་ཊི་པར་ཊག་བཞི་གླ་ཁར་བཏང་སྟེ་སྦེ་འདུག། དེ་འབདཝ་ལས་ད་རེས་འཕྲུལ་ཆས་ཚུ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་ས་ཡ་5དེ་ཅིག་བཟོ་ཚུགས་དོ་ཡོདཔ་སྦེ་བཤད་ཅི། འོང་འབབ་ཐོབ་མི་ཚུ་ཡང་ལས་སྡེ་འཛིན་སྐྱོང་འཐབ་དོ་ཡོདཔ་མ་ཚད་ཟླཝ་རེ་ནང་དངུལ་ཀྲམ་འབུམ་4སྐྱིན་འགྲུལ་ལོག་བཏབ་ཨིན་མས། དེ་གིས་སྦེ་ད་རེས་གཞན་མི་རྒེད་འོག་གི་མི་སེར་ཚུ་ཡང་ལས་སྡེ་དེ་གི་འཐུས་མི་སྦེ་འཛུལ་དགོཔ་སྦེ་ཨིན་མས། ཏེ་ང་བཅས་ག་ར་རྒེད་འོག་ཤོག་ཚུན་སྦེ་སྐྱིད་ཕོག་རུང་ཁེ་སང་བཏོན་རུང་ཏི་རུ་ཤི་ཀི་ཅིག་ཁེ་སང་བཏོན་རུང་ང་བཅས་འདྲ་མཉམ་སྦེ་བགོ་བཤའ་རྐྱབ་ནི་སྦེ། ཏེ་ཨ་ནི་ཇིབ་སམ་འདི་ཤུ་མར་རྒེད་འོག་གི་མེན་པས་ཟེར་ཞུ་ནི་ལགས། ཏེ་ས་གཏེར་འབད་རུང་ཆུ་འབད་རུང་སི་ཊེཊ་གི་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཤུ་མར་རྐྱངམ་ཅིག་གོ་སྐབས་འབད་གོ་སྐབས་བྱིནམ་ད་མི་བཏུབ། ཏེ་ང་བཅས་ར་དགོ་པས་ཟེར་མི་སེར་འདི་ཚུ་གིས་ལེ་ཤ་ཅིག་ར་ཨ་ནི་སྐད་རྐྱབ་དེས་ཟེར་ཞུ་ནི་ལགས། ཏེ་རྒཔོ་གིས་ཞུ་མི་ནང་འགོ་ཐོག་རྒྱལ་ཁམས་ས་གཏེར་ལས་འཛིན་དང་པདྨ་དགའ་ཚལ་གྱི་མི་སེར་ཚུ་གིས་ཤུ་མར་རྒེད་འོག་འདི་ལོ་གཉིས་ཀྱི་རིང་ལུ་ལས་སྡེ་གཞི་བཙུགས་འབད་དེ་ལཱ་འབད་ནི་སྦེ་ཐག་བཅད་ནུག། ཨིན་རུང་ད་ལོ་གསུམ་ཡང་ལང་དོ་ཡོདཔ་ལས་གོ་སྐབས་འདི་རྒེད་འོག་ག་ར་ལུ་འདྲ་མཉམ་བྱིན་དགོཔ་སྦེ་འདུག་ཟེར་ཨིན་མས། ད་རྩ་ཁྲིམས་ཆེན་མོ་ཡང་ད་ག་ར་གིས་བརྗེད་བརྗེད་འོང་ཟེར་ཞུ་མནོཝ་མས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་གི་རྒྱུ་དངོས་འདི་ང་བཅས་མི་སེར་ག་ར་ལུ་དབང་ཚད་ཡོད་ཟེར་ཞུ་ནི་ལགས། ད་དབང་ཚད་ཟེརཝ་ད་ལུ་མི་སེར་འདི་ང་བཅས་ན་ནོང་རྒེད་འོག་གི་མི་སེར་ར་མི་སེར་ར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ར་ད་མ་ས་གཏེར་གྱི་ད་ཇིབ་སམ་འདི་མ་ཁོང་ལུ་སྤྲོདཔ་ད་ལུ་ད་ལོ་ག་དེམ་ཅིག་དེ་ཅིག་སྤྲོད་ཡི་ག། ཏེ་གནད་དོན་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་རྫོང་ཁག་ཚོགས་འདུ་གིས་རྒྱལ་ཁམས་ས་གཏེར་ལས་འཛིན་གྱི་ཡིག་ཚང་ལྟེ་བ་དང་བསྟན་རྒྱས་ལྷན་ཁག་བརྩིས་ཏེ་གཞན་མི་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་ཡིག་ཕུལ་ནི་སྦེ་ཐག་བཅད་ནུག། དེ་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གཞན་མི་རྒེད་འོག་དེ་ཚུ་གི་ཁ་ཐུག་ལས་ད་ཨ་ནི་ཚུ་སྦེ་གི་ཏེ་ད་རེས་ཀྱི་ད་རུང་ཨེསི་ཨེམ་སི་ཨེལ་གྱི་མངའ་འོག་ལུ་འཛིན་སྐྱོང་གི་འོག་ལུ་ཏེ་སྒེར་སྡེ་གི་སྡེ་ཚན་ཅིག་ཏེ་ལཱ་འབད་དོ་བཟུམ་སྦེ་ཏེ་གཞན་མི་དེ་ཚུ་ཡང་ཏེ་གོ་སྐབས་སྤྲོད་གནང་ཟེར་བའི་གི་མི་སེར་གྱི་ཞུ་བ་ཨིན་པས་ཟེར་བའི་གི་ང་བཅས་རྫོང་ཁག་ཚོགས་འདུ་གི་ཏེ་གཞན་མི་གི་ཏེ་ལྷན་ཁག་དང་ལས་ཁུངས་ཁག་ཏེ་ཕུལ་ནི་ཟེར་ཏེ་དེ་སྦེ་ཅིག་ཨིན་ལགས། ཏེ་གྲོས་ཐག་དེ་སྦེ་བཅད་མི་འདི་ལུ་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་བདུན་ཕྲག་ནང་བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་ནང་ལུ་ས་རུད་ཅིག་ཆད་མི་དེ་གིས་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་ཡོདཔ་མ་ཚད་ཁྱིམ་གཉིས་ཡང་མེདཔ་བཏང་ནུག། དེ་གིས་སྦེ་ད་རེས་གཡུས་ཚན་འདི་ནང་ལས་བཟའ་ཚང་བརྒྱད་འབད་མི་ཅིག་དོ་རུང་ར་ས་རུད་ཆད་འོང་མནོ་སྟེ་ཉེན་ཁ་མེད་པའི་ས་གནས་ནང་གནས་སྐབས་ཀྱི་གུར་ཕུབ་སྟེ་སྡོད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དེ་སྦེ་གཡུས་ཀྱི་གུ་ལས་མར་ས་རུད་ཆད་མི་དེ་ཡང་འཁོར་ལམ་ཅིག་སེལ་བའི་བསྒང་ཡོད་ནི་དེ་གིས་ཨིནམ་འོང་ཟེར་བཤད་ཅི། ཨ་ནི་བཟའ་ཚང་ཚུ་འགྱིབ་ཤོག་གི་གུར་ཕུབ་ཡོད་མི་འདི་ནང་ལུ་སྡོད་དེ་ཞག་བརྒྱད་སོང་ནུག། དེ་ཡང་ཧེ་མའི་གཟའ་མིག་དམར་གྱི་ཚེ་ཨམ་སྲུ་ཅིག་དང་མོ་གི་བུམོ་འདི་ས་རུད་ཀྱི་འོག་ལུ་ཚུད་དེ་གྱོང་སོངམ་ལས་གཡུས་ཁའི་མི་ཚུ་ཡང་ཉེན་ཁ་མེད་པའི་ས་གོ་ནང་ལུ་སྤོ་འགྱོ་ནུག། ཏེ་མི་ཚུ་གིས་སླབ་མི་ནང་ས་རུད་འདི་ཡང་ཆརཔ་མ་ཆད་པར་རྐྱབ་པའི་ཤུལ་འཁོར་ལམ་སེལ་སའི་ས་གོ་ནང་ལས་ཆད་དེ་ཡོདཔ་ཨིན་མས། ང་གིས་འབད་བ་ཅིན་ས་རུད་འདི་འཁོར་ལམ་སེལ་བའི་སྒང་ཡོད་མི་འདི་གིས་ཆད་ཆདཔ་བཟུམ་ཅིག་འདུག། མདང་ཞག་ས་རུད་ཆད་མི་འདི་གིས་ཁྱིམ་མེདཔ་བཏང་སྟེ་ཡོདཔ་ལས་ད་རེས་ང་རའི་གཟུགས་ཁར་གྱོན་ནི་གི་གོ་ལ་ར་མེད། ཨིན་རུང་ཁྱིམ་ཚང་ཚུ་གིས་ཆ་རོགས་འབད་དོ། ས་རུད་འདི་ལམ་སེལ་སའི་ས་གོ་ནང་ར་རུ་ཚུགས་ཀྱི་ཨིན། ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་སྟངས་འདི་ལུ་ཐབས་ལམ་སྟོན་པའི་རེ་བ་ཡོད། ཏེ་ཝང་ཕོ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་འཁོར་ལམ་སེལ་བའི་སྒང་ཡོད་མི་འདི་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ད་རེས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ཨིན་རུང་ལཱ་འདི་ཟླཝ་གཅིག་གི་རྒྱབ་ལས་ལོག་སྟེ་ར་འགོ་བཙུགས་ནི་འཆར་གཞི་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་རུད་བཀག་ནི་གི་ཐབས་ལམ་ཅིག་མ་སྟོན་ཚུན་ཚོད་དང་གནམ་བྱཱར་ཆརཔ་གི་དུས་ཚོད་མ་རྫོགས་ཚུན་ཚོད་སྒུག་ནཱ་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཨམ་སྲུའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཤུལ་མའི་ཟླཝ་ནང་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་ནི་སྦེ་ཡོདཔ་ད་ཁོང་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་གིས་སླབ་མི་ནང་རྐང་རྩེད་ཀྱི་སྦྱང་བ་ཚུ་ཨ་རྟག་བཟུམ་སྦེ་མེན་པར་ད་རེས་ཟླཝ་གཉིས་ཀྱི་རིང་ལུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ད་གྲ་སྒྲིག་ཚུད་དེ་སྦེ་ཡོདཔ་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་འདི་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཨ་ནི་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་བདུན་ཕྲག་གཅིག་ནང་ལས་ཉིནམ་དྲུག་སྦྱང་བ་འབདཝ་ཨིན་མས། དེ་ཡང་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལུ་ལྕང་ཇི་ཇི་རྩེད་ཐང་ནང་འཛོམས་ཏེ་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་རྐང་རྩེདཔ་ཨམ་སྲུ་ཆ་ཁྱབ་ཀྱིས་ཡང་དུས་ཅི་སྦྱང་བ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་ནེ་པཱལ་དང་མཉམ་ཧེ་མ་ཡང་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད་གོལ་3་གྱིས་སྦེ་ཕམ་ཅི་ལགས། ཏེ་སི་རི་ལང་ཀ་འདི་ཧེ་མ་ནཱ་ང་བཅས་འབྲུག་རྒྱལ་ཁབ་ནང་འོང་མི་རྐྱབ་ཅི་ལགས། ཏེ་ཚར་གཅིག་ཚར་མེཆ་གཉིས་རྐྱབ་ད་ལུ་འགོ་དང་པ་ང་བཅས་ཕམ་ཅི། ཏེ་རྟིང་བདའ་སྟེ་ང་བཅས་རྒྱལ་ཅི་པ་ལགས། ཨ་ནི་འདི་སི་རི་ལང་ཀ་དང་མཉམ་རྐྱབ་ད་འདི་ཧ་ལམ་ཀོན་ཕི་ཌེནཊ་ཕིལ་འབདཝ་མས། ཏེ་ནེ་པཱལ་དང་མཉམ་རྩ་འགེངས་ཏེ་ར་འབད་ཚུགས་ཟེར་མནོ་བའི་རེ་བ་ཡོད་ལགས། ད་རུང་འབྲུག་པའི་སྡེ་ཚན་ནང་ལུ་རྐང་རྩེདཔ་ག་ར་གིས་གཅིག་གིས་གཅིག་ལུ་མཉམ་འབྲེལ་དང་འགན་ཁུར་འབག་སྟེ་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་འདུག། ཆུང་ཀུ་ལས་ར་གཅིག་ཁར་སྦོམ་འབད་ནི་དེ་གིས་ཨ་ཞེམོ་ནུམོ་བཟུམ་སྦེ་ར་ག་ར་སྨོ་གཅིག་གཅིག་ལས་རྒྱབ་ལས་བརྟེན་གཅིག་གཅིག་གི་ཆ་རོགས་འབད་གཅིག་གཅིག་ག་མ་མོ་ཊི་ཝེཊ་རྐྱབ་ག་ར་གྲ་སྒྲིག་ལེགས་ཤོམ་འབད་དོ་ཟེར་ཞུ་ནི་ཨིན། དེ་དང་གཅིག་ཁར་སའུཐ་ཀོ་རི་ཡ་གི་སློབ་སྟོན་པ་དེ་གིས་ལམ་སྟོན་དང་སྦྱོང་བརྡར་བྱིན་མི་དེ་གིས་ཁོང་ཨམ་སྲུའི་རྐང་རྩེདཔ་ཚུ་ལུ་བློ་སྟོབས་སྦོམ་སྦེ་ར་ཐོབ་སྟེ་སྦེ་འདུག། མོ་ར་ཧེ་མ་རོགས་ཝརལཌ་ཀབ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་འདི་དེ་ནི་མོ་ར་དེ་སྨོ་མེཆ་པི་རེ་པ་རེ་ཤཱན་དང་གཅིག་དེ་པི་ལེ་ཡར་གྱི་ནེ་མེ་ཧ་གོ་ཚུགས་པས། ཏེ་ཀོཆ་རོགས་ཨེགསི་པི་རི་ཡེནསི་ཡོད་མི་གི་ཨིན་པས་ལགས། ཨ་ནི་དེ་ཚུ་ཡང་ག་ར་ལེགས་ཤོམ་སྦེ་འགྱོ་དོ། ཏེ་ཨ་ནི་མེན་ཊ་ལི་མོ་གིས་ཏེ་མེན་ཊ་ལི་གནམ་མེད་ས་མེད་པུཤ་རྐྱབ་མས་ལགས། ཏེ་ཏེ་ཊའིམ་འདི་གནམ་མེད་ས་མེད་པོ་ཟི་ཊིབ་ཡོད་ལགས། ཨ་ནི་ཏེ་ཅིག་ཏེ་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། ད་རུང་མོ་གིས་སླབ་མིའི་ནང་ཤུལ་མའི་ཟླཝ་གི་སྤྱི་ཚེས་6་ལས་ཉིནམ་13་གྱི་རིང་ལུ་རྩེད་འགྲན་འབད་ནི་ཨིན་མི་རྐང་རྩེད་འགྲན་བསྡུར་འདི་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཚུགས་པའི་གོ་སྐབས་ཅིག་སྦེ་ལེན་དོ་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་སྤྱི་ལོ་2010་ལས་རྩེད་འགྲན་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། འབྲུག་རྒྱང་བསྒྲགས་ལས་འཛིན་ནང་ལུ་ཚོང་འབྲེལ་གྱི་གནས་ཚུལ་བསྡུ་ལེན་པ་གཉིས་དང་རྫོང་ཁའི་གསལ་བཤདཔ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི་ཨིན། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་གི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་གྱི་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་8པའི་གི་སྤྱི་ཚེས་19ཕྱི་རུ་ཆུ་ཚོད་5གི་ནང་འཁོད་ལུ་བཙུགས་གནང་ཟེར་ཞུ་ནི་ཨིན། ཏེ་ཚོང་འབྲེལ་གནས་ཚུལ་བསྡུ་ལེན་པའི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཨིནམ་ད་རྫོང་ཁ་གསལ་བཤད་པའི་གི་དོན་ལུ་ངག་ཐོག་རིག་རྩལ་ཆོས་རྒྱུགས་དེ་སྤྱི་ཟླ་8པའི་གི་སྤྱི་ཚེས་24ལུ་འགོ་འདྲེན་འཐབ་ནི་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་གཟིགས་གནང་ཟེར་ཞུ་ནི་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་སྐྱེས་ལོ་22ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་རྟ་མགྲིན་བཟང་མོ་དེ་དུས་ཅི་སྤྱི་ཟླ་7པ་ལས་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་སྐྱེས་ལོ་21ལས་58ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17295083དང་17635580ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཝ་ཧ་ཁུ་རུ་འགྲན་བསྡུར་2022དེ་སྤྱི་ཟླ་9པའི་སྤྱི་ཚེས་2ལས་འགོ་བཙུགས་ནི་ཨིནམ་ལས་དང་འདོད་ཡོད་མི་ཚུ་གིས་སྡེ་ཚན་རེ་ནང་རྩེད་འགྲན་པ་ལྔ་དང་འཐུས་དངུལ་ཀྲམ་7500སྦེ་སྤྱི་ཟླ་8པའི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། རྒྱལ་ཁ་ཐོབ་མི་ལུ་གསོལ་རས་ཨིནཆི་40འབད་མི་ཊི་ཝི་དང་ཨང་གཉིས་པ་ལུ་ཨིནཆི་32འབད་མི་ཊི་ཝི། ཨང་གསུམ་པ་ལུ་འོད་ཀྱི་ཐགཔ། དེ་ལས་ཉིནམ་གཅིག་ནང་སྐར་རིས་མཐོ་ཤོས་ཕོག་མི་ལུ་དངུལ་ཀྲམ་5000དང་རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་4000ཡོད་ཟེར་ཨིན་མས། ཁ་གསལ་དོན་ལུ་7780083དང་77388077གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཡིག་ཚང་གི་ཅ་ཆས་དང་གློག་རིག་པར་འཕྲུལ་དེ་ལས་ནང་ཆས་ཚུ་སྤྱི་ཟླ་8པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལུ་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་དང་འདོད་ཡོད་མི་ཚུ་གིས་ཏི་རུ་10000དང་ཐོ་བཀོད་འཐུས་དངུལ་ཀྲམ་300སྤྲོད་ཐོག་ལས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ཐོག་ལུ་འབྲེལ་བ་མཛད་གནང་། ཐིམ་ཕུག་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་7པའི་སྤྱི་ཚེས་26ལུ་ཁྲོམ་སྡེ་གི་ཚོགས་འཛོམས་ཐེངས་ལྔ་པ་འཚོགས་པའི་གི་སྐབས་ཁྲོམ་སྡེའི་ནང་ལུ་ཚུལ་མིན་གྱི་ཐོག་ལས་ཆུ་བཀྲམ་སྤེལ་དང་འབྲེལ་བའི་ལཱ་ཚུ་འབད་དེ་ཡོདཔ་ལས་ད་རེས་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཟླཝ་གཅིག་གི་ནང་འཁོད་ལོག་ཉམས་བཅོས་འབད་དགོཔ་དང་དེ་མེན་གཤམ་འཁོད་ལྟར་ཉེས་ཆད་ཚུ་བཀལ་ནི་ཨིན་ཟེར་མས། དེ་ཡང་ཁྲིམས་འགལ་གྱི་ཐོག་ལས་ཆུ་མཐུད་དེ་བཀྲམ་སྤེལ་འབད་མི་དང་ཆུའི་མི་ཊར་མེད་པར་ཆུ་བཀྲམ་སྤེལ་འབད་མི་དེ་ལས་ཆུའི་མི་ཊར་དཀྲོག་མི་དང་ལོག་སྤྱོད་འབད་མི་ཆུའི་མཛོད་ཁང་ནང་ཆུ་ཚད་ལས་བརྒལ་བླག་མི་འཁོར་ལམ་བཙིར་གནོན་བཏང་ཡོད་མི་དང་ཆུའི་ཡུར་བ་དེ་ལས་རྐང་ལམ་ཚུ་ལུ་གནོད་སྐྱོན་རྐྱབ་མི་དེ་བཟུམ་སྦེ་ཁྱིམ་ཐོག་གི་ཆུ་ཚུ་བཙོག་དུང་ནང་མཐུད་ནི་དང་ཐབ་ས་དང་ཆུ་ཁང་མཇུག་ར་ཚུལ་མིན་གྱི་ཐོག་ཁྱིམ་ནང་ལས་ཐད་ཀར་དུ་བཙོག་དུང་ནང་ལུ་ཆུ་མཐུད་འབྲེལ་འབད་མི་ཚུ་ལུ་ཉེས་ཆད་དངུལ་ཀྲམ་45000དེ་ལས་རྐང་ལམ་ལས་ཕར་སྣུམ་འཁོར་བཞག་མི་ཚུ་ལུ་ཉེས་ཆད་5000དང་སྣུམ་འཁོར་གྱི་ལམ་གྱི་ཟུར་ཁ་ལས་ཕར་སྣུམ་འཁོར་ཆུ་འཁྱུ་ས་མཐོང་པ་ཅིན་ཉེས་ཆད་དངུལ་ཀྲམ་10000ཡངས་ཆག་མེད་པར་བཀལ་ནི་ཟེར་མས། ཏེ་དེ་སྦེ་ཉེས་ཆད་བཀལ་དགོ་མི་དེ་མི་མང་གི་རྒྱུ་དངོས་ཚུ་ཚུལ་མཐུན་ཐོག་ལས་ག་དེ་དྲག་དྲག་ལེགས་ཤོམ་སྦེ་ལོངས་སྤྱོད་འབད་ཐབས་ལུ་ཨིནམ་མ་ཚད་དེ་གི་འགན་ཁུར་ཚུ་ཐིམ་ཕུག་ཁྲོམ་སྡེ་ནང་འཁོད་སྡོད་མི་ངོ་རྐྱང་རེ་རེ་བཞིན་དུ་གིས་འབག་དགོཔ་གལ་ཆེ་ཟེར་ཞུ་བ་འབདཝ་ཨིན་མས། སོ་ནམ་དང་ནགས་ཚལ་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ལྷོད་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་གོ་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་པར་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུ་གི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་གི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་གིས་ དུག་རེག་ནི་གི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་གི་སྐབས་ལུ་ཐུགས་དྲནམ་བཏོན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་གི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། Kuzuzangpo, you're watching BBS News with me, Pupken. In the headlines. HR lapses affect promotions of 53 civil servants in Pemagatshel. Frequent power outages in Chomu Dzongkhag to be addressed by February next year. And New Delhi enforces mask mandate amid rising COVID infections. The Royal Civil Service Commission withheld the promotions of 53 civil servants serving in Pemagatshel. This happened after the district's Human Resource Office failed to submit the documents of those civil servants in the RCSC's Sheyok electronic system before the deadline. The civil servants, the majority of whom are teachers in various schools of the district, were due for promotion in July. BBS learned that all 53 of them had submitted the required documents by 20th May. But the HR office delayed submitting the documents on the RCSC's online system. As per a source, the human resource officer was engaged in virtual training for the assistant administrative officers of the district. The Human Resource Division and other sector heads of the district had appealed to the RCSC to reconsider the decision. However, the RCSC said it received the appeal only on 5th July. Citing the Bhutan Civil Service Rules and Regulations 2018, the commission said for those due for promotion in July, the agencies should complete the due process by 15th June and insert all the approved promotions in the commission's online system by 25th June. According to the commission, it is mandated to ensure that uniform rules prevail throughout the civil service, be it recruitment, appointment, staffing, training, transfers, and promotion, among others. The commission also stated that the authorities responsible shall be accountable for administrative actions. In the current case, the commission has imposed administrative sanctions on the Human Resource Committee members, ranging from reprimands to major penalties. The RCSC decided to withhold the increment of the district's HR officer and the officiating Dzongda for 3 years. For Thinley Dorji in Pemagatshel, Sonam Pem for BBS News. Watching people share tears of joy on being able to see the world after an intervention is a magical moment. And that is something one gets to experience in every eye camp. The 3-day eye camp that began yesterday in Wangdue Phodrang was one such camp. Dr. Sanduk Ruit, popularly known as the God of Sight, along with his team from Nepal, is carrying out cataract surgery in the district. Taking about 10 to 20 minutes, Dr. Sanduk makes a tiny cut in the patient's eyes, pulls out the cataract, and then inserts a new lens in the eye. He operated on about 24 patients yesterday. आज म अब यति हुँदाखेरि मलाई एकदम खुसी लाग्यो। I am extremely happy for having got this opportunity to treat my eye problem. I am 80 years old now, and now I wish to stay longer after this surgery. Where would I have gone for the treatment if not for this medical team? I am thankful for the surgery, otherwise I would have gone blind. म कहाँ जान्थेँ? यसै अन्धा भएर बस्ने होला। ཨ་ནི་ཏེ་ད་ནཱ་མེད་པ་ཅིན་ཏེ་མར་རྒྱ་ལམ་མར་འགྱོ་དགོ་པས། ཏེ་རྒྱ་ལམ་མར་འགྱོཝ་ད་ We have to go outside for such eye treatment and surgery. For rich people, it is not an issue. But for people like us who cannot afford to go outside for treatment, it is a huge problem. But we are lucky that we got the treatment here itself. ཁ་ཤི་བཟང་ཤོས་གནམ་མེད་ས་མེད་ཀྱི་སྦོམ་སྦེ་ར་གཟིགས་ཅི་ཟེར་ཞུ་ནི་ལགས། While opening my eyes today morning after the surgery, I could see everything clearly and better. I had a lot of problems earlier due to eye problem. It was difficult for me to drive, but I am happy as I could get rid of my cataract. More than 150 people will undergo cataract surgery in Wangdue Phodrang Hospital during the three-day camp. A cataract is a dense, cloudy area that forms in the lens of the eyes that can interfere with normal vision. It requires a simple surgery to replace the natural lens. Cataract can also be caused by diabetes, and even drugs can cause long-term use of steroids. This disease is risky if it is kept very long, very mature, and then it can turn into lead high pressure, can burst, and can become incurable. But over and all, you know, it's very treatable. As per the Health Ministry, nearly 2,500 new cases of cataracts are reported every year, and there are more than 13,000 people who still need to undergo cataract surgery in the country. With the blessings of the Royal Grandmother, hopefully in Bhutan, we'll be able to do an addition of 1,000 surgeries every year for the next 5 years, and also hope to train more doctors and see how we can help furthermore. We took Bhutan as one of the first international endorsement. Dr. Sanduk Ruit has been instrumental in developing Bhutan's primary eye care through financial and human resources. The financial support amounts to 100,000 US dollars annually. His contribution also includes biennial visits to Bhutan to perform eye operative camps. The eye camp in Wangdue Phodrang is organized by the Health Ministry under the royal patronage of Her Majesty the Royal Grandmother Kezang Choden Wangchuck. A similar cataract eye camp will be conducted in Thimphu after the completion of the three-day program in Wangdue Phodrang. For Changa Dorji in Wangdue Phodrang, Sonam Pem for BBS News. People of Jomotsangkha Dungkhag in Samdrup Jongkhar face power outages for days or even weeks, especially during monsoon. And this has been happening for years now, despite the local leaders bringing up the issue for several times in the Dzongkhag Tshogdu. Not giving up hope, the local leaders once again raised the issue this time and requested the Bhutan Power Corporation to resolve the issue once and for all. The residents of Lowri, Serthi and Langchephu Gewogs of Jomotsangkha Dungkhag are the most affected by the frequent power outages. There is a power outage when it rains. This year, due to the flash flood and heavy rainfall, we faced frequent blackouts. People say that it would be convenient for the BPC officials to restore power supply if the transmission lines are installed along the highway. Without power supply, we cannot provide services to the people, and we have to stay in the office without work. As an alternative, all the three Gewogs bought generators recently, but even that couldn't solve the issue. According to Bhutan Power Corporation officials, as electric poles are located far away from road points, they are unable to reach faulty lines immediately. BPC is now working to install the poles and power lines along the Samrang-Jomotsangkha highway. The office has already awarded the contract work worth 47 million ngultrum to a contractor. Special tower ཟེར་ལགས། 33 by 33 kV special tower ཟེར། ད་ཨ་ནི་འབདཝ་ད་ We will construct about 18 special towers, each with 33 kV. The poles and power lines will be installed along the road. In the contract agreement, the contractor has to complete it by February next year. ད་གཉིས་པ་འདི་ཅིག་ནང་མཇུག་བསྡུ་ཟེར་དེ་སྦེ་གི་མ་པ་ང་བཅས་ར་གི་ཀོན་ཊེཀ་ཌུ་རེ་ཤཱན་དེ་སྦེ་ཡོད་ཟེར་ཞུ་ནི་ལགས། Meanwhile, the Dzongkhag Tshogdu asked BPC and the contractor to complete the works at the earliest. If everything goes as planned, some 10,000 individuals of Jomotsangkha Tungkhag will have a reliable power supply from next year. For Kinley Wangchuk in Samdrup Jongkhar, Tshering Zam, BBS News. The road widening and blacktopping works between Tselinggor and Khotakpa in Pemagatshel never seem to stop bothering the commuters. During winter, people complain about dust pollution, and today, due to heavy rainfall, the stretch between Bainangzor and Khotakpa has become risky for travelers. Vehicles often cannot cross the 4-kilometer stretch due to its bad condition. This footage was taken on Monday. Truckers ferrying gypsum are having a hard time. The road between Bainangzor and Khotakpa becomes muddy and slippery when it rains. According to the truckers, the bad road condition poses risks. My truck nearly fell off the road. We face a lot of difficulties while traveling along this road. The road had damaged the tire and we have to pay 46,000 ngultrum to buy tires. We can travel smoothly if there is a proper base course. With many holes, the road is uneven. Moreover, we have to be careful with the falling boulders. We would be grateful if concerned authorities can improve the road condition. We don't expect a smooth road, but we are hoping that they at least level the road. According to the officials from the Department of Roads, the laying of base course was completed at the beginning of the year and the road was ready for pavement. However, the incessant rainfall and landslides damaged the road. The contractor who is carrying out the widening and blacktopping works along the highway also carried out some restoration works on Tuesday. As it is monsoon, the road gets damaged easily, even though we have asked the contractor to carry out maintenance. ཁོང་ལུ་ཁག་གིས་འབད་དེ་ཏེ་ལམ་འདི་ཉམས་བཅོས་འབདཝ་ཟེར་ཡི་ཟེར་ཞུ་ནི། Meanwhile, he added that the increasing number of heavy vehicles travelling along the road is causing the damages. ག་རི་སྦོམ་འདི་ཚུ་གི་ལྗིད་ཚད་འདི་ཚུ་ཐད་ཀར་དུ་མར། When the vehicles carry loads beyond their capacity, the road condition worsens. Until the completion of widening and blacktopping works, if the truckers could comply with their load capacity as per RSTS rules, the road can last up to 15 years. དེ་ཅིག་ང་བཅས་ཨ་ནི་དེ་ཚུགས་ཟེར་ཞུ་ནི་ལགས། The Tselinggor-Khotakpa highway widening project started in mid-2020 and is expected to be complete by the beginning of next year. The widening works were scheduled to be complete by this year, but the pandemic and heavy rainfall during summer hampered the work progress. For Trinley Dorji in Pemagatshel, Tshering Zam, BBS News. Access to farm roads has benefited farmers in marketing agricultural produce, thereby enhancing the quality of life in rural areas. But a farm road in Tong village in Zhemgang has remained underutilized due to its poor condition. Constructed about 15 years ago, the farm road is in dire need of maintenance today. Most stretches of this 4-kilometer farm road are covered with bushes. The farm road looks more like a walking trail today. The road connects the farmland of Trong village in Tengbipham below Zhemgang Dzong. During summer, debris from heavy rain gets accumulated on the road, and it has been left without maintenance since then. Thus, it has remained underutilized. From here till the access road point, we have to walk about 2 hours carrying things on our back. And from the access road point, we have to hire a taxi to reach Zhemgang town. I remember a survey was carried out a few years ago, but we were told that due to budgetary constraints, the restoration works could not begin, and it's been nearly 15 years now. ལོ་ངོ་15་ལངམ་ལུ་ཏེ་ལོ་གཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། At first, the farm road was planned to be constructed by the fields, but the landowners disagreed. And another issue is the Mangdechhu project's power line tower. The project's access road has destroyed our farm road. and they haven't maintained the road. མོ་ཤིམ་ལས་འདི་ལམ་ག་ར་མེདཔ་བཏང་སྦེ་དེ་ལས་ཤི་ལས་བསད་ནི་སྦེ་ལུས་ལུསཔ་ཨིན་ལགས་ཅིག་འདི་མ་པ། However, the farm road will be maintained within this fiscal year. The farmers are currently carrying out clearing works for road maintenance. We have allocated a budget for the farm road maintenance. As per the farm road guidelines, we have planned to lay the granular sub-base on the farm road, and we are planning to hand over the road to the people after forming a committee. The farm road was constructed to encourage farmers of Trong and Tengpipam villages to enhance rice production in the district. For Pema Samdrup in Zhemgang, Kelzang Choden, BBS News. Thimphu City FC defeated RTC FC 1-0 in the opening match of the BOB Bhutan Premier League at the Changlimithang earlier today. In a very close match, the fan favourites scored the only goal in the dying minutes of the game. Thousands of fans joined in to witness the match between the two crosstown rivals. New Delhi will enforce mask mandate again amid rising COVID infections. The government issued an order on Thursday, although a similar order in April failed to improve compliance. The Indian capital has been reporting more than 2,000 COVID cases in a day for the last 10 days. New Delhi reported 10 COVID-19 deaths and over 2,100 new cases yesterday. It is the highest among Indian states and federal territories. The country reported more than 16,000 new infections and 49 deaths during the same period. As per the order shared with reporters, people caught without a mask in public in the Indian capital will have to pay a fine of 500 rupees. Currently, people do not wear masks even in shopping malls and crowded markets. India has so far reported more than 42 million COVID infections, over 526,000 deaths due to the viral disease. Actual numbers are believed to be multiple times higher. Kelzang Choden, BBS News. Johnson and Johnson will stop making and selling its talc-based baby powder around the world from next year. The announcement comes more than 2 years after the company ended sales of the product in the US and Canada. Johnson and Johnson faces some 38,000 lawsuits from women who allege its talcum powder contained asbestos and caused them to develop ovarian cancer. The company announced that it will replace talc-based powder with cornstarch. The firm added that cornstarch-based baby powder is already sold in countries around the world. According to BBC, the company reiterated its stand that its baby powder is safe to use. The company said its talc-based baby powder does not contain asbestos and does not cause cancer. In 2020, the company said it would stop selling the product in the US and Canada as demand had fallen in amid what it called misinformation about the product's safety due to a number of legal cases. At the time, the company had said it would continue to sell its talc-based baby powder in the UK and the rest of the world. Talc is mined from the earth and is found in seams close to that of asbestos, which is a material known to cause cancer. In response to evidence of asbestos contamination presented in courtrooms, media reports, and to US lawmakers, the firm has repeatedly denied allegations. Johnson's baby powder has been sold for 130 years. Baby powder is used for preventing nappy rash and for cosmetic uses, including as a dry shampoo. Gyalzang Choden, BBS News. Reminder of the headlines. HR lapses affect promotions of 53 civil servants in Pemagatshel. Frequent power outages in Jomotsangkha to be addressed by February next year. And New Delhi enforces mask mandate amid rising COVID infections. In the weather forecast, tomorrow will be mostly cloudy with light to moderate rain over southern parts of the country. The rest of the places can expect light rain. And on Monday and Tuesday, the weather will be partly to mostly cloudy with light rain over isolated places of the country. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram and YouTube. Thank you for watching. The Phuentsholing Thromde informs the property owners of Dhamdara and Kabrethar that the LAP review and infrastructure design of Dhamdara and Kabrethar LAPs were completed in 2021. However, public consultation could not be carried out during the pandemic due to the restrictions. Therefore, all the landowners of the two LAPs are requested to kindly attend the meeting in the Thromde Conference Hall on the 23rd of August 2022 to discuss any concerns and pertinent issues affecting the two LAPs. Any other interested representatives or private parties and the general public under Phuentsholing Thromde can also attend the same. For further information and clarifications, kindly contact the project focal persons at 77704790 or 17245880. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Power Corporation Limited informs all its valued customer that Electricity Services Division, BPC, in Paro shall be carrying out the maintenance of 33 kV and 11 kV lines, substations and painting of electric poles from 14th till 31st of August 2022 from 9 a.m. till 5:30 p.m. In this regard, there will be power interruption or complete shutdown on daily basis during the aforementioned date and time till the completion of these works in the following areas. However, ESD BPC in Paro will try to minimize the outages and restore the power supply at the earliest possible. For further information, please call 1250 or 17975685. They regret for the inconvenience caused. The Anti-Corruption Commission of Bhutan, in exercise of Section 40 and 171 of the Anti-Corruption Act of Bhutan 2011, and in line with the notification dated 6th July 2022 and subsequent letter dated 11th July 2022 of the Ministry of Finance pertaining to the fiscal measures Phase 4, thereby inserts the following new sections in the Department Rules 2019 to implement the fiscal measures Phase 4. 27A. Notwithstanding sections 26 and 27 above, the Secretariat shall, upon intimation by a procuring agency, debar a bidder failing to comply with terms and conditions of the bid security declaration for 1 year by foregoing the procedures established under sections 28 to 55 of this rule. 27B. The authority provided under section 27A shall continue to have an effect for the duration of the implementation of fiscal measures. Furthermore, in order to ensure that the public agencies enter into contractual relationship only with the responsible responsible person or entity, Section 25 of the Debarment Rules 2019 has been amended as follow. 25. The Anti-Corruption Commission shall refer the details on any suspension or revocation awarded in connection to corruption offence to the Secretariat for Debarment of a Person for as long as the suspension or revocation order subsists, unless it is revoked by the Anti-Corruption Commission or by the competent court or jurisdiction or upon the completion of criminal proceedings. The new sections shall come into effect from the date of issuance of this notification. The Bhutan Power Corporation Limited notifies all its valued customers under Sarpang Dzongkhag that there will be power supply shutdown from all outgoing 33 kV and 11 kV feeders on 14th of August 2022 from 2 PM till 5 PM for connection of new transformer. In this regard, there will be no power supply in whole Sarpang Dzongkhag during the aforementioned date and time. However, BPC in Sarpang shall try to restore the power supply at the earliest possible. They regret for the inconvenience caused. Miss Tandin Zangmo, blood group O positive, 22 years, from Jigmeling village of Dekiling Gewog under Sarpang Dzongkhag, is suffering from an end-stage renal disease since July 2022 and require kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication and age factor. As a result, she is left with no other alternative than to look for kidney donors. Therefore, potential and compassionate donors aged between 21 to 58 years with blood group O positive are requested to call 17295083 or 17635580 for kidney donation. Kuzuzangpo la, I'm Chunizuk Selden. You're watching Bhutan This Week. Our top stories this week. His Majesty the King grants audience to more than 700 IRIM graduates. Hand, foot and mouth outbreaks reported in Wangdue Phodrang, Punakha and Zhemgang. And national women's team confident of winning SAFF Championship. His Majesty the King granted an audience to the 2019 to 2022 cohort graduating from the Royal Institute of Management on Wednesday. His Majesty also interacted with the 746 graduates as well as the RIM staff. In an informal conversation, His Majesty spoke about the challenges as a nation, concerns over issues faced today, and the way forward to secure a bright future for Bhutan. His Majesty said that Bhutan is going through a transformation because the country has a window of opportunity in which to forever change the course of future and ensure that the children inherit a successful nation. His Majesty's foremost concerns were about the economy and the prosperity of the people. While infrastructure and education are the foundations for building a strong future, His Majesty said these are the weaknesses at present. There's a great deal of work to be done to improve physical infrastructure and the regulatory environment before planning a more vibrant economy. These are challenges needed to be addressed to change the course of our future. Our advantage, His Majesty said, has always been that Bhutan enjoys a degree of goodwill and interest from the rest of the world. There's a quality about Bhutan and her people which has inspired others to see us as unique and special. This is a source of optimism and something we must build upon. In a world where knowledge and skills are increasingly becoming cheaper and more accessible, values are still precious. In such a world, our true advantage is being dependable, reliable, and trustworthy. This must become our anchor, something we build as our national identity as Bhutanese. Yeshe Gyaltsen, BBS News. Tour operators in the country have mixed feelings about the new tourism policy. While they all agree that the policy will benefit the country in the long run, they fear the price they pay will be equally high. In the new tourism policy, with an increased sustainable development fee of 200 USD per person per night, tourists will no longer have to necessarily route through tour operators. The new tourism policy has the tour operators worried since tourists will no longer have to compulsorily come through them. However, they are hopeful that it will give them an opportunity to improve themselves. For a little time, maybe a year or two, it may be a little difficult because we are moving into a new policy. So in that regard, it takes time. Anything that is new, it takes time to adjust. But for long run, it's good. And it's gonna impact the tourism industry as a whole for a short span of time. But for longer period, for a decade or two or further on, it will be a good investment, I would say. The raise of SDF to $200 with the immediate effect was a harsh blow on us. I don't see any scope of getting a good business, especially the three-star hotels and the small travel agents. But whatever it is, this is like a new revolution is going on. Let's see what happens next. We all are prepared to face the challenge. Maybe I think in the long run for our country and for younger generation it can be a very good. But at the moment, especially people like myself, those who are operating small travel agencies, are having a tough time. Unprepared reform has happened for all of us actually. It was like little bit surprised, shocked. Even I got 42 pax of my group from Poland got cancelled. We all are quite nervous with the new policy. I only hope that this new policy would serve a better purpose as government proposed to it. Now we have to strategize to, you know, plan for marketing, you know, I mean, to target for the high-end markets. According to the Tourism Council of Bhutan, operators continue to play an important role. The new system is expected to allow innovation and creativity, leading to a greater competition and vibrant industry. Since the operators will be determined by the services they provide, operators will have to upgrade their roles in providing high-end products and services. It's not that tour operators not needed. Tour operators still continue to play important role. It's just that guests have more options to choose now in terms of planning their tour. They can plan themselves or they use tour operators. And tour operators have also an important Meanwhile, the TCB says it will continue to provide the platform for the operators to market their services. Kinley Tim for BBS News. The country's capital is getting smaller by the day. With more than 150,000 people living in Thimphu, the number of cars and permanent structures has been increasingly taking up much of the space. The situation is no different in the detention center of Thimphu Central Police Station. The center has more inmates than its capacity, despite establishing two facilities at the North and South police stations. Located in the heart of the town, the detention center is a grim reminder of what will happen if you break the law. But the message seems to be failing, since the facility is never short of guests. The facility can accommodate a little more than 60 inmates. However, there are close to 100 inmates crammed there as of Thursday. Due to restrictions, BBS could not take pictures of the overcrowded facility. The police claimed the daily intensive patrolling they conduct also contributed to high number of detainees at the facility. According to the police, they are closely monitoring the entertainment centers to keep crime under control in order to reduce the number of detainees in the future. Records with police show that the crime rates as a whole has decreased, but there is an increase in youth problems like battery and assault. Meanwhile, the Human Rights and Foreign Relations Committee of the National Assembly visited the detention center last year to study the situation of the center. As part of their parliamentary duty, the committee visits prison cells from time to time to understand the situation and provides recommendations to the government. During their visit, they found that the center was housing inmates beyond the given capacity and police are under stress. They said it's high time for the government to look into the matter and allocate a budget for separate detention. They recommended addressing the issues urgently. While opening another detention center might solve the overcrowding issues for some time, it is safe to say that this will not be the long-time solution. People coming into conflict with the law will keep on burdening the detention center so long as they are not educated to understand the law and the implications of breaking the law. With camera person Sherab Gyaltsen, Pema Selden Tsering, BBS News. The issue of overflowing manholes or sewer lines in and around Thimphu Thromde is as old as the city itself. It has been under the media scanner for decades for being a cause of much inconvenience to the public. The issue is more apparent during the monsoon. This manhole opposite the KD Auto Car Wash overflowed during the recent downpour in the capital. It almost swamped the entire portion of the road, making it difficult for the motorists and pedestrians to use the road. Likewise, the road next to the taxi parking area in main town was flooded a few days ago. The parking lot near the Centenary Farmers Market mirrored similar issue. According to the residents, such sighting not only look filthy but also produce unpleasant smell. It's difficult for people to get inside their cars. While getting outside of the cars, their shoes get dirty as well. So it would be great if the authorities could look into this. It's very troublesome. There should either be proper drainage or a way to let this water go. During rainfall, the places here are filled with rainwater since there are a lot of potholes here. Some young drivers speed drives, splashing dirty water all over us, whereas the adults are a little mindful, so it bothers us a lot. After my shop got flooded with rainwater, all the clothes and other items got wet and damaged. So I had to relocate my shop. The situation still hasn't changed much today. It's the same. Some residents said overflowing of sewer lines can pose health risk to the public. And amid pandemic, ensuring clean surroundings are a must. ཨ་ནི་སྦེ་ཆརཔ་སྐྱེས་སྦེ་སྡོདཔ་ད་ལུ་སམ་མར་ཊའིམ་ནང་འདི་ད་ལུ་འབུཔ་ཨ་ནི་ཟིན་ནོམ་ལ། Such accumulation of dirty water might become a breeding area for mosquitoes, which will cause malaria and other diseases. Since a lot of people go from here, it's also an eyesore for them. ཨ་ནི་ཁྲོམ་སྦུག་ནང་འབད་ནི་འདི་གིས་མི་འདི་ཚུ་གིས་ཨ་ནི་མི་འདི་ཚུ་ཡང་ནཱ་ལས་མར་འགྱོ་ནི་མང་ནི་འདི་གིས་ལྟཝ་ད་མི་འཇའ་ཡི་ཟེར་ཞུ་ནི། The Thimphu Thromde in its email response said overflowing of sewer lines occur due to the irresponsibility of the residents. They said releasing rainwater from the building's gutter to the sewer tank and flushing sanitary pads, cloth pieces, kitchen waste and debris clog the main sewer pipe. This causes the manholes to overflow, especially during the monsoon. However, Thimphu Thromde office is now adamant about fixing the problem. In a telephone interview with BBS, Thrompen Ugyen Dorji said they have notified the building owners to avoid draining rainwater from the gutter to the sewer system. Thrompe said they will inspect the buildings after a month or so and impose fines to those who do not comply with the notification. Thrompen also shared plans of replacing sewer lines along the Norzin Lam since they were constructed more than 30 years ago. More than 100,000 people reside in Thimphu Thromde. Gyalzang Choden, BBS News. More people in the capital are using the city bus service amid the growing number of vehicles and traffic congestion. The fluctuation in fuel prices, with more hikes than drops, and the availability of city buses throughout the day have encouraged more people to use the city bus services. According to the city bus service, the number of city bus users has increased by two folds. It is a common sight to see people waiting in groups at designated bus stops like here. And it is also common to see passengers hopping in to grab a seat before it is taken. The buses are crowded with people, especially in the morning and evening hours. The regular service is welcomed by people like 12-year-old Tshering Yuden. Studying at Jigme Losel Primary School, she is amongst many passengers who use the city bus service on a regular basis. She has just finished her midterm exam and, as usual, she is going home to Lungtenphu by bus. Taxi fares are expensive, so I feel the city bus is very helpful. My parents have also availed me of smart cards, so it's very convenient for me. There are more than 60 buses in the capital today. Due to this, the new route system has been introduced, whereby the service is available from 7 a.m. to 10:30 p.m. through various routes. Taxi དང་སི་ཊི་བཱས་འབདཝ་ད་ཏེ། There is a vast difference between taxi and city bus. City buses are helpful in every aspect for us. City bus fare is about four to five times cheaper than taxi fare. So it's helpful to low wage income earners like us. གཞུང་ལས་བཱས་དེ་བཙུགས་གནང་ཞིནམ་ད་ཨ་ཙི་ཅིག། With the government providing city buses and with an increase in fuel prices, I always travel by city bus. བཱས་དེ་རང་ལག་ལེན་འཐབ་ཨིན་ལགས། Also, the introduction of smart cards has attracted more people to use the service. Today, there are more than 7,000 people using the smart cards. We started the new route system, and then we have also started smart card system, and then we have Gakit Ride app. In the past, I think, as per some surveys that were carried out, we were ferrying about 8,000 people. But now, as per our record, we are ferrying about 16,000 people a day. And also, we have extended the working hours. The city bus service is currently focusing on giving priority lanes for the buses during peak hours, which starts from 7 a.m. to 10 a.m. and then 3:30 to 6:30 p.m. There will be a lane dedicated only for the buses la. Well, ambulance and fire engines can use the lane, but apart from that, buses, it's for the buses. So when we have these dedicated lanes, priority lanes, what will happen is that we will be reaching the destination on time. So this would increase the reliability factor. The positivity surrounding city bus services does not end here. The country expects to have its first electric city bus in 6 months' time. This is expected to retain young riders like Tshering Yuden to keep using the services, besides attracting more users and contributing to a clean Bhutan vision. Kelzang Choden, BBS News. An outbreak of the hand, foot and mouth disease has been reported in Wangdue Phodrang, Punakha and Zhemgang. The Health Ministry is advising people in the affected districts to be careful and follow hygienic practices. According to the Mayo Clinic, the disease is a mild contagious viral infection in young children. About 50 children from the three districts were diagnosed with the disease last month. It was detected from students of ECCD centers in Zhemgang and Wangdue Phodrang and Lobesa Lower Secondary School in Punakha. The hand, foot and mouth disease is characterized by sores in the mouth and rashes on the hands and feet. It usually begins with a mild fever and runny nose. In line with the recommendation from the Royal Centre for Disease Control, the district health centres investigated the disease outbreak. It was discovered that almost all the cases had rashes on the palm, soles and buttocks, along with throat ulcers and mild fever. However, none of them developed complications. The Health Ministry has advised the affected children and others to wash hands regularly and wear face masks to prevent the disease. Children and adults are also advised to avoid close contacts with those having the contagious viral infection, cover mouth and nose while coughing, and disinfect frequently touched objects. As per the Health Ministry, the virus which causes the hand, foot and mouth disease mainly spreads through saliva and stool. Samten Dolkar, BBS News. The construction of the 65-bedded Gyaltsuen Jetsun Pema Mother and Child Hospital in Mongar is finally gaining momentum. Works began towards the end of last year, which was a delay of about 5 months due to the pandemic. The Mother and Child Hospital is expected to be ready by July of 2025. The groundbreaking ceremony for the construction of the hospital was held in June of last year. The construction was planned to start 2 months later in August. However, due to the COVID pandemic, works could not begin. But works are now gaining pace at the hospital site, which is located a few kilometers away from Mongar town. In a virtual interview, the health minister updated that the construction of the hospital is going smoothly. ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ, I think you are already in Mongar. I'm getting pictures from Mongar. ཤིང་བཏོག་ནི, site plan work ཏེ་ག་ར་འགོ་བཙུགས་ཡི་ཟེར་ཞུ་ནི་སྦེ། We have already stationed, the engineering team should already be there ལགས། དེ་ཚེ་ང་ར་འོང་པའི་སྒང་ལས་ར་ཤིང་འདི་ཚུ་ཧ་ལམ་བཏོག་ག་ར་འབད་ཚར་ནུག་ལགས། So work is going as planned. Once the hospital structure is complete, it will offer sub-specialty services in pediatrics and gynecology, covering six eastern districts. Currently, Mongar Regional Referral Hospital delivers about 1,000 babies in a year, the highest among the six hospitals in the east. The upcoming Mother and Child Hospital will handle the child delivery cases with improved facilities and services. ཌོག་ཊར་ནཱ་ལྷོད་ཞིནམ་ལས་ཏེ་ཡར་ཐེམ་པ་འགྱོ་མ་དགོ་པར་ཁ་ཙ་ཙི་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། པི་ཌི་ཊི་ཤན་ཡང་ཕི་ཊི་ཅིག་འབད་ཞིནམ་ལས་ཏེ་ཊའིམ་ 12 or 1. Since there's only one pediatrician, he comes at around 12 or 1 p.m. So it is challenging for us to wait for him. If a child is referred to Thimphu, it is far away from the east, and moreover, the road is not good during summer. So it will be good to have a separate mother and child hospital in Mongar. ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། The Mother and Child Hospital will also be the first ever energy efficient hospital in the country. It has been constructed at a cost of more than 935 million ngultrum. For Sonam Tshering in Mongar, this is Pema Lhaden, BBS News. A high school female student in Lhuentse died after being bitten by a snake. The incident took place at around 8:30 p.m. on 5th August. The girl had gone out of her dormitory towards the basketball court to study as the midterm exams were going on. Sources said the girl was fine when she was referred at the district hospital and was kept there under observation. However, her condition started to worsen towards the early morning hours. She died while on the way to the regional referral hospital in Mongar. 3 years ago, residents of Shumar Gewog in Pemagatshel found an opportunity to run a community business to enhance their livelihood. They formed a private company that caters hiring services for the SMCL's mining works at Khotakpa. As it is a profitable business, now other gewogs also want to join the company. The local leaders raised this during the Dzongkhag Tshogdu. Rangjung Norbu Gongphel Private Limited is a company the residents of Shumar Gewog formed in 2019 when SMCL took over gypsum mining works at Khotakpa. Close to 2,000 individuals from Shumar Gewog contributed more than 30 million to form the company. They have also taken a loan of over 20 million ngultrum. The company lends earth-moving machines to the mining corporation. They have eight excavators and four tipper trucks, and the machines earn them at least 4.5 million ngultrum every month. They use the earnings to run the company and repay the loan. The company pays 400,000 ngultrum every month in loan repayment. Now, residents of other gewogs also want to be members of the company. ཏེ་ང་བཅས་ག་ར་རྒེད་འོག་ཤོག་ཚང་སྦེ་སྐྱིད་ཕོག་རུང་ཁེབ་ས་བཏོན་རུང་ཏི་རུ་ཤི་གི་ཅིག་ཁེབ་ས་བཏོན་རུང་ང་བཅས་འདྲ་མཉམ་སྦེ་བགོ་བཤའ་རྐྱབ་ནི་སྦེ། ཏེ་ཨ་ནི་ཇིབ་སམ་འདི་ཤུལ་མར་རྒེད་འོག་གི་མེན་པས་ཟེར་ཞུ་ནི་ལགས། ཏེ་ས་གཏེར་འབད་རུང་ཆུ་འབད་རུང་སི་ཊེཊ་གི་ཨིན་མས་ཟེར་ཞུ་ནི་ལགས། According to the Gupps, initially, the SMCL and community in Pema Gatsul decided to let Shumar Gewog form the company for 2 years, that is until the SMCL's contract expires. The Gupps said it is almost 3 years now and that the opportunity should be given to other Gewogs as well. ད་རྩ་ཁྲིམས་ཆེན་མོ་ཡང་ད་ག་ར་གིས་མཇལ་མཇལཝ་འོང་ཟེར་ཞུ་མནོཝ་མས་ལགས། ད་ང་བཅས་ We are all aware that the constitution states that every citizen has the right over the country's natural resources. Nanong residents are also citizens of the country. So the authorities should now look at how long it has been since the company was formed. ཇིབ་སམ་འདི་མར་ཁོང་ལུ་སྤྲོདཔ་ད་ལུ་ད་ལོ་ག་དེམ་ཅིག་དེ་ཅིག་སྤྲོད་ཡི་ག། After prolonged deliberation, the Dzongkhag Tshogdu chairperson said neither the House nor the SMCL branch office can decide on the matter. He suggested that the House should write a letter to the relevant authorities, including the SMCL head office and the Economic Affairs Ministry. དེ་ལ་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གཞན་མི་རྒེད་འོག་དེ་ཚུ་གི་ཁ་ཐུག་ལས་མི་འདུག། Now, from the Dzongkhag Tshogdu, we will submit a letter to the relevant agencies and authorities stating the demands and wishes of the people of the other gewogs. ལཱ་འབད་དོ་བཟུམ་སྦེ་ཏེ་གཞན་མི་དེ་ཚུ་ཡང་ཏེ་གོ་སྐབས་སྤྲོད་གནང་ཟེར་མི་གི་མི་སེར་གྱི་ཞུ་བ་ཨིན་པས། The members unanimously supported the resolution. For Thinley Dorji in Pema Gatsul, Samten Dolkar for BBS News. Last week, a landslide killed two people and damaged two houses at Benporong village in Samdrup Jongkhar. The incident has become a nightmare for those residing in the nearby area. Today, some eight families have started living in temporary shelters away from the area, which is prone to landslide. People allege that the road construction work above their village is causing the landslide. These families have been spending the last seven nights in temporary shelters like this one. The villagers moved to safer locations after a landslide buried a woman and her daughter along with their house last Monday. They claim that the landslide occurred after a heavy rainfall washed away debris from the construction site. I think the landslide occurred due to the ongoing road construction works above our village. I don't have anything, not even clothes. The recent landslide has damaged my house. Currently, my neighbors are helping me. The landslide occurred due to the debris at the construction site. Now I think the local leaders should look into it and come up with necessary measures. According to the Wangpo Gewog administration, for now the road construction has been stopped as it poses risk. The Gewog plans to resume works after a month. Even so, the residents have no other options than to live in the temporary shelters until the monsoon ends. For Kinley Wangchuk in Samdrup Jongkhar, Tshering Zam, BBS News. The national women's football team is looking forward to winning their first ever South Asian Football Federation Women's Championship next month. The team stated that they have been training hard over the past 2 months and are ready and confident that they will do well. Hosted by Nepal, Bhutan will be participating in the Seven Nation International Championship after over 2 years. These women train 6 days a week. They gather at the Changjiji football field at 6 p.m. every day. As a physically intense sport that requires a player to be at peak for 90 minutes, the girls are drilled strictly and in all facets. The girls are also determined to give their best due to the bitter experience they had in the past. We lost to Nepal by three goals in the past. We also played against Sri Lanka and lost the away match but won the home game in the past. We are confident against Sri Lanka and we will equally give our best against Nepal. The sense of accountability to the team is one of the main factors that will fuel everyone to perform their best. Only by working together and understanding each other can they perform best as a team. And for the SAFF Championship, this factor could be one of the crucial approaches. Many of us grew up playing football from a very young age, so we have become like sisters who help and support each other at all times. We are preparing very well. Meanwhile, with the guidance and training from the new South Korean coach, the girls are filled with energy, excitement, and confidence. མོ་ར་ཧེ་མ་རོགས་ཝརལཌ་ཀབ་རྐྱབ་རྐྱབ་པའི་གི་པླེ་ཡར་ཨིན་ལགས། ད་Our current coach played for the World Cup in the past, so she knows how to read a player because of her experience. She is really intensifying our mental approach, which is boosting the confidence in the team. I am very much positive and I hope that we win. མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། She also added that this could be the time for Bhutan to win the 13-day SAFF Championship, which begins on 6th of next month. The women's national team first played the SAFF Championship in 2010 and never won the title once. The stakes are high and rewarding, but the girls will have to contest with grit. Tshering Dendup, BBS News. That brings us to the end of Bhutan This Week. I'm Chuni Zuk Selden. Thank you for watching. Take care and goodbye. The Thimphu Thromde informs the general public that as per the 5th Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. You become what you learn. BBS Channel 3. Learn something. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants, and use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with me, Pupkam. In the headlines, HR lapses affect promotions of 53 civil servants in Pemagatshel. Frequent power outages in Chomu Dzongkhag to be addressed by February next year. And New Delhi enforces mask mandate amid rising COVID infections. The Royal Civil Service Commission withheld the promotions of 53 civil servants serving in Pemagatshel. This happened after the district's Human Resource Office failed to submit the documents of those civil servants in the RCSC's Sheyok electronic system before the deadline. The civil servants, the majority of whom are teachers in various schools of the district, were due for promotion in July. BBS learned that all 53 of them had submitted the required documents by 20th May. But the HR office delayed submitting the documents on the RCSC's online system. As per a source, the Human Resource Officer was engaged in virtual training for the Assistant Administrative Officers of the district. The Human Resource Division and other sector heads of the district had appealed to the RCSC to reconsider the decision. However, the RCSC said it received the appeal only on 5th July. Citing the Bhutan Civil Service Rules and Regulations 2018, the Commission said for those due for promotion in July, the agencies should complete the due process by 15th June and insert all the approved promotions in the Commission's online system by 25th June. According to the Commission, it is mandated to ensure that uniform rules prevail throughout the civil service, be it recruitment, appointment, staffing, training, transfers, and promotion, among others. The Commission also stated that the authorities responsible shall be accountable for administrative actions. In the current case, the Commission has imposed administrative sanctions on the Human Resource Committee members, ranging from reprimands to major penalties. The RCSC decided to withhold the increment of the district's HR officer and the officiating Dzongda for 3 years. For Thinley Dorji in Pema Gatshel, Sonam Pem for BBS News. Watching people share tears of joy on being able to see the world after an intervention is a magical moment. And that is something one gets to experience in every eye camp. The 3-day eye camp that began yesterday in Wangdue Phodrang was one such camp. Dr. Sanduk Ruit, popularly known as the God of Sight, along with his team from Nepal, is carrying out cataract surgery in the district. Taking about 10 to 20 minutes, Dr. Sanduk makes a tiny cut in the patient's eyes, pulls out the cataract, and then inserts a new lens in the eye. He operated on about 24 patients yesterday. आज म अब यति हुँदाखेरि मलाई एकदम खुसी लाग्यो। I am extremely happy for having got this opportunity to treat my eye problem. I am 80 years old now, and now I wish to stay longer after this surgery. Where would I have gone for the treatment if not for this medical team? I am thankful for the surgery, otherwise I would have gone blind. म कहाँ जान्थेँ? यसै अन्धा भएर बस्ने होला। ཨ་ནི་ཏེ་ད་ནཱ་མེད་པ་ཅིན་ཏེ་མར་རྒྱ་ལམ་མ་འགྱོ་དགོ་པས། ཏེ་རྒྱ་ལམ་མ་འགྱོ་ད། We have to go outside for such eye treatment and surgery. For rich people, it is not an issue. But for people like us who cannot afford to go outside for treatment, it is a huge problem. But we are lucky that we got the treatment here itself. ཁ་ཤི་བཟང་ཤོས་གནམ་མེད་ས་མེད་ཀྱི་སྦོམ་སྦེ་ར་གཟི་བརྗིད་ཡོད་ཟེར་ཞུ་ནི་ཨིན་ལགས། While opening my eyes today morning after the surgery, I could see everything clearly and better. I had a lot of problems earlier due to eye problem. It was difficult for me to drive, but I am happy as I could get rid of my cataract. More than 150 people will undergo cataract surgery in Wangdue Phodrang Hospital during the 3-day camp. A cataract is a dense, cloudy area that forms in the lens of the eyes that can interfere with normal vision. It requires a simple surgery to replace the natural lens. Cataract can also be caused by diabetes, and even drugs can cause long-term use of steroids. This disease is risky if it is kept very long, very mature, and then it can turn into lead high pressure, can burst, and can become incurable. But over and all, you know, it's very treatable. As per the Health Ministry, nearly 2,500 new cases of cataracts are reported every year, and there are more than 13,000 people who still need to undergo cataract surgery in the country. With the blessings of the Royal Grandmother, hopefully in Bhutan, we'll be able to do an addition of 1,000 surgeries every year for the next 5 years, and also hope to train more doctors and see how we can help furthermore. We took Bhutan as one of the first international endorsement. Dr. Sanduk Ruit has been instrumental in developing Bhutan's primary eye care through financial and human resources. The financial support amounts to 100,000 US dollars annually. His contribution also includes biennial visits to Bhutan to perform eye operative camps. The eye camp in Wangdue Phodrang is organized by the Health Ministry under the royal patronage of Her Majesty the Royal Grandmother Kezang Choden Wangchuck. A similar cataract eye camp will be conducted in Thimphu after the completion of the 3-day program in Wangdue Phodrang. For Changa Dorji in Wangdue Phodrang, Sonam Pem for BBS News. People of Jomotsangkha Dungkhag in Samdrup Jongkhar face power outages for days or even weeks, especially during monsoon. And this has been happening for years now, despite the local leaders bringing up the issue for several times in the Dzongkhag Tshogdu. Not giving up hope, the local leaders once again raised the issue this time and requested the Bhutan Power Corporation to resolve the issue once and for all. The residents of Lauri, Serthi and Langchephu Gewogs of Jomotsangkha Dungkhag are the most affected by the frequent power outages. ཆརཔ་ཨ་ཙི་རེ་རྐྱབ་ད་ There is a power outage when it rains. This year, due to the flash flood and heavy rainfall, we faced frequent blackouts. People say that it would be convenient for the BPC officials to restore power supply if the transmission lines are installed along the highway. ཨ་ནི་འབྱུང་ནི་མས་ཟེར་དེ་སྦེ་ཞུ་ནི་ལགས། གློག་མེ་མེད་ཟེར་ག་ལས་ཏེ་ང་བཅས་རྒེད་འོག་ནང་དེ་སྦེ་ཞིནམ་ལས་སྟོངམ་བཟུམ་ཅིག་མས་ལགས། Without power supply, we cannot provide services to the people, and we have to stay in the office without work. As an alternative, all the three gewogs bought generators recently, but even that couldn't solve the issue. དེ་འབདཝ་ད་ལུ་ད་འདི་ནང་ཡང་སྟབས་བདེཝ་མ་བདེཝ་ལེ་ཤ་ཅིག་ར་ཐོན་ནི་འགོ་བཙུགས་ནུག་ལགས་ད། According to Bhutan Power Corporation officials, as electric poles are located far away from road points, they are unable to reach faulty lines immediately. BPC is now working to install the poles and power lines along the Samrang-Jomotsangkha highway. The office has already awarded the contract work worth 47 million ngultrum to a contractor. Special tower ཟེར་ལགས། 33 by 33 kV special tower ཟེར། ད་ཨ་ནི་འབདཝ་ད་ལུ་ We will construct about 18 special towers, each with 33 kV. The poles and power lines will be installed along the road. In the contract agreement, the contractor has to complete it by February next year. ད་གཉིས་པ་འདི་ཅིག་ནང་མཇུག་བསྡུ་ཟེར་དེ་སྦེ་གི་མ་པ་ང་བཅས་ར་གི་contract duration དེ་སྦེ་ཡོད་ཟེར་ཞུ་ནི་ལགས། Meanwhile, the Dzongkhag Tshogdu asked BPC and the contractor to complete the works at the earliest. If everything goes as planned, some 10,000 individuals of Jomotsangkha Dungkhag will have a reliable power supply from next year. For Kinley Wangchuk in Samdrup Jongkhar, Tshering Zam, BBS News. The road widening and blacktopping works between Tselinggor and Khotakpa in Pemagatshel never seem to stop bothering the commuters. During winter, people complain about dust pollution, and today, due to heavy rainfall, the stretch between Bainangzor and Khotakpa has become risky for travelers. Vehicles often cannot cross the 4-kilometer stretch due to its bad condition. This footage was taken on Monday. Truckers ferrying gypsum are having a hard time. The road between Bainangzor and Khotakpa becomes muddy and slippery when it rains. According to the truckers, the bad road condition poses risks. My truck nearly fell off the road. We face a lot of difficulties while traveling along this road. The road had damaged the tire and we have to pay 46,000 ngultrum to buy tires. We can travel smoothly if there is a proper base course. With many holes, the road is uneven. Moreover, we have to be careful with the falling boulders. We would be grateful if concerned authorities can improve the road condition. We don't expect a smooth road, but we are hoping that they at least level the road. According to the officials from the Department of Roads, the laying of base course was completed at the beginning of the year and the road was ready for pavement. However, the incessant rainfall and landslides damaged the road. The contractor who is carrying out the widening and blacktopping works along the highway also carried out some restoration works on Tuesday. As it is monsoon, the road gets damaged easily, even though we have asked the contractor to carry out maintenance. ཁོང་ལུ་ཁག་བཀལ་སྦེ་ཏེ་ལམ་འདི་ཉམས་བཅོས་འབད་འོང་ཟེར་ཡོད་ཟེར་ཞུ་ནི། Meanwhile, he added that the increasing number of heavy vehicles traveling along the road is causing the damages. ག་རི་སྦོམ་འདི་ཚུ་གི་ལྗིད་ཚད་འདི་ཚུ་ཐད་ཀར་དུ་མར། When the vehicles carry loads beyond their capacity, the road condition worsens. Until the completion of widening and blacktopping works, if the truckers could comply with their load capacity as per RSTS rules, the road can last up to 15 years. འདི་ཅིག་ང་བཅས་ཨ་ནི་འདི་ཚུགས་ཟེར་ཞུ་ནི་ལགས། The Tselinggor-Khotakpa highway widening project started in mid-2020 and is expected to be complete by the beginning of next year. The widening works were scheduled to be complete by this year, but the pandemic and heavy rainfall during summer hampered the work progress. For Trinley Dorji in Pemagatshel, Tshering Zam, BBS News. Access to farm roads has benefited farmers in marketing agricultural produce, thereby enhancing the quality of life in rural areas. But a farm road in Tong village in Zhemgang has remained underutilized due to its poor condition. Constructed about 15 years ago, the farm road is in dire need of maintenance today. Most stretches of this 4-kilometer farm road are covered with bushes. The farm road looks more like a walking trail today. The road connects the farmland of Trong village in Tengbipham below Zhemgang Dzong. During summer, debris from heavy rain gets accumulated on the road, and it has been left without maintenance since then. Thus, it has remained underutilized. From here till the access road point, we have to walk about 2 hours carrying things on our back. And from the access road point, we have to hire a taxi to reach Zhemgang town. I remember a survey was carried out a few years ago, but we were told that due to budgetary constraints, the restoration works could not begin, and it's been nearly 15 years now. ལོ་ངོ་15་ལང་པ་ལུ་ཏེ་ལོ་གཅིག་ལས་བརྒལ་མིན་འདུག་ཟེར་ཞུ་ནི་ལགས། ཏོག་ཏོ་གུ་ལས་སྦེ་ཁོང་མ་ཨ་རིང་གི་བར་ན་ལས་ར་བརྟེན་ནི་གི་ཆ། At first, the farm road was planned to be constructed by the fields, but the landowners disagreed. And another issue is the Mangdechhu project's power line tower. The project's access road has destroyed our farm road, and they haven't maintained the road. མོ་ཤིམ་ལས་འདི་ལམ་ག་ར་མེདཔ་བཏང་སྦེ་དེ་ལས་ཤི་ལས་སེ་ནི་སྦེ་ལུས་ལུས་པས་ལགས་ཅིག་འདི་མ་པ། However, the farm road will be maintained within this fiscal year. The farmers are currently carrying out clearing works for road maintenance. We have allocated a budget for the farm road maintenance. As per the farm road guidelines, we have planned to lay the granular sub-base on the farm road, and we are planning to hand over the road to the people after forming a committee. The farm road was constructed to encourage farmers of Trong and Tengbipham villages to enhance rice production in the district. For Pema Samdrup in Zhemgang, Kelzang Choden, BBS News. Thimphu City FC defeated RTC FC 1-0 in the opening match of the BOB Bhutan Premier League at the Changlimithang earlier today. In a very close match, the fan favourites scored the only goal in the dying minutes of the game. Thousands of fans joined in to witness the match between the two crosstown rivals. New Delhi will enforce mask mandate again amid rising COVID infections. The government issued an order on Thursday, although a similar order in April failed to improve compliance. The Indian capital has been reporting more than 2,000 COVID cases in a day for the last 10 days. New Delhi reported 10 COVID-19 deaths and over 2,100 new cases yesterday. It is the highest among Indian states and federal territories. The country reported more than 16,000 new infections and 49 deaths during the same period. As per the order shared with reporters, people caught without a mask in public in the Indian capital will have to pay a fine of 500 rupees. Currently, people do not wear masks even in shopping malls and crowded markets. India has so far reported more than 42 million COVID infections, over 526,000 deaths due to the viral disease. Actual numbers are believed to be multiple times higher. Kelzang Choden, BBS News. Johnson and Johnson will stop making and selling its talc-based baby powder around the world from next year. The announcement comes more than 2 years after the company ended sales of the product in the US and Canada. Johnson and Johnson faces some 38,000 lawsuits from women who allege its talcum powder contained asbestos and caused them to develop ovarian cancer. The company announced that it will replace talc-based powder with cornstarch. The firm added that cornstarch-based baby powder is already sold in countries around the world. According to BBC, the company reiterated its stand that its baby powder is safe to use. The company said its talc-based baby powder does not contain asbestos and does not cause cancer. In 2020, the company said it would stop selling the product in the US and Canada as demand had fallen in amid what it called misinformation about the product's safety due to a number of legal cases. At the time, the company had said it would continue to sell its talc-based baby powder in the UK and the rest of the world. Talc is mined from the earth and is found in seams close to that of asbestos, which is a material known to cause cancer. In response to evidence of asbestos contamination presented in courtrooms, media reports, and to US lawmakers, the firm has repeatedly denied allegations. Johnson's baby powder has been sold for 130 years. Baby powder is used for preventing nappy rash and for cosmetic uses, including as a dry shampoo. Gyalzang Choden, BBS News. Reminder of the headlines. HR lapses affect promotions of 53 civil servants in Pemagatshel. Frequent power outages in Jomotsangkha to be addressed by February next year. And New Delhi enforces mask mandate amid rising COVID infections. In the weather forecast, tomorrow will be mostly cloudy with light to moderate rain over southern parts of the country. The rest of the places can expect light rain. And on Monday and Tuesday, the weather will be partly to mostly cloudy with light rain over isolated places of the country. That brings us to the end of the day's bulletin. All our stories are updated on our website, bbs.bt. We are also on Facebook, Twitter, Instagram, and YouTube. Thank you for watching. The Thimphu Thromde informs the general public that as per the fifth Thimphu Thromde Tshode held on 26th of July 2022, it was decided to levy the penalties of ngultrum 45,000 for illegal connection of water supply, usage of water by meter bypass, tampering or mishandling of water meters, storage water tank overflow, digging of black-topped road, damage and blockage of drains, damage of footpath, roof water connection to sewer mains, kitchen and bathroom waste water connection to sewer mains, and illegal household sewer connection to sewer mains, and ngultrum 5,000 and ngultrum 10,000 shall be levied for parking on footpath and car wash on roadside respectively. Ratifications must be done within 1 month of the date of this notification, after which Thromde will conduct inspection and penalize accordingly. Those penalties are initiated to address the proper and optimal utilization of public properties in place. The social responsibility and accountability must be shouldered by all the residents and beneficiaries of Thimphu Thromde. The Bhutan Broadcasting Service is looking for two business reporters and two Dzongkha anchors. Interested applicants must have a minimum qualification of bachelor's degree with minimum of 60% in class 10, 12 and college. The deadline for submitting your application is on 19th of August before 5 p.m. The written test for the post of business reporter will be held on 27th of August 2022. The spoken language proficiency test for the post of Dzongkha anchors will be held on 24th of August 2022. For any inquiry, please contact HR section at 02 322 600 during office hours, or you may log on to www.bbs.bt for further information. You become what you learn. BBS Channel 3. Learn something. The Bhutan Broadcasting Service is pleased to announce the auction of office equipment, computers, printers, and furniture on the 23rd of August 2022 at 10 a.m. through an open auction at the BBS office in Chubachu, Thimphu. For inspection and further details, interested bidders may call 02 322 600 during office hours. With the onset of warm season, which will be followed by monsoon, there is a high risk of transmission of malaria, dengue and chikungunya in the country. Therefore, the residents of high-risk areas are advised to keep surroundings clean and properly manage water-holding containers such as tires, bottles, barrel drums, flower pots, et cetera. Cover all water containers in bathrooms and toilets. Regularly change water in flower vases and plates under it. Regularly drain out water and clean water drip pan of the refrigerator and fill up surface groundwater pools with soil where feasible. Further, the residents of high-risk areas and those traveling to these areas are advised to practice the self-protective measures. Always sleep under a mosquito net. Wear long-sleeve shirts and long pants. And use mosquito repellents on exposed body parts. If you or anyone in your family suffer from fever, headache, pain behind eyes, joint pains, et cetera, you must immediately visit the nearest health center for checkup and treatment. This public service announcement is brought to you by the Department of Public Health, Ministry of Health. Kuzuzangpo la, I'm Chuni Zuk Selden. You're watching Bhutan This Week. Our top stories this week. His Majesty the King grants audience to more than 700 IRIM graduates. Hand, foot and mouth outbreaks reported in Wangdue Phodrang, Punakha and Zhemgang. And national women's team confident of winning SAFF Championship. His Majesty the King granted an audience to the 2019 to 2022 cohort graduating from the Royal Institute of Management on Wednesday. His Majesty also interacted with the 746 graduates as well as the RIM staff. In an informal conversation, His Majesty spoke about the challenges as a nation, concerns over issues faced today, and the way forward to secure a bright future for Bhutan. His Majesty said that Bhutan is going through a transformation because the country has a window of opportunity in which to forever change the course of future and ensure that the children inherit a successful nation. His Majesty's foremost concerns were about the economy and the prosperity of the people. While infrastructure and education are the foundations for building a strong future, His Majesty said these are the weaknesses at present. There's a great deal of work to be done to improve physical infrastructure and the regulatory environment before planning a more vibrant economy. These are challenges needed to be addressed to change the course of our future. Our advantage, His Majesty said, has always been that Bhutan enjoys a degree of goodwill and interest from the rest of the world. There's a quality about Bhutan and her people which has inspired others to see us as unique and special. This is a source of optimism and something we must build upon. In a world where knowledge and skills are increasingly becoming cheaper and more accessible, values are still precious. In such a world, our true advantage is being dependable, reliable, and trustworthy. This must become our anchor, something we build as our national identity as Bhutanese. Yeshe Gyaltsen, BBS News. Tour operators in the country have mixed feelings about the new tourism policy. While they all agree that the policy will benefit the country in the long run, they fear the price they pay will be equally high. In the new tourism policy, with an increased sustainable development fee of 200 USD per person per night, tourists will no longer have to necessarily route through tour operators. The new tourism policy has the tour operators worried since tourists will no longer have to compulsorily come through them. However, they are hopeful that it will give them an opportunity to improve themselves. For a little time, maybe a year or two, it may be a little difficult because we are moving into a new policy. So in that regard, it takes time. Anything that is new, it takes time to adjust. But for long run, it's good. And it's gonna impact the tourism industry as a whole for a short span of time. But for longer period, for a decade or two or further on, it will be a good investment, I would say. The raise of SDF to $200 with the immediate effect was a harsh blow on us. I don't see any scope of getting a good business, especially the three-star hotels and the small travel agents. But whatever it is, this is like a new revolution is going on. Let's see what happens next. We all are prepared to face the challenge. Maybe I think in the long run for our country and for younger generation can be a very good. But at the moment, especially people like myself, those who are operating small travel agencies, are having a tough time. Unprepared reform has happened for all of us actually. It was like little bit surprised, shocked. Even I got 42 pax of my group from Poland got cancelled. We all are quite nervous with the new policy. I only hope that this new policy would serve a better purpose as government proposed to it. Now we have to strategize to, you know, plan for marketing, you know, I mean, to target for the high-end markets. According to the Tourism Council of Bhutan, operators continue to play an important role. The new system is expected to allow innovation and creativity, leading to a greater competition and vibrant industry. Since the operators will be determined by the services they provide, operators will have to upgrade their roles in providing high-end products and services. It's not that tour operators not needed la. Tour operators still continue to play important role. It's just that guests have more options to choose now la, in terms of planning their tour. They can plan themselves or they use tour operators la. And tour operators have also an important Meanwhile, the TCB says it will continue to provide the platform for the operators to market their services. Kinley Tim for BBS News. The country's capital is getting smaller by the day. With more than 150,000 people living in Thimphu, the number of cars and permanent structures has been increasingly taking up much of the space. The situation is no different in the detention center of Thimphu Central Police Station. The center has more inmates than its capacity despite establishing two facilities at the North and South police stations. Located in the heart of the town, the detention center is a grim reminder of what will happen if you break the law. But the message seems to be failing since the facility is never short of guests. The facility can accommodate a little more than 60 inmates. However, there are close to 100 inmates crammed there as of Thursday. Due to restrictions, BBS could not take pictures of the overcrowded facility. The police claimed the daily intensive patrolling they conduct also contributed to high number of detainees at the facility. According to the police, they are closely monitoring the entertainment centers to keep crime under control in order to reduce the number of detainees in the future. Records with police show that the crime rates as a whole has decreased, but there is an increase in youth problems like battery and assault. Meanwhile, the Human Rights and Foreign Relations Committee of the National Assembly visited the detention center last year to study the situation of the center. As part of their parliamentary duty, the committee visits prison cells from time to time to understand the situation and provides recommendations to the government. During their visit, they found that the center was housing inmates beyond the given capacity and police are under stress. They said it's high time for the government to look into the matter and allocate a budget for separate detention. They recommended addressing the issues urgently. While opening another detention center might solve the overcrowding issues for some time, it is safe to say that this will not be the long-time solution. People coming into conflict with the law will keep on burdening the detention center so long as they are not educated to understand the law and the implications of breaking the law. With camera person Sherab Gyaltsen, Pema Selden Tsering, BBS News. The issue of overflowing manholes or sewer lines in and around Thimphu Thromde is as old as the city itself. It has been under the media scanner for decades for being a cause of much inconvenience to the public. The issue is more apparent during the monsoon. This manhole opposite the KD Auto Car Wash overflowed during the recent downpour in the capital. It almost swamped the entire portion of the road, making it difficult for the motorists and pedestrians to use the road. Likewise, the road next to the taxi parking area in main town was flooded a few days ago. The parking lot near the Centenary Farmers Market mirrored similar issue. According to the residents, such sighting not only look filthy but also produce unpleasant smell. It's difficult for people to get inside their cars. While getting outside of the cars, their shoes get dirty as well. So it would be great if the authorities could look into this. It's very troublesome. There should either be proper drainage or a way to let this water go. During rainfall, the places here are filled with rainwater since there are a lot of potholes here. Some young drivers speed drives, splashing dirty water all over us, whereas the adults are a little mindful, so it bothers us a lot. After my shop got flooded with rainwater, all the clothes and other items got wet and damaged. So I had to relocate my shop. The situation still hasn't changed much today. It's the same. Some residents said overflowing of sewer lines can pose health risk to the public. And amid pandemic, ensuring clean surroundings are a must. ཨ་ནི་སྦེ་ཆབ་བསྐྱིལ་སྦེ་སྡོདཔ་ད་ལུ་སམ་མར་ཊའིམ་ནང་འདི་དེ་ལུ་འབུཔ་ཨ་ནི་ཟིན་ནོམ་ལ། Such accumulation of dirty water might become a breeding area for mosquitoes, which will cause malaria and other diseases. Since a lot of people go from here, it's also an eyesore for them. ཨ་ནི་ཁྲོམ་སྦུག་ནང་འབད་ནི་འདི་གིས་མི་འདི་ཚུ་གིས་ཨ་ནི་མི་འདི་ཚུ་ཡང་ནཱ་ལས་མར་འགྱོ་ནི་མང་ནི་འདི་གིས་ལྟཝ་ད་མི་འཇའ་ཡི་ཟེར་ཞུ་ནི། The Thimphu Thromde in its email response said overflowing of sewer lines occur due to the irresponsibility of the residents. They said releasing rainwater from the building's gutter to the sewer tank and flushing sanitary pads, cloth pieces, kitchen waste and debris clog the main sewer pipe. This causes the manholes to overflow, especially during the monsoon. However, Thimphu Thromde office is now adamant about fixing the problem. In a telephone interview with BBS, Thrompen Ugyen Dorji said they have notified the building owners to avoid draining rainwater from the gutter to the sewer system. Thrompe said they will inspect the buildings after a month or so and impose fines to those who do not comply with the notification. Thrompen also shared plans of replacing sewer lines along the Norzin Lam since they were constructed more than 30 years ago. More than 100,000 people reside in Thimphu Thromde. Gyalzang Choden, BBS News. More people in the capital are using the city bus service amid the growing number of vehicles and traffic congestion. The fluctuation in fuel prices, with more hikes than drops, and the availability of city buses throughout the day have encouraged more people to use the city bus services. According to the city bus service, the number of city bus users has increased by two folds. It is a common sight to see people waiting in groups at designated bus stops like here. And it is also common to see passengers hopping in to grab a seat before it is taken. The buses are crowded with people, especially in the morning and evening hours. The regular service is welcomed by people like 12-year-old Tshering Yuden. Studying at Jigme Losel Primary School, she is amongst many passengers who use the city bus service on a regular basis. She has just finished her midterm exam and, as usual, she is going home to Lungtenphu by bus. Taxi fares are expensive, so I feel the city bus is very helpful. My parents have also availed me of smart cards, so it's very convenient for me. There are more than 60 buses in the capital today. Due to this, the new route system has been introduced, whereby the service is available from 7 a.m. to 10:30 p.m. through various routes. Taxi དང་སི་ཊི་བཱས་འབདཝ་ད་ཏེ། There is a vast difference between taxi and city bus. City buses are helpful in every aspect for us. City bus fare is about four to five times cheaper than taxi fare. So it's helpful to low wage income earners like us. གཞུང་ལས་བཱས་དེ་བཙུགས་གནང་ཞིནམ་ད་ཨ་ཙི་ཅིག With the government providing city buses and with an increase in fuel prices, I always travel by city bus. བཱས་དེ་རང་ལག་ལེན་འཐབ་ཨིན་ལགས། Also, the introduction of smart cards has attracted more people to use the service. Today, there are more than 7,000 people using the smart cards. We started the new route system, and then we have also started smart card system, and then we have Gakit Ride app. In the past, I think, as per some surveys that were carried out, we were ferrying about 8,000 people. But now, as per our record, we are ferrying about 16,000 people a day. And also, we have extended the working hours. The city bus service is currently focusing on giving priority lanes for the buses during peak hours, which starts from 7 a.m. to 10 a.m. and then 3:30 to 6:30 p.m. There will be a lane dedicated only for the buses la. Well, ambulance and fire engines can use the lane, but apart from that, buses, it's for the buses. So when we have these dedicated lanes, priority lanes, what will happen is that we will be reaching the destination on time la. So this would increase the reliability factor. The positivity surrounding city bus services does not end here. The country expects to have its first electric city bus in 6 months' time. This is expected to retain young riders like Tshering Yuden to keep using the services, besides attracting more users and contributing to a clean Bhutan vision. Gyalzang Choden, BBS News. An outbreak of the